ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܣܝܪܝܐ TV. ܐܕܝܘܡ ܐܣܬܐ ܕܥܝܪܝܢܐ ܐܠܟܘ ܒܝ ܬܚܪܙܬܐ ܒܝ ܬܡܐ ܕܐܘܟܪܝܢܐ، ܒܐ ܝܘܡܐ ܩܡܘܝܐ ܒܘ ܩܪܒܐ ܕܐܘܟܪܝܢܐ ܒܐ ܬܚܪܙܝܘܬܐ ܕܣܝܡܝܘܐ ܝܢܐ، ܕܘܫܪܘܠܘ ܓܠܒܐ ܟܬܘܐ، ܝܥܢܝ ܐܘ ܩܪܒܐ ܟܕ ܡܬܣܢ ܟܝ ܒܝܢ ܕܘ ܥܡܝܕܢ ܐܣܬܐ ܦܬܚ ܗܘܐ، ܓܠܒܐ ܚܡܘܡܐ ܫܚܝܢܐ ܗܘܐ، ܕܝܠܢܘܝܐ ܒܝܢ ܕܐ ܡܕܢܚܝ̈ܐ ܕܟܐ ܥܝܫܝ ܗܘܘ ܗܡ ܒܐܘܟܪܝܢܐ ܗܡ ܒܪܘܣܝܐ، ܟܬܘܐ، ܝܥܢܝ، ܬܡܐ ܐܣܬܐ ܟܝ ܒܢ ܕܡܝܢܐ ܩܪܒܐ ܒܝܢ ܕܘ ܥܡܝܕܢ. ܐܚܢܐ ܓܠܒܐ ܬܚܪܙܝܘܬܐ ܣܡܠܢ ܬܚܩܒܠܢ ܐܝ ܙܒܘܬܬܐ، ܘܐܘܥܕܐ ܒܪܝܡܐ ܐܝ ܫܬܐ ܐܝܕܐ ܟܒܥܝܢܐ ܢܩܐ ܚܪܬܐ ܟܕ ܡܪܘܝܠܢ ܒܝ ܬܚܪܙܬܐ ܕܡܩܡ، ܟܕܥܪܝܢܐ، تقريبا ܠܐ ܦܪ̈ܨܘܦܐ ܟܠܗ ܕܣܡܠܢ ܬܚܪܙܝܘܬܐ ܥܡܝܗ، ܟܕܣܝܡܝܢܐ ܗܢܐ ܚܫܒܐ، ܝܥܢܝ ܐܝ ܫܬܬܐ، ܟܡܠܝܡܝܢܐ ܐܝ ܫܬܬܐ، ܐܝ ܕܪܒܐ ܐܙܠܐ، ܡܝ ܚܙܝܬܝܬܐ ܡܢ ܗܘܝ، ܡܢ ܠܐ ܗܘܝ، ܡܢ ܡܫܚܠܦ، ܘܠܐܝܟܐ ܐܙܠ ܩܪܒܢܐ، ܡܢܝ ܡܢ ܟܘܣܘܝ، ܡܢܝ ܟܠܗ ܟܕܪܫܝܢܐ ܢܩܐ ܚܪܬܐ ܥܡ ܕܝܦܐ ܕܢ. ܘܐܕܝܘܡ ܐ ܕܝܦܐ ܕܢ ܒܝ ܬܚܪܙܬܐ ܐܘܙܓܢ ܟܠܕܘܝܐ ܘܝܥܩܘܒ ܪܘܚܝܘܝܐ، ܒܣ ܟܕܣܡܢܐ ܡܕܐ ܗܘܝ ܟܚܙܝܢܐ ܟܝܬ ܫܡܐ ܦܘܕܐ ܒܘ ܠܘܓܘ. So، ܐܢܐ ܩܛܪܝܣܘܝܐ ܟܠ ܡܕܐ، ܝܥܢܝ ܐܝ ܬܚܪܙܬܐ ܟܚܙܝܬ ܠܗ live ܝܘ، ܘܟܬܘܐ ܓܠܒܐ ܛܘܒܐ ܦܠܓܝܬ ܠܗ، ܡܒܪܒܙܝܬ ܠܗ ܗܪܟܐ ܬܡܐ ܒܘ Facebook، ܒܘ YouTube، ܘܚܬܐ ܗܘܐ ܠܗ ܐܣܬܐ ܫܝܘܠܐ ܬܪܟܘܬܐ ܒܘ Facebook، ܒܘ YouTube، ܡܓܪܒܝܢܐ ܕܡܦܢܝܢܐ ܥܠܝܗ. ܕܡܝܢܐ ܒܫܝܢܐ ܐܬܝܬܘ ܒܝ ܩܡܝܬܐ ܐܘܙܓܢ ܘܝܥܩܘܒ. ܬܘܕܝ. ܝܐ ܒܫܝܢܐ ܒܘܚܣܬܐ. ܬܘܕܝ، ܒܘܕܝܢܐ، ܡܫܟܠ ܒܘܕܝܢܐ، ܝܥܢܝ، ܛܘܪܝܢܐ ܠܗ ܟܘܡܢܐ ܗܘܚܐ ܦܬܚܬܐ serbest، ܒܣ ܐܝܢܐ ܩܕ ܣܝܡܝܢܐ ܚܫܒܐ ܕܝ ܫܬܬܐ، ܝܣܬܐ ܗܘܚܐ ܡܫܢܘ ܫܝܘܠܐ، ܐܘ ܪܢܝܬܟܘ ܡܢܝܘ ܢܛܪܝܬܘ ܗܘܐ ܕܡܗܠܟ ܐܘ ܩܪܒܢܐ ܗܩܝܣ، ܝܥܢܝ ܫܬܐ ܟܡܠܬܐ ܘܟܠܐ ܐܘ ܡܕܐ ܟܡܐ ܗܘܐ ܟܕܝܘܪܟ، ܢܛܪܝܬܘ ܗܘܐ ܕܡܕܘܡ ܗܘܚܐ ܝܐ ܢܛܪܝܬܘ ܗܘܐ ܡܕܐ ܚܝܦܐ ܟܕܬܘܝܡ؟ ܐܝ والله ܕܝܟܪܢ، ܐܢܐ ܒܘ ܝܘܡܐ ܩܡܘܝܐ ܐܡܪܠܝ، ܡܢܐ ܬܠܚܘܫܝܘ ܦܘܬܝܢ، ܐܘܟܪܝܢܐ ܕܟܕܝܘܟܐ ܦܟܐ ܓܠܒܐ ܢܥܝܡܐ. ܘطبعا ܪܘܣܝܐ ܐܕܝܘܡ دولة سوبر ܝܘ، ܠܐ ܬܝܘ ܡܕܐ ܚܕ ܟܣܘܝܡ. ܝܥܢܝ ܙܬܪ ܗܘ ܐܡܪܠܗ ܐܚܢܐ ܒܟܡܐ ܝܘܡܐ ܟܡܨܦܝܢܐ ܠܗ. ܟܠܢܝ ܦܝܬ ܫܬܐ، ܡܐ ܗܘܐ ܠܗ ܡܩܐ ܐܘ ܙܠܡ ܠܐ ܩܕܪ ܕܡܝܢܐ ܕܒܠܥ ܠܗ. ܗܕܐ ܣܬܐ ܠܐ ܬܝܘ ܡܕ ܩܘܕܪ ܠܐ ܩܘܕܪ ܝܘ. ܐܝ مسألة حق، حقوق ܝܘ. ܐܝ مسألة ܒܝܢ ظلومܐ ܘܒܝܢ ܢܘܫܐ ܕܟܬܢܐ مظلومܢܐ. ܐܝ مسألة ܒܝܢ ܚܕ ܟܬܝܘ غدار ܘܢܘܫܐ ܕܟܬܢܐ مغدورܢܐ. ܘܫܘܠܗ ܗܪܟܐ ܝܘ. ܐܢ ܢܘܫܐ ܕܟܬܢܐ مغدورܐ ܐܕܝܘܡ، ܡܠܒܝ ܟܠܗ ܟܡܚܪܒܝ، ܟܠܗ ܟܡܚܪܒܝ. ܘܗܢܐ ܕܟܬܝܘ غدار، ܒܘ ܙܘܪ ܟܙܐ ܟܡܠܡ ܐܢ ܢܥܝܡܐ ܐܟܐ ܝܘ ܕܡܘܦܩܢܝ ܕܟܬܢܐ ܒܚܒܣܬ، ܠܓܢ ܡܫܕܪܐ ܠܓܒܗܐ. ܐܘ ܣܒܒ ܠܐ ܩܘܕܪ ܩܘܡܪ ܐܘ حرب ܗܘܚܐ ܝܘ. ܘܕܘܫܪܘܠܘ ܪܘܣܝܐ ܐܘ ܚܫܒܐ ܝܕܐ ܐܝܢܐ ܩܕ ܥܒܝܪܘ ܠܘ ܩܪܒܢܐ، ܡܬܡܘܠܐ ܒܟܡܐ ܝܘܡܐ، ܝܥܢܝ ܫܒܬܐ 10 ܝܘܡܐ ܟܡܠܘ ܗܘܐ ܠܗ. ܘܥܕܘ ܟܚܝܪܢ ܒܬܪ ܡܫܬܐ، ܘܥܡܐ ܐܘܟܪܝܢܝܐ، ܡܐ ܗܘܐ ܠܗ ܡܪܘܕܐ ܩܘܝܐ، ܢܦܩ ܡܘܪܐ ܠܘ ܐܬܪܐ ܕܗ، ܢܦܩ ܡܘܪܐ ܠܐ ܙܕܩܐ ܕܗ، ܢܦܩ ܡܘܪܐ ܠܘ ܥܦܪܐ ܕܗ، ܡܐ ܗܘܐ ܠܗ ܪܘܣܝܐ ولو ܚܝܠܐ سوبر ܝܘ ܣܬܐ، ܒܣ ܚܝܠܐ ܢܘܟܪܝܐ ܝܘ. ܘܡܘܪܐ ܕܘ ܥܦܪܐ ܘܕܘ ܐܬܪܐ ܗܢܢܐ، ܩܕܪܝ ܢܦܩܝ ܠܗ ܡܘܪܐ. ܝܥܢܝ، ܐܝܢܐ ܩܕ ܚܙܝܢܐ ܗܘܚܐ، ܠܐ ܟܘܠܢܐ ܩܐ ܪܘܣܝܐ ܕܟܘܚܠܗ ܐܕܪܒܬܢܝ. ܝܕܐ غير ܚܝܠܐ ܣܬܐ ܟܝ ܒܗܘܐ. ܐܝܢܐ ܩܐ ܚܝܠܐ ܢܘܟܪܝܐ ܥܒܪ ܐܬܪܐ ܡܠܪܒܠ، ܘܥܡܐ ܬܡܐ ܕܘܐ ܡܩܪܪܐ، ܝܥܢܝ ܕܘܐ ܐܘ ܦܣܩܘܢܐ ܕܗ ܒܝܕܗ، ܢܘܫܐ ܠܐ ܒܥܐ ܥܠܗ، ܢܘܫܐ ܠܐ ܩܘܕܪ ܥܠܗ. ܝܥܢܝ ܪܘܣܝܐ ܐܝܢܐ ܩܕ ܥܒܝܪܐ ܒܐܦܓܢܣܬܢ ܣܬܐ ܦܝܠܫܐ ܗܘܐ. ܠܐ ܬܝܘ ܡܕܐ ܚܬܢܘ. ܘܥܕܘ ܒܐܘܟܪܝܢܐ ܣܬܐ ܟܠܗ ܡܕܢܘ ܗܘܝ. ܐܘܚܐ ܣܬܐ، ܡܬܝܩܢܐ ܕܚܫܒܐ ܣܡܠܗ ܦܘܬܝܢ ܟܠܗ ܢܦܝܩܝ ܠܘ ܚܠܝܘ. ܘܥܕܘ ܒܕܐ ܠܗ ܐܝ ܒܕܐܝ ܕܝ ܚܪܬܐ ܕܗ. ܟܘܒܥ ܚܘܠܨ ܡܢܗ، ܐܝ ܕܪܒܐ ܚܘܠܨ ܡܢܗ ܣܬܐ، ܙܬܢ ܒܝ ܬܚܪܙܬܐ ܕܢ ܟܝܟܝ ܥܠܬܐ ܣܬܐ ܟܟܠܝܢܐ. ܝܥܢܝ ܢܩܝܘ ܒܚܙܝܬܟܘ ܗܝ، ܐܝܢܩܝܘ ܚܣܘܪܐ ܝܘ، ܐܝܢܩܝܘ ܡܢ ܟܬܘܐ، ܝܥܢܝ ܥܠ ܩܪܝܒܐ ܢܛܪܝܬܘ ܡܢ ܬܘܐ. ܘܥܕܘ ܚܕ ܚܝܦܐ ܝܘ ܕܐܡܪ ܥܠ ܩܪܝܒܐ ܟܕܘܐ ܡܕܐ ܫܘܚܠܦܐ. ܦܘܬܝܢ ܡܬܟܬܠܗ، ܡܬܟܬܫܘ ܚܕ دكتاتور، ܡܬܟܬܫܘ ܐ دكتاتور ܟܬܐ ܟܠܗ شخصية ܐܘܚܐ ܕܝܠܢܝܬܐ ܝܘ. ܚܘܙܢ ܪܘܚܝܐ ܠܐ ܠܥܠ ܡܝ ܢܘܫܘܬܐ، ܠܐ ܠܥܠ ܡܘ ܥܡܐ. ܝܥܢܝ شبه ܠܐ ܢܒܝܐ، ܠܐ ܩܕܝܫܐ ܕܢܦܝܩܝ ܒܝ ܬܘܕܝܬܐ. ܐܘܚܐ ܟܚܘܙܢ ܪܘܚܝܐ ܥܠܘܝܐ. ܓܠܒܐ ܦܫܝܛܐ ܠܐ ܟܡܩܒܠܝ ܐܘ ܚܣܘܪܐ. ܡܘܚܐ ܣܬܐ ܟܬܐ ܢܝܫܐ، ܟܐܡܪ ܐܢܐ ܐܝܢܐ ܩܕ ܙܝܢܐ، ܒܪܝܬܐ ܟܠܗ ܓܘ ܚܪܒܐ. ܓܘ ܡܘܩܕܡ ܡܢܕܝ ܟܝܕ ܒܘܬܪܝ ܟܠܗ. ܝܥܢܝ ܐܢܐ ܒܘ مكتب ܙܒܢܘ ܓܠܒܐ ܢܐ ܩܕ ܡܚܘܐ ܠܗ. ܒܘ ܙܒܢܘ ܩܡܘܝܐ، ܒܘ مكتب ܙܒܢܘ ܩܡܘܝܐ، ܥܕܘ ܒܘ ܚܪܘܝܢܐ ܕܗܘܝ ܣܕ ܒܝܢܐ ܚܕ صدام، ܚܕ قذافي، ܢܐ ܩܕ ܢܦܝܠܝ. ܡܪܝܢܐ ܩܐ ܐܚܢܢ ܢܦܠܝܢܐ، ܐܘ ܥܡܐ ܟܠܗ ܕܡܩܫܐ ܥܡܝܢܐ. ܐܘ ܥܡܐ ܕܘ عراق ܓܬܘܝܡ، ܐܘ ܥܡܐ ܕܠܝܒܝܐ ܓܬܘܝܡ. ܡܚܘܐ ܠܢ ܠܐ ܟܘܚܐ، ܐܝܢܝ ܡܕܐ ميلوسيفيتش ܒܝܘܓܘܣܠܒܝܐ ܣܘܣ ܐܝܢܝ ܡܕܐ ܡܪܘܐ. ܦܘܬܝܢ ܣܕ ܓܬܘܝܡ ܡܕܢܘ، ܒܣ ܢܩܚ ܠܗ ܬܘ ܡܥܪܒܐ، ܟܬܪܐ ܠܗ ܬܪܥܐ ܦܬܝܚܐ ܝܥܢܝ. ܬܪܘܝ ܐܘܪܘܦܐ ܘܐܡܪܝܟܐ، ܒܪܝܬܐ ܟܠܗ ܟܬܪܐ ܠܗ ܬܪܥܐ ܦܬܝܚܐ، ܩܕܪܝ ܝܬܒܝ ܥܠ ܛܒܠܝܬܐ ܥܡ ܚܕܕܐ. ܕܡܨܦܢ ܐܘ ܫܘܠܢܐ ܕܐܘܟܪܝܢܐ ܕܓܘܪܫ ܪܘܚܗ ܒܬܡܐ، ܢܩܚ ܠܗ ܬܘ ܒܪܝܬܐ. ܘܕܝܠܢܐܝܬ ܐܘܪܘܦܐ ܕܥܪܐ ܠܘ ܡܫܩ ܠܗ، ܕܘ ܫܠܡܝܕܐ ܢܩܚ ܠܗ ܬܘ، ܠܝܬ ܬܚܪܙܬܐ، ܕܘ ܫܠܡܐ ܢܩܚ ܠܗ ܬܘ. ܐܘܟܐ، ܐܢܐ ܠܟ ܡܬܝܩܢ ܥܠ ܚܝܦܐ ܓܘ ܟܡܠ ܡܕܢܘ، ܝܥܢܝ ܓܘ ܓܘܪܫ، ܒܓܘ ܕܝ ܫܢܬܐ ܕ 23، ܓܘ ܕܘܐ ܫܘܚܠܦܐ، ܒܣ ܟܠܙܡ ܠܢ ܐܫ ܡܘܚܪܬܘ، ܒܣ ܐܝܢܐ ܝܪܚܘܝܘ، ܐܝܢܐ ܙܒܢܘܝܘ ܟܝܟܢܘ ܟܠܝܢܐ ܘܓܚܙܝܢܐ ܠܗ. ܥܕܘ ܐܝܢܐ ܐܢܐ ܟܡܢܘ ܐܒܪܝܢܐ ܟܝܟܐ، ܐܚܢܐ ܫܢܬܐ ܡܢ ܚܙܝܠܢ ܥܠ ܦܘܬܐ ܕܦܘܬܝܢ، ܝܥܢܝ، ܐܢܐ ܟܡܢܘ ܒܕܝܢܐ ܡܪܟܐ. ܝܥܢܝ، ܗܢܝ ܫܢܬܐ ܕܝܘܡܬܐ، ܐܬܗ ܕܝܕܝ ܚܙܠܢ، ܐܗ ܓܘܡܝܕܐ ܚܙܠܢ. ܘܟܠ ܝܘܡܐ ܕܓܢܘܦܚ ܓܡܗܕܕܢ ܟܘܡܪ ܓܡܢܛܝܢܘ ܒܩܪܥܐ ܕܒܪܝܬܐ ܡܕܐ ܕܠܐ ܚܙܠܚܘ ܠܗ ܕܝܘܡܐ. ܟܬܐ ܝܥܢܝ، ܡܕܐ ܚܙܠܢ ܗܢܘܝܘ. ܢܦܩ ܕܡܝܢܐ ܒܓܝܪ ܬܚܪܣܝܘܬܐ ܣܝ. ܟܠܢܐ ܩܐ ܓܡܝܬܚܐ ܕܐܘ ܣܘܓ ܒܩܕܘܠܐ ܕܐܡܪܝܟܐ. ܝܒܘ ܐܚܢܐ ܒܘ ܣܘܝܕ، ܠܐ ܬܘܠܢ ܗܫ ܢܐܛܘ. ܡܝ ܙܚܬܝܕܢ ܡܝܢܐ ܙܢܘ ܐܚܢܐ ܡܪܓܥܠܢ، ܐܚܢܐ ܟܒܥܝܢܐ ܕܥܒܪܝܢܐ ܠܢܐܛܘ. ܡܝ ܙܚܬܝܕܢ ܝܘ ܟܝܟܝ ܟܚܙܝܢܐ ܡܢ ܚܕ ܒܪܒܪܝܘ. ܕܘܠܐ ܟܬܝܘ 60 ܡܠܝܘܢܐ ܕܘܠܐ ܚܕ ܐܘܟܪܝܢܐ، ܠܐ ܬܪܐ ܠܗ ܠܘ ܓܪܝܢ، ܠܐ ܬܪܐ ܠܗ ܠܘ ܡܝܐ، ܠܐ ܬܪܐ ܠܗ ܠܘ ܕܪܒܘܢܐ، ܠܐ ܬܪܐ ܠܗ ܠܘ ܡܕܪܫܝܘܬܐ، ܠܐ ܬܪܐ ܠܗ ܠܘ، ܡܚܪܘ ܠܗ infrastructure ܟܠܗ. ܡܘܦܩ ܠܗ ܙܕ ܡܢ 10 ܡܠܝܘܢܐ ܣܢܬ ܡܒܘܬܬܐ، ܡܗܓܪܝ ܠܗ. ܝܥܢܝ ܙܕ ܡܘܚܐ ܐܚܢܐ ܡܢ ܚܙܝܠܗ. ܐܚܢܐ ܠܣܘܝܕ ܘܒܣ ܠܐ ܕܝܘܡ ܡܐܬܝܠܢ ܙܕ ܡܢ 50,000 ܣܢܬ. ܗܐ؟ ܦܘܠܘܢܝܐ ܟܝܬܘ ܙܕ ܡܢ 56 ܡܠܝܘܢܐ. ܒܪܘܡܢܝܐ ܠܘܟܐ ܕܥܢܘ ܡܩܝܣ. ܠܝܬ ܒܪܒܙ ܠܗ، ܝܥܢܝ، ܚܘܪ ܐܝ نتيجة ܕܚܙܝܠܢ ܡܚܕ ديكتاتور ܟܬܐ ܡܢܝܘ. ܗܬܐ ܝܘ ܐܢܐ ܟܡܢܘ ܡܢ ܡܕܩ ܠܗ ܠܒܪܝܬܐ ܟܠܗ. ܚܠܩ ܠܗ تهديد ܒܒܪܝܬܐ ܟܠܗ. ܣܡ ܠܗ ܐܚܐ ܛܝܡܘ ܒܒܪܝܬܐ ܟܠܗ. ܣܡ ܠܗ ܡܢ ܡܠܘܟ، ܒܘ شكل ܕܘ سيبر، ܕܟܗܓܡܝ، ܓܡܚܪܒܝ ܐܫܪܐ، ܓܡܚܪܒܝ ܗܢܘ، ܟܠܗ ܗܘ ܒܬܪܗ. ܝܥܢܝ ܐܘܥܕܘ ܟܠ ܕܘܠܐ ܓܡܓܪܒܘ ܒܢܫ ܟܠܟܘܠܐ، ܓܡܪܓܝ ܟܥܘܙ ܟܠܗ ܦܝܢܠܢܕܐ ܣܬܐ، ܟܬܠܗ 1300 كيلومتر حدود ܥܡܗ. ܓܡܓܪܒܝ ܝܘܡܐ ܡܝܩܡ ܝܘܡܐ، ܕܥܒܪܝ ܠܘ ܢܐܛܘ، ܠܓܢ ܩܬܗ حماية. ܠܐ ܐܡܪܝܟܐ ܟܓܒܪܘܠܢ. ܗܢܐ ܟܝܦܝ ܟܡܝ ܒ190 ܕܘ ܥܡܐ ܟܙܐ ܗܘܐ ܩܝ، ܟܚܙܝ ܡܢ ܣܡ ܠܗ ܓܘ ܕܐܘܟܪܝܢܐ. ܚܕ ܐܝ ܕܪܒܘܚܐ ܡܣܟ ܠܗ ܐܘܚܐ ܐܬܬܘ، ܡܣܟܘܠܗ ܡܣܘܟܐ ܘܟܠܗ ܡܓܪܓܫ ܠܗ ܒܬܪܐ ܒܬܪܐ. ܟܠ ܝܘܡ ܡܚܝܐ ܘܟܡܚܐ ܠܗ. ܘܕܠܘ ܢܟܦܘܕܘ ܣܬܐ ܓܢܘܦܩ ܠܐܦܪܘܦ ܓܙܐ ܒܘ، ܕܐܡܪ والله ܐܘܟܪܝܢܐ ܗܓܝܡܝ ܥܠܝܢܐ ܓܡܕܦܥܝܢܐ ܥܠ ܪܘܚܝܢܐ. ܗܩܐ ܣܬܐ ܒܫܪܘܠܐ ܠܟܘ ܕܘܐ ܚܕ واطي. ܚܕ ܠܟܘ ܕܘܐ ܗܩܐ ܣܬܐ رخيص. ܗܢܘ ܝܘ ܡܕܐ ܕܚܙܝܠܢ. ܡܘܚܐ، ܡܢ ܕܥܝܫ ܐܢܝ ܫܢܬܐ ܕܝܘܡܬܐ ܕܚܙܐ ܠܗ ܐܝ ܡܪܝܪܘܬܐ ܐܝ ܒܪܒܪܝܬܐ، ܓܡܓܪܒ ܒܟܠ شكل ܕܡܚܡܐ ܪܘܚܗ. ܗܘ ܥܕܘ ܠܘ ܟܐܡܪ ܓܕܡܝܢܐ، ܐܢܐ ܐܦܢ ܡܕܠܝ تدبيرܝܬܝ ܡܩܒܠ ܕܢܐܛܘ. ܐܟܠܐ ܬܘܪܟܝܐ ܣܬܐ ܒܘ ܢܐܛܘ ܝܘ. ܐܟܠܐ ܕܝܕܗ ܟܠܗ ܥܕܘ ܟܠܗ ܬܘܪܟܝܐ ܓܡܫܕܪ ܠܗ، ܘܬܓܪܝܬܐ ܟܠܗ ܥܡ ܬܘܪܟܝܐ ܓܡܫܕܪ ܠܗ. ܗܘܠܗ ܐܘ غاز ܐܘ بترول ܣܬܐ، ܗܘܠܗ 2024 ܠܐܪܕܘܓܢ ܣܬܐ ببلاش. ܗܘܠܗ ܠܐܪܕܘܓܢ ببلاش. ܒܘܝܪܢ، ܗܢܘ ܝܘ، ܡܕ ܚܙܝܢ ܥܠ ܗܠܟܐ، ܥܠ ܐܘ ܚܒܪܐ ܕܟܠܕܘ ܟܐܡܪ ܝܥܢܝ ܠܐܦܪܘܦ ܘܓܠܒܐ ܢܩܣܐ ܟܐܡܪ ܐܘ ܡܥܪܒܐ هاجم علينا روسيا، ܝܥܢܝ ܟܡܫܓܘܠܘ ܐܫܬܐ ܐܘܟܪܝܢܐ، ܠܘ ܡܥܪܒܐ ܬܪܐ ܠܗ هجم علينا ܒܘ ܫܟܠܢܘ. ܚܘܪ ܟܝܟܐ ܚܕ ܕܘܥܪ للخلف، ܝܥܢܝ ܒܬܪ 2014 ܝܘ ܥܒܪ ܩܪܡ، ܡܕܘܠܗ. ܣܡܘܠܗ ܡܝܢܐ ܩܝ ܣܡܘܠܗ تهديد. ܓܘܪܓܝܢ، ܝܥܢܝ ܓܘܪܓܝܣܬܢ ܟܡܝܬܡܠܗ. ܐܝܢܐ ܩܐ ܕܗܘܝ ܠܗ ܒܙܪ̈ܐ ܕܒܥܘ ܕܥܒܪܘ ܠܘ ܢܐܛܘ ܘܣܝܡܘ ܒܙܪ̈ܐ ܠܫܢ ܕܥܒܪܘ ܥܡ ܐܘܪܘܦܐ، ܕܘܝܘ ܚܝܠܘ، ܝܥܢܝ ܕܘܝܘ ܐܬܪܘ، ܕܘܠܐ ܥܡ ܚܝܘ ܕܐܘܪܘܦܐ، ܣܡܘܠܗ تهديد ܥܒܪ ܓܒܐ، ܗܘܠ ܬܦܠܝܣ ܥܒܪ. ܘܛܥܝܢܐ ܣܝ. ܗܢܝ ܟܠܗ ܝܥܢܝ ܠܐ ܬܘ ܡܕܘܢܢܝ ܒܚܘܠܘ، ܐܘܥܕܘ ܕܡܫܓܢܐ ܐܘܟܪܝܢܐ ܗܢܢܝ. ܩܙܚܣܬܢ. ܐܙܕܝܠ ܬܡܘ ܣܡܘܠܗ تهديد. ܒܬܪ 2018 ܘܝ ܒܬܪ 2017. ܣܡܘܠܗ تهديد ܡܠܗ ܐܘ ܥܦܪܬܟܘ، ܐܚܢܐ ܘܠܟܘ ܝܕܝܗ. ܝܥܢܝ ܟܡܫܓܠ ܥܠ وقت ܣܘܒܝܬ. ܗܢܘ ܟܡܕܥܪܝܢܐ ܠܗ. ܝܥܢܝ ܗܢܝ ܠܝܬܘ، ܟܠܗ ܩܙܚܣܬܢ ܠܝܬ ܠܗ ܠܘ علاقة، ܠܐ ܥܡ ܢܐܬܘ، ܠܐ ܥܡ ܐܘܪܘܦܐ، ܠܐ ܥܡ ܡܐ ܥܪܡܐ. ܝܥܢܝ ܡܪܟܐ ܐܝܢܐ ܩܕ ܚܙܝܢܐ ܦܘܬܝܢ ܓܠܒܐ ܢܘܫܘ ܟܡܝܢܐ ܐܘ ܡܐ ܥܪܡܐ، ܫܪܘܠ ܐܘ ܡܐ ܥܪܡܐ، ܟܬܠܗ ܦܘܕܐ. ܕܐܘ ܠܟ ܡܫܓܠܝܢܐ، ܟܬܠܗ ܦܘܕܐ، ܟܬܠܗ ܢܘܩܨܢܝܬ. ܗܢܐ ܣܡܐ ܕتحريك، ܠܐ ܠܗ ܟܘܚܐ. ܦܘܬܝܢ ܟܘܒܥ ܡܥܫ ܣܘܒܝܬ ܐܝ ܥܬܝܩܬܘ، ܪܘܣܝܐ ܐܝ ܥܬܝܩܬܘ. ܟܘܒܥ ܡܕ ܐܠܗܐ ܠܘ ܚܝܠܘܐ ܕܝܕܐ ܕܡܩܡ، ܙܐ ܣܝܡܘ ܟܒܘܫܝܐ ܕܡܝܕܘ ܓܝܪ ܐܬܪ̈ܘܬܘ. ܘܒܝܠܚܣܐ ܐܘ ܩܡܘ ܕܟܠܗ ܟܒܘܕܐ ܒܘܚ ܣܘܒܝܬ، ܕܘ ܚܝܘܕ ܕܣܘܒܝܬ، ܡܢ دول ܟܬܘ ܟܠܗ ܟܘܒܥ ܕܘܪܐ ܥܠܝܗ. ܝܥܢܝ ܗܢܘ ܟܝܟ ܩܕ ܚܕ ديكتاتور، ܟܘܒܥ ܡܝܕܢܘ ܣܡܠܗ. ܝܥܢܝ ܠܟܘ ܗܢܝܕܐ. ܡܘ ܚܣܬܐ، ܕܚܙܝܢܐ ܐܝ ܢܦܩܬܘ ܕܦܘܬܝܢ ܕܟܬܘ ܗܬܐ، ܐܝܢܐ ܩܐ ܦܗܡܝܢܐ ܣܐ، ܐܘ ܥܡܘ ܕܐܘܟܪܝܢܐ ܩܝ ܟܡܕܐܦܥ ܪܘܚܗ ܣܐ. ܐܘ ܡܐ ܥܪܡܘ ܩܝ ܟܡܕܐܦܥ ܪܘܚܗ. ܝܥܢܝ ܐܘܥܕܘ ܐܚܢܐ ܐܘܪܘܦܐ ܕܡܝܢܐ ܡܣܟܝܢܐ ܐܣܘܝܕ ܦܐܫܘ ܒܘܩܪܒܘ ܓܡܘܕܘ، ܗܝܐ ܘܦܝܢܠܢܕܝܐ ܦܐܫܝ دائما neutral. ܐܝܢܐ ܩܕ ܟܬܘ ܘܪܫܘܐ، ܐܝܢܐ ܩܕ ܟܬܘ ܢܐܬܘ. ܐܝܢܐ ܩܕ ܟܬܘ ܐܘ ܟܘܡܘܢܝܙܡ، ܐܕ دول ܟܬܘ ܕܘ ܟܦܝܬܠܝܙܡ. ܦܐܫܝ neutral، ܚܩܐ تهديد ܠܡܐ ܚܣܬܐ ܪܘܚܝܗ، ܩܕ ܐܘܥܕܘ. ܐܘܥܕܘ ܚܘܙܢ ܟܠܗ ܐܘ تهديد ܘܩܢܛܘ، ܝܥܢܝ ܐܝ تهلكة، ܟܠܗ ܟܕܝܩܘ ܒܘܬ ܐܪܥܬܗ. ܩܪܒܐ ܕܥܒܪܝ ܠܘ ܢܐܬܘ. ܝܥܢܝ ܗܢܝ ܟܠܗ ܐܝܢܐ ܩܕ ܚܙܝܢܐ ܠܢ، ܟܝܡܐ ܦܗܡܝܢܐ ܢܐ ܩܐ ܐܘܥܕܘ ܐܘ ܡܐ ܥܪܡܘ ܣܐ ܩܝ ܟܡܕܐܦܥ ܪܘܚܗ. ܝܥܢܝ ܠܟܘ ܚܕܡܐ ܡܫܓܘܠܝ، ܐܙܢܝܘ ܒܠܫܐ، ܒܘܩܝܢܘ ܕܒܘܪܐ، ܡܘܦܩܐ ܕܒܘܪܐ، ܡܘ ܢܩܘܬܗ، ܦܐܫ ܟܕܘܣܝ ܥܡܘ. ܝܥܢܝ ܐܘܥܕܘ ܗܘܚܐ ܐܘܟܪܝܢܐ، ܐܒܝܥܘ، ܐܙܢܝܘ ܒܙܘܪܐ ܟܡܥܒܪܝ ܠܘ ܢܐܬܘ. ܝܥܢܝ ܗܬܐ، ܥܠܘ ܚܣܐ ܪܘܣܝܐ ܟܬܠܗ حق. ܠܐ. ܪܘܣܝܐ ܣܡܠܗ تهديد ܩܙܟܣܬܢ. ܣܡܠܗ، ܟܣܝܡܘ تهديد ܐܘܥܕܘ ܡܘܠܕܘܝܐ، ܡܩܡ ܣܐ ܣܡܠܗ. ܡܘܠܕܘܝܐ ܡܠܐ ܕܝܕܢܝܘ. ܝܥܢܝ ܟܠܗ ܟܙܥܝܘ ܡܝܕܢܘ. ܣܝܡܘ ܐܘܟܝ، ܡܫܢܢ ܐܘܟܪܝܢܐ ܩܡ ܕܟܠܝܘ. ܗܢܝ ܟܠܗ ܐܝܢܐ ܩܕ ܚܝܪܝܢܐ ܠܢ، ܟܝܡܐ ܚܙܝܢܐ ܣܐ. ܐܚܢܐ ܗܪ ܟܙܥܝܢܐ، ܐܚܢܐ ܒܘܣܘܝܕ ܟܙܥܝܢܐ، ܡܙܚ ܦܝܕܢ ܙܢܘ. ܗܢܘ ܐܝܢܐ ܩܕ ܒܘܕܐ ܬܡܘ، ܡܘܝܕ ܪܒܚ ܠܐܘܟܪܝܢܐ، ܙܐ ܪܒܚ ܠܗܘܓܡ ܠܡܘܠܕܘܝܐ ܣܐ، ܪܒܚ ܠܩܙܟܣܬܢ ܣܐ، ܘܪܒܚ ܟܕܘܬܐ ܕܘܪܐ ܕܣܘܝܕ ܣܐ، ܟܕܘܬܐ ܕܘܪܐ ܕܦܝܢܠܢܕܝܐ ܣܐ، خلاص. ܗܢܘ ܟܬܠܗ ܒܫܪܬܐ ܕܐܓܝܘܡܐ ܕܐܘܪܘܦܐ ܐܘܥܕܘ ܟܥܝܫܝܢܐ، ܕܡܢܘܟ ܕܘ ܫܪܘܠܘ، ܝܥܢܝ ܐܘ conjoncture ܟܝܬܘ ܐܓܝܘܡܐ ܕܐܘܪܘܦܐ، ܠܝܬܘ شرط ܚܕ محارب. ܠܝܬܘ شرط ܕܘ ܩܪܒܘ. ܟܠܗ، ولو ܡܢ conflict ܕܘܝܐ ܬܪܘܐ، ܡܢ ܬܟܬܘܫܐ ܕܘܝܐ ܬܪܘܐ، ܡܢ ܫܘܐܠܐ ܕܘܝܐ ܬܪܘܐ، ܡܢ ܣܒܘܬܐ ܬܪܘܐ، ܐܓܝܘܡܐ ܥܠܝ ܬܒܠܝܬܘ، ܒܘ dialogue ܡܫܪܘܝ. ܝܥܢܝ ܠܟ ܠܙܡ ܚܙܕ ܥܒܪ ܘܗܢܘܝܘ. ܐܘܥܕܘ ܟܠܗ ܟܚܙܝܢܐ ܒܘ ܚܝܘܕܐ ܕܐܘܪܘܦܐ، ܟܠܗ ܐܢܓܠܬܪܐ. ܐܢܓܠܬܪܐ ܠܐ ܢܦܝܩܘ ܡܘ ܚܝܘܕܐ ܕܐܘܪܘܦܐ. ܠܐ ܒܘ ܗܢܘ ܢܦܝܩܘ، ܠܐ ܥܠܝ ܬܒܠܝܬܘ ܢܦܝܩܘ. محاربة ܩܛܠ ܚܕܘܕܐ، ܟܝܣ ܢܝܩܘܬܐ ܠܘ ܚܡܝܕܐ. ܠܐ ܠܝܬܘ. ܪܘܣܝܐ ܣܐ، ܐܢܘ ܠܟ ܡܬܝܩܢܘ. ܚܩܕ ܦܘܬܝܢ ܡܕܙܝܘ، ܓܕܘܬܐ ܢܘܫܘ ܪܝܫܘܢܐ، ܡܕܒܪܘܢܐ، ܦܘܠܝܛܝܩܘܪܐ ܕܟܬܢܐ positive، ܟܬܢܐ rationnel، ܟܬܢܐ عقل، ܟܝܬܘ logos، ܟܝܬܘ منطق ܩܪܥܝܐ. ܪܘܣܝܐ ܟܣܝܡܝ ܠܗ ܦܠܩܘ ܡܕ ܐܘܪܘܦܐ، ܐܘܪܘܦܐ ܟܕܘܝܘ ܦܠܩܘ ܡܕ ܪܘܣܝܐ. ܝܥܢܝ ܟܕܘܢܐ ܥܡ ܚܕܘܕܐ ܡܕܘܢܢܝ. ܝܥܩܘܒ، ܝܥܢܝ ܗܬ ܟܘܚܘܙܬ ܐܘ problem ܦܘܬܝܢ ܝܘ، شخصاً ܐܘ ܦܘܬܝܢ ܝܘ ܝܥܢܝ. ܐܝ mentalité ܕܦܘܬܝܢ ܝܘ ܐܘܚܐ ܝܘ. ܐܝ mentalité ܕܟܝܬܘ ܚܕ ديكتاتور ܝܘ. ܐܝ ديكتاتورية ܡܛܝܐ ܣܢܬ ܠܘܚܐ. ܝܥܢܝ ܐܘ مكتب ܙܒܢܘ ܐܝܢܐ ܩܕ ܚܙܝܢܐ ܟܝܡܐ ܢܘܕܘ ܟܕܥܪܝܢܐ ܣܐ ܟܝܟ ܥܠܝܗ. ܝܥܢܝ ܚܕ ܟܝܒܐ ܒܘܕܐ. ܐܝ mentalité ܕܦܘܬܝܢ ܝܘ. ܐܝ mentalité ܝܘ ܕܟ ܠܙܡ ܡܬܘܪܘ. ܐܓܝܘܡܐ ܒܐܘܪܘܦܐ ܠܐ ܦܐܫ ܠܗ ܕܘܟܬܘ. ܒܠܟܝ ܒܐܦܪܝܩܐ ܟܬܠܗ ܕܘܟܬܘ. ܒܠܟܝ ܒܠܐܬܝܢ ܐܡܪܝܟܐ ܟܬܠܗ ܕܘܟܬܘ. ܝܥܩܘܒ، ܒܠܟܝ ܐܣܝܐ ܟܬܠܗ. ܒܣ ܐܓܝܘܡܐ ܒܐܘܪܘܦܐ ܦܐܫ ܚܕ ديكتاتور ܠܝܒܗ ܥܘܝܫ. ܠܝܒܗ ܡܥܫ ܣܘܝ ܡܕܒܪܝ ܘܐܬܪܝܕܐ. ܝܥܢܝ ܒܘ منطقܢܘ ܐܝܢܐ ܩܝܘ ܐܘܪܘܦܐ ܟ ܠܙܡ ܠܘ ܒܘܫܩܠܘ أبداً ܥܡ ديكتاتور، ܠܐ ܬܝܘܚܐ. ܝܥܢܝ ܠܘ ܓܘܪܢ ܒܘ منطقܢܘ. ܐܢܐ ܡܫܓܠܘ ܥܠ ܐܘܪܘܦܐ. ܐܝ، تمام. ܐܝ، ܡܫܓܠܘ ܥܠ ܐܘܪܘܦܐ. تمام. ܐܘܥܕܘ، ܠܐ ܟܐ مسألة ܚܕ ܠܐ ܟܘܒܐ ܫܩܠ ܥܡ ديكتاتور. ܟܘܒܢ ܟܠܗ ܗܘ ܫܩܠ ܥܡ ܕܗܢܘ ܦܘܬܝܢ. ܣܟܠܘܟ ܐܠܡܢܝܐ، ܐܡ ܕܘܢܐ ܕܡܚܬ ܠܗ ܬܡܘ، ܐܘ economy، ܒܝܬܐ ܓܘܪܘܬܘ، ܐܣܘܝܕ، ܐܘܪܘܦܐ ܟܠܗ. ܐܘ ܡܝܕܐ ܕܡܥܡܪܐ ܐܘ economy ܕܪܘܣܝܐ، ܠܟ ܡܚܫܘ، ܫܩܠ ܠܗ ܗܘ ܣܐ، ܐܘ energy ܕܗ ܫܩܠ ܠܗ ܡܢܗ. ܝܥܢܝ ܗܢܘ ܡܢܝܘ، ܒܬܪ ܡܟܡܘ ܫܢ̈ܐ ܕܡܕܐܘ ܡܘܚܐ، 10، 20، 30 ܫܢ̈ܐ، ܗܘ ܣܐ ܓܕܘܐ ܚܝܠܘ ܚܕܢܝ ܕܐܘܪܘܦܐ. ܐ ديكتاتور ܥܡܪܝܐ كامل. ܟܠܗ كامل. ܕܪܘܣܝܐ ܣܐ كامل. ܕܐܦܪܝܩܐ ܣܐ كامل. ܗܢܘ ܒܣ ܚܕ ܡܫ ܕܝ ܛܒܐ ܬܘܝܡ، ܡܫܬܥܢ ܐܕܐ ܩܝܩ ܕܝܕܗ ܕܘ ܬܘܪܝܟܘ. ܠܐ ܟܘ ܬܡܐ ܕܚܪܝܢܘ. ܗܢܘ ܣܐ ܡܕܙܝܘ، خلاص. ܠܟܘ ܗܢܘ. ܠܟܘܐ ܦܐܫ ܫܘܐܠܘ ܩܛܪܘ ܒܒܪܝܬܘ. ܒܣ ܐܗܐ ܕܝܟܬܬܘܪ̈ܐ ܐܘ ܚܣܐ ܩܘܠܝ ܩܘܠܝ ܠܟ ܡܣܡܝ ܪܘܚܝܗܝ. ܠܟ ܙܢܝܘ ܓܡܚܬܝ ܐܘ ܨܒܝܘܢܬܐ ܒܝܕ ܕܟܬܫܘ ܚܘܪܬܘ، ܕܟܬܫܘ ܠܝܒܪܠ. ܗܢܘ ܨܥܒܘ ܝܘ. ܟܠܙܡ ܠܗ ܫܡܘ ܚܘܪܬܘ ܙܒܢܘ، ܟܠܙܡ ܠܗ ܫܡܘ ܚܘܪܬܘ ܐܚܬܘܫܗ، ܟܠܙܡ ܠܗ، ܡܚܘ ܟܠܙܡ ܗܫ ܣܢܬ ܨܘܗܢ ܕܒܝܙܝ ܐܕܡܘ، ܘܡܝ ܒܙܘܕܐ ܕܡܬܝ ܕܒܝܙܝ ܐܕܡܘ ܕܓܝܪ ܢܘܫܘ. ܝܥܩܘܒ، ܥܘܕܘ ܕܝܟܬܬܘܪ، ܝܥܢܝ، ܕܟܘܬܐ ܠܘ ܚܟܡ ܘܠܟ ܡܪܦܐ ܠܗ. ܘܗܬܐ، ܝܥܢܝ، 20 ܫܢ̈ܐ ܟܘܒܐ ܫܘܩܠ، ܠܟ ܡܪܦܐ ܠܗ، ܫܪܘܠܘ ܝܘ. ܒܣ ܟܝܬܘ ܓܠܒܐ ܢܘܫ̈ܐ ܟܡܝ ܐܘ ܣܝܣܬܡ، ܝܥܢܝ، ܕܟܝܬܘ ܒܪܘܣܝܐ ܥܘܕܘ، ܕܙܐ ܦܘܬܝܢ ܓܕܘܬܐ ܗܐ ܐܦ ܝܣܬܪ ܡܝܢܗ. ܠܐ ܬܝܘ ܦܘܬܝܢ، ܝܥܢܝ، ܘܫܩܨܐ ܝܕܗ. ܒܬܪ ܦܘܬܝܢ، ܝܥܢܝ، ܗܟܐ ܫܪܘܠܘ ܝܘ ܥܠ ܚܟܡ ܦܐܫ 20 ܫܢ̈ܐ، ܒܣ ܐܝ ܫܘܠܛܢܘܬܬܐ ܠܘ ܡܘܒܒܘ ܡܝܕܘܠܗ، ܝܥܢܝ، ܥܘܕܘ، ܐܘ ܚܘܝܘܕܘ ܕܐܘܪܘܦܐ، ܟܠܐ ܒܣܪܛܬܐ ܥܘܕܘ ܐܬܝ ܠܒܘܠܝ ܗܬܐ، ܐܘܪܣܘܠܐ ܦܘܢ ܕܪ ܠܐܝܢ ܟܘܡܚܬܘ ܐܝܕܐ، ܟܘܣܝܡܘ ܒܝܥ ܘܒܙܪ ܫܩܘܠܘ ܕܘ ܓܙ ܡܐ ܕܘܠܐ ܓܠܒܐ ܕܝܡܘܩܪܛ، ܡܐ ܐܙܪܒܝܓܢ، ܥܠܝܗ ܡܘܒܒܘ ܦܐܫ ܠܗ ܐܝ ܕܘܠܐ. ܗܢܘ ܕܝܟܬܬܘܪ ܝܘ، ܝܥܢܝ. ܘܒܒܘ ܣܬܐ ܕܝܟܬܬܘܪ ܗܘܐ، ܗܝ ܣܬܐ ܕܝܟܬܬܘܪ ܗܘܐ. ܝܥܢܝ، ܐܗܐ ܬܪܬܝ ܦܘܬܘܬܢܝ ܚܡܓܕܘܡܐ ܥܠܝܗܝ ܢܩܝܘ. ܕܡܝܢܐ ܓܙܢ ܐܘܡܢ ܫܘܩܠܝ ܥܡܘ ܩܛܪ، ܥܡܝ ܣܥܘܕܝܐ. ܐܢܝ ܚܘܪ ܥܘܕܘ، ܘܒܩܡܐ ܕܟܠܗ، ܕܡܝܢܐ ܚܕ ܐܗܐ ܕܝܟܬܬܘܪ، ܕܚܕ ܡܟܬܒ ܙܒܢܬ ܥܘܕܘ ܒܝܢܘ ܡܬܠܘ ܦܪܢܩܘ ܒܐܣܦܢܝܐ. ܐܣܦܢܝܐ، ܡܢ 1935 ܗܘܠ 75، ܦܐܫ 40 ܫܢ̈ܐ ܒܫܘܠܛܢܘܬܘ ܦܪܢܩܘ. ܚܝܪܐ ܕܒܘ ܙܒܢܢܘ ܐܣܦܢܝܐ ܦܐܫܘ ܒܥܬܡܘ. ܠܘ ܐܝܟܘܢܘܡܝܐ ܕܐ ܫܘܫܛ. ܐܬܘܠܢܘܬܘ ܠܐ ܝܒܘܐ. ܒܣܝܣܐ ܣܟܪܬܘ ܗܘܐ. ܐܙܕܩܐ ܕܝܡܘܩܪܛܝܘܬܘ، ܕܝ ܚܝܪܘܬܘ، ܕܘܪܢ ܝܘ ܚܝܪܘ، ܟܠܗ ܛܦܝܐ ܝܘܢ. ܘܥܡܘ ܥܐܫ ܒܥܬܡܐ 40 ܫܢܢܝ. ܗܘܠ ܒ75 ܕܡܐܬ ܩܕܝܪܝ ܐܢܣܢ ܓܪܫܝ ܢܦܣ. ܒܬܪ ܡܢܗ ܗܘܠ ܒܢ 1980، 83 ܩܕܝܪܝ ܕܥܒܪܝ ܠܘ ܚܘܝܘܕܐ ܕܐܘܪܘܦܐ. ܥܘܕܘ ܐܗܐ ܓܢܪܣܝܘܢ، ܝܥܢܝ، ܐܗܐ ܫܪܒܘܬܘ، ܒܬܪ ܡܢ ܦܪܢܩܘ، ܥܘܕܘ ܦܐܫ، ܛܠܒܝ ܚܫܘܒܐ ܡܘ ܡܟܬܒ ܙܒܢܘ ܕܘ ܦܪܢܩܘ ܡܕܣܡ ܠܗ. 40 ܫܢ̈ܐ، ܗܢܝ ܟܠ ܟܣܝܡܝ ܚܫܘܒܢ ܥܡ ܕܬܐ ܡܪܗ، ܡܩܐ ܡܚܪܘ ܠܗ ܐܘ ܐܬܪܝ ܕܢ، ܡܩܐ ܡܚܪܘ ܠܗ ܐܝ ܗܝܘܬܝ ܕܢ، ܡܩܐ ܡܚܪܘ ܠܗ ܐܝ ܡܪܕܘܬܝ ܕܢ. ܥܘܕܘ ܩܒܪܝ ܕܗ، ܡܩܡ ܡܚܬ ܘܠܢ ܡܩܒܪܬܘ، مقبرة ܕܝ ܕܘܠܐ، ܗܘܠ ܠܐ ܗܘܐ ܡܘܦܩܐ ܐܝ ܠܫܝ ܕܗ، ܡܣܡܘܢ ܠܝ ܥܝܠܐ ܕܗ ܒܪܗ، ܗܢܐ ܠܟܘ ܕܗܘܐ ܐܘ ܚܣܐ. ܚܘܪ. ܐܝ ܚܝܪܘܬܘ، ܐܝ ܕܝܡܘܩܪܛܝܘܬܘ، ܠܐ ܟܐ ܓܕܬܝܘ. ܡܘ ܚܣܐ، ܐܗܐ ܕܝܟܬܬܘܪ̈ܐ، ܘܠܘ ܬܪܘܐ ܥܠܝܝܦ ܣܬܐ، ܬܪܘܐ ܐܪܕܘܓܢ ܣܬܐ، ܬܪܘܐ ܐܣܕ ܣܬܐ، ܬܪܘܐ ܗܢܝ ܣܥܘܕܝܐ ܣܬܐ، ܘܥܘܡܪܬܐ، ܗܢܝ ܟܠܗ ܒܚܪ ܟܠܗ ܥܡܘ ܓܬܘ ܡܕܡܬܝ ܕܪܓܘ ܕܝ ܚܝܪܘܬܘ، ܓܬܘ ܠܗ ܚܫܘܒܐ ܟܠܗ. ܥܘܕܘ ܦܘܬܝܢ ܣܬܐ ܥܝܢܝ ܡܕܐ ܝܘ. ܦܘܬܝܢ ܐܓܘܡܐ، ܘܫܘܠܐ ܕܘ ܪܒܘ ܟܕ ܡܢܝܘ، ܐܚܢܢ ܡܫܓܠܢ ܥܠܗ. ܐܓܘܡܐ ܗܓܡ، فتح ܠܗ حرب، ܘܒܬܪ ܟܬܠܗ ܚܝܠܘ، ܣܘܦܪ ܝܢܘ ܟܬܠܗ ܚܝܠܘ ܕܘ ܢܘܟܠܝܪ ܒܐܝܕܗ. ܘܢܘܟܠܝܪܢ ܡܣܬܥܡܠܗ، ܠܘ ܒܣ ܡܝܬܕܪ. ܐܝ ܢܘܫܘܬܘ ܟܠܗ ܡܝܬܕܝܪܘ. ܐܓܘܡܐ ܐܝ ܫܓܠܝ ܐܥܠܗ ܗܘ ܕܚܕ ܗܓܘܡܘ، ܟܙܐ ܟܗܘܓܡ ܥܠ غير ܐܬܪܘ. ܒܥܣܪܘܬ ܡܠܝܘܢ ܐܢܣܢܬ ܡܦܩܝ ܠܗ ܡܘ ܐܬܪܬܐ، ܡܚܪܘ ܠܗ ܐܘ ܐܬܪܘ ܟܠܗ ܡܘ ܐܪܥܘ ܠܩܪܥܘ. ܐܘ infrastructure، ܝܥܢܝ ܐܘ ܒܢܝܘܢܘ ܬܚܬܘ ܟܠܗ ܡܦܪܦܣܬܐ ܡܚܕܘܕܐ، ܥܠ ܐܬܐ ܡܫܓܠܝܢܐ. ܝܥܢܝ ܐܘ ܫܘܠܝ ܕܗ، ܐܘ ܩܛܪܝ ܕܗ. ܝܥܢܝ ܠܐ ܟܘ، ܐܗܐ ܕܝܟܬܬܘܪ̈ܐ ܓܕܘܐ ܢܘܫܘ ܐܝ ܒܪܝܬܬܐ، ܠܐ ܡܗܠܟ ܠܗ ܟܠ ܢܩܣܢܝ ܕܟܣܝܡܝ ܫܠܘܡܘ، ܟܒܥܝ ܚܝܪܘܬܐ ܡܗܠܟ ܥܡ ܬܠܘܕܐ ܒܥܝܢܝ ܕܟܬܘ. ܥܡ ܕܝܟܬܬܘܪ̈ܐ ܣܬܐ ܓܕܘܐ ܡܗܘܐ ܫܩܘܠܘ ܒܟܠ ܡܕܐ. ܢܩܬ ܗܢ ܡܛܝܥܝ، ܢܩܬ ܠܟ ܡܛܝܥܝ، ܒܣ ܐܘ ܥܘܡܪܬܐ ܗܢ ܘܚܕ ܠܟ ܡܛܥ ܟܠ ܠܗ ܡܝܠܘܣܝܒܝܟ. ܠܐ ܟܐ ܡܛܝܘ ܠܗ. ܐܝ ܥܟܣܝܐ ܕܗ، ܐܘ ܩܪܥܘ ܢܫܝܦܐ ܕܗ، ܣܡܘܠܗ ܗܘܝܘ 20 دول تقريبا ܗܢܘ، ܝܘܓܘܣܠܒܝܐ، ܐܝ ܥܬܝܩܬܘ. ܝܥܢܝ ܟܠ ܦܠܩܐ ܕܘܠܐ ܒܝܗ. ܡܡܢ؟ ܠܐ ܩܕܪ ܡܩܒܠ ܐܙܕܩܐ ܕܥܡܐ ܐܚܪܢܐ ܕܟܬܘܢ ܕܝܫܐ ܬܚܬ ܐܝܕܗ. تمام، ܓܡܫܢܘܟ ܥܠ ܝܘܓܘܣܠܒܝܐ ܣܬܐ، ܒܣ ܡܚܘܝܢܘ ܣܪܛܘ ܙܓܢ، ܐܝ ܣܪܛܬܐ ܐܘ ܢܐܬܘ ܕܐܢ 1991 ܝܘ. ܟܝܬܘ ܣܘܒܝܬ ܣܝܡܘܩܘ ܣܝܡܘܩܘ ܝܘ، ܘܟܝܬܘ ܐܘ ܦܟܬ ܕܘܪܫܘܐ ܕܟܬܢܘ ܝܢܐ ܚܒܪܘܢܐ، ܗܘ ܚܕ ܟܝܟܐ ܦܨܘܚܘ ܣܝܡܘܩܘ ܝܘ، ܘܐܘ ܟܐܢܝ ܗܢܝ ܐܘ ܢܐܬܘ ܝܘ. طبعا ܐܡܪܝܟܐ ܣܬܐ ܒܚܣܪܐ ܚܪܝܬܘ. ܗܬܐ ܒܬ 91 ܝܘ. ܘܒܬܪ 2023، ܐܝ ܚܪܝܛܬܐ ܐܘܥܕܘ ܡܫܟܠ ܝܘ. ܚܝܪܝܢܐ ܐܝܒܐ. ܝܥܢܝ تقريبا ܐܘܥܕܘ ܠܐ ܦܐܫ ܒܐܘܪܘܦܐ ܐܬܪܘ، ܫܓܝܪ ܡܐ ܣܘܝܣܪܐ، ܐܘܣܛܘܪܝܐ، ܟܡܢܘ ܣܪܒܝܐ ܘܒܘܣܢܐ ܗܪܣܓܘܝܢܐ ܟܒܥܝ ܡܝܕܝ ܠܗ ܟܡܢܘ. ܫܓܝܪ ܡܢܝ؟ ܠܐ ܦܐܫ ܐܬܪ̈ܘܬܐ ܕܠܐ ܥܒܝܪܝ ܒܘ ܢܐܬܘ، ܦܐܫܝ ܐܘܟܪܝܢܐ ܘܪܘܣܝܐ ܐܝ ܚܒܪܬܘ. ܗܪܟܐ ܝܥܢܝ ܟܚܘܙܝܢܐ ܐܘ ܢܐܬܘ، ܝܥܢܝ ܗܘܐ ܠܗ ܣܘܙܬ ܠܚܕܘܕܐ، ܠܐ ܗܘܐ ܠܗ، ܗܢ ܟܡܝ ܒܝܢ ܚܕܘܕܐ، ܟܡܝ ܐܚܢܐ ܡܪܘܝ ܠܢ، ܗܘܐ ܣܘܙܬ ܠܐ ܡܪܘܚܝ ܐܘ ܢܐܬܘ، ܒܣ ܡܪܘܚ ܠܗ، ܠܐ ܟܠܢ ܒܘ ܣܘܙܬܐ. ܘܟܚܘܙܐ ܟܐܡܪ ܐܘܟܪܝܢܐ ܐܝ ܗܢܘ ܚܪܝܬܘ ܝܘ. ܐܝܢܐ ܩܕ ܗܪܟܐ ܣܬܐ ܟܝܟܝܬܘ ܐܘ ܢܐܬܘ ܡܚܬܝܬܘ ܣܠܚ ܩܘ ܡܢ ܚܝܪܝܢܐ، ܗܢܘ ܝܘ ܕܟܐܡܪ ܟܗܓܡܝܬܘ ܥܠܝܢܐ. ܐܘܢܘ ܡܩܠܒܢܘ ܐܝ ܚܪܝܛܬܐ ܝܘ ܙܓܢ ܥܕܘ. ܕܡܝܢܐ ܐܪܘܣ ܟܢܐ ܟܡܫܓܘܠܝ ܥܡ ܐܝܠܬ ܥܡ ܐܡܪܝܟܢܝܐ ܝܐ ܒܢܙܘܝܠܐ ܝܐ ܟܘܒܐ ܝܐ مسائل ܡܢܝ، ܕܗܘܢ lead state، ܝܥܢܝ ܕܗܘܢ تحت ܕܘ ܩܘܢܬܪܘܠܬܐ، ܬܘܢ alliance ܥܡ ܐܡܪܝܟܢܝܐ. ܗܢ ܟܡܩܒܠܝ ܫܟܐ ܥܡ ܐܪܘܣ، ܐܡܪܝܟܢܝܐ ܟܡܩܒܠܝ ܝܘܟܐ ܡܩܪܘ ܪܘܣܝܐ ܐܠܗ. ܗܢܘ ܫܘܠܘ ܫܡܐ ܟܡܝܠܐ ܒܘܪܣܝܡܬ ܝܘ. ܐܚܢܐ ܠܐ ܝܘܢ ܡܫܓܝܢܐ ܒܘܪܣܝܡܬ. ܠܐ ܬܝܘ ܒܪܣܝܡ، ܙܓܢ. ܟܘܗܘܢܝ. ܐܝ، ܒܣ ܠܐ ܬܝܘ ܒܪܣܝܡ. ܠܘ، ܠܘ، ܠܘ. ܠܘ، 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 ܠܘ. ܬܪܘܝ ܝܘܢ ܩܐ ܚܕܡܬ ܟܡܢܬ، ܐܝܢܐ ܩܐ ܝܘ ܚܙܝܢܐ ܡܓܕܘܝ. ܗܢܘ ܟܡܝܠܐ hypothesis ܟܦܪܘܓܐ. ܠܡܢ ܟܒܝ ܥܠ كيف ܕܝܕܝ ܡܓܘܒܢܐ ܠܘܟ. ܟܒܝ ܗܢܘ ܫܡܐ حدس ܘ speculation ܝܘ. ܐܚܢܐ ܥܕܘ ܡܫܓܝܢܐ مسألة ܕوقاية. ܒܣ ܐܘ ܗܢܘ، ܐܘ تهديد ܟܚܘܙܐ، ܟܦܘܗܡ ܪܘܚܐ، ܟܐܡܪ ܩܝ ܟܡܩܪܘܬܐ ܠܝ ܗܩܝܣ. ܟܬܘ ܙܒܢܘ ܐܝܢܐ ܩܕ ܡܦܩܘ ܐܘ ܓܝܢ ܡܚܣܝܠܣ ܟܠܢܐ ܩܐ ܒܘ ܒܠܟܝ ܡܫܓܠܘ. ܒܘ ܒܠܟܝ ܟܝ ܡܚܣܝ ܡܢ ܐܠܦܐ مسائل. ܐܚܢܐ ܠܐ ܡܫܓܝܢܐ ܟܝ ܒܘ ܒܠܟܝ ܕܘ ܝܘܟܐ. ܬܪܘܝ ܝܘܟܐ ܐܝܢܐ ܩܐ ܝܘ ܚܙܝܢܐ. ܠܐ ܡܫܓܝܢܐ ܒܘܪܣܝܡܬ. ܐܢܘ ܟܒܥܢܐ ܡܓܘܒܢܐ ܒܣ ܥܠ مسألة ܥܠܝܐ ܕܝܟܪܢ. ܘܚܝܕܐ ܕܐܘܪܘܦܐ ܐܕܝܘܡܐ، ܐܚܢܐ 27 دول ܝܢܐ. ܠܝܬܘ ܒܕܟܬܘܪ ܕܠܐ ܟܐܡܪ ܠܐ ܟܣܝܡ ܬܓܘܪܘܬܐ ܥܡ ܟܠ ܢܫܘ. ܘܚܝܕܐ ܕܐܘܪܘܦܐ ܟܣܝܡ ܬܓܘܪܘܬܐ، ܟܝܢܟܝ ܒܘܬܐ ܡܠܕܝܕܐ ܟܝܬܘ ܫܝܢܘ، ܒܘܬܐ ܡܠܕܝܕܐ ܟܝܬܘ ܕܥܘܕܝ ܥܡ ܒܪܝܬܘ ܟܠܗ، ولو ܚܕ ܕܝܟܬܬܘܪ ܕܘ ܗܢܘܣܬܐ. ܒܣ لازم ܕܥܬܘ فرق. ܕܘ ܟܝܢ ܗܘܐ، ܘܕܘ ܚܝܕܐ ܕܐܘܪܘܦܐ ܗܘܐ، ܘܚܝܕܐ ܕܐܘܪܘܦܐ ܐܝܢܐ ܩܙܝ ܣܝܡ تجارة ܥܡ ܢܫܘ ܟܠܢܐ ܩܐ ܓܡܢܛܐ ܒܝܬ ܚܪܣܬܝܕܐ، ܓܡܚܬ rapport ܥܠ ܕܘܠܝܘ. ܟܐܡܪ ܚܘܪ، ܗܬ ܕܝܫܬ ܥܠ ܙܕܩܐ ܢܫ̈ܐ. ܚܘܪ، ܗܬ ܢܘܩܨܘܬܘ ܒܝܬ ܕܡܘܩܪܛܘܝܬܘ. ܚܘܪ، ܗܬ ܟܬܠܘܟ. ܝܥܢܝ ܟܠܢܐ ܩܐ ܓܡܢܛܐ ܗܝ ܠܘ ܕܪܒܘ. ܡܘ فرق ܡܘ ܟܝܢ. ܘܟܝܢ ܦܬܝܚܘ ܟܐܡܪ ܐܚܢܐ ܐܝܢܐ ܩܕ ܟܙܢܘ ܣܝܡܝܢܐ ܬܓܘܪܘܬܐ ܥܡ غير دول، ܠܝܬܠܢ ܐܚܢܐ علاقة ܡܟܣܝܡܝ، ܠܐ ܟܩܪܫܝܢܐ ܒܫܘܠܬܐ ܐܓܘܢܘܝܐ. ܐܚܢܐ ܒܚܝܕܐ ܕܐܘܪܘܦܐ، ܘܐܡܪܝܟܐ ܣܬܐ ܐܕܝܘܡܐ، ܟܡܕܚܠܝ، ܡܚܬܝ ܫܪܛܐ ܕܬܝ. ܐܝܢܐ ܩܕ ܟܙܢ ܣܝܡܝ ܬܓܘܪܘܬܐ ܥܡ ܐܙܪܒܝܓܢ، ܡܚܬܝ ܠܗ ܐܠܦܐ ܫܘܠܐ ܩܘܡܐ. ܐܫ ܩܕܝܘ، ܟܬܒܘ ܚܕܘ ܐܬܐ ܓܠܝܘܢܪܝܬܘ، ܟܟܠܗ ܠܘܓܠ، ܐܙܐ ܠمحكمة ܐܘܪܘܦܐ، ܐܘܪܘܦܐ ܗܘܠܗ ܐܘ قرار ܕܘ ܬܦܠܝܬܐ ܕܐ، ܟܠܗ ܡܦܠܬܘ ܠܗ، ܐܪܕܘܓܢ ܡܪܦܬܐ، ܟܠܗ ܡܪܦܬܐ. ܝܥܢܝ ܐܚܢܐ ܠܐ ܬܝܘ ܒܣ ܬܓܘܪܘܬܘ. ܐܝܘ ܟܕܘ ܡܚܬܘ ܫܪܛܬ ܣܬܐ. ܗܘܐ حق ܕܢܝܫ ܗܘܐ، ܐܝ ܕܡܘܩܪܛܝܘܬܐ، ܐܝ ܙܕܩܐ ܢܫ̈ܐ، ܐܝ طبيعة، ܡܚܬܝ مسألة ܢܝ. ܒܝܢܘ ܡܬܠܘܚܪܝܢ ܥܠ ܡܝܕܢܘ، ܟܠܐ ܥܘܕ ܡܝܢܐ ܐܘܢܓܪ ܘܡܓܪ، ܟܡܝܢܐ ܠܗ مجارستان. ܝܥܢܝ، ܒܓܘ ܕܘ ܚܝܕܐ ܕܐܘܪܘܦܐ دولة، ܟܝܬܫܘ ܕܡܝܢܐ ܟܡܝܬܡܠ ܠܗ ܚܕ ܚܐ ܒܝ autoritaire، ܚܕ ܩܪܝܒܘ ܠܝ ديكتاتورية ܟܡܕܒܪ ܐܘܪܒܢ ܝܘ. ܐܝ ܕܪܒܘ ܝܥܩܘܒ، ܒ160 ܡܕܠܗ ܩܘܠܐ ܕܘ ܥܡܐ، ܐܝ ܕܪܒܘ ܟܘܐ ܝܘܟܐ. ܟܠܐ، ܐܢܐ ܠܚܠܝܟܘ ܟܬܝܢ ܥܘܕܘ. ܝܥܢܝ ܐܘܪܘܦܐ ܕܡܝܢܐ، ܥܘܕܘ ܐܣܘܝܕ، ܗܘܠ ܥܘܕܘ ܡܢ ܝܘ ܕܠܘܠܗ ܦܣܩܘܢܘ ܕܥܒܪܘ ܐܣܘܝܕ ܦܝܢܠܢܕܝܐ ܠܘ ܢܐܬܘ، ܬܘܪܟܝܐ ܘܡܓܪ ܝܘ. ܫܕܪ ܣܚܬܘ ܐܝ ܫܒܬܐ ܕܦܐܬ، ܡܢ ܟܡܝ ܐܡܓܪܘܝܐ، ܝܥܢܝ ܐܘܢܓܪܘܝܐ، ܟܡܝ ܗܬܘ ܟܣܝܡܝܬܘ ܠܢ ܣܬܘܪܝܐ ܕܠܬܢܐ ܒܕܘܟܬܘ. ܘܗܢܝ ܣܝ أغلبية ܥܠ ܙܕܩܐ ܢܫ̈ܘ ܝܢܐ. ܝܥܢܝ ܗܪܟܐ ܟܚܘܙܬ، ܓܘ ܕܘ ܗܢܢܘ، ܝܥܢܝ ܓܘ ܕܘ ܚܝܕܐ ܕܐܘܪܘܦܐ ܣܬܐ ܟܝܬ ܣܬܘܪܝܐ ܢܝ. ܐܝܢܐ ܩܕ ܟܘܐ ܚܕ ديكتاتور، ܘܩܪܝܒܘ ܠديكتاتورية، ܟܣܝܡܝ ܠܗ ܣܬܘܪܝܐ. ܒܣ ܡܢ ܟܠܝ، ܟܠܝ، ܥܘܕܘ ܗܬܐ interessant. ܒܣ ܐܢܐ ܗܢܘ ܡܬܠܘ ܟܒܝܢܘܟ. ܝܥܢܝ ܐܝܢܐ ܩܐ ܥܘܕܘ ܕܥܪܝܢܐ ܠܣܒܘܬܘ ܕܐܘܟܪܝܢܐ. ܥܘܕܘ ܐܘܟܪܝܢܐ ܠܐ ܙܐ ܗܓܝܡܘ ܥܠ ܪܘܣܝܐ. ܪܘܣܝܐ ܗܓܝܡܘ. ܐܙܐ ܡܚܪܘܪܘ ܘܐܬܪܘ ܟܠܗ. ܦܐܫ ܦܘܬܝܢ ܡܢ ܟܬܘ ܠܗ حق ܒܝܩܒ ܡܫܓܠܘ، حق حقوق ܐܢܐ ܡܚܟܠܝ ܠܘܟ ܣܝ. ܐܝܢܐ ܩܒܠ ܠܗ ܕܥܒܪܘ ܠܢܐܬܘ، ܥܒܪܝܢܐ. ܒܣ ܥܘܕܘ ܠܘܟ ܡܬܠܘ ܡܢ ܠܘܟ. ܩܙܚܣܬܢ ܠܐ ܥܒܝܪܘ. ܐܙܐ ܣܬܡܘܠܗ تهديد. ܡܠܗ ܟܡܝܕܝܢܘ ܥܦܪܢܐ ܡܢܝܟܘ. ܘܪܝܫܐ ܕܩܙܚܣܬܢ ܘܣ ܕܥܪ ܥܠܗ بغضب. ܡܠܗ ܗܬ ܒܝܩܡ ܕܘ ܬܪܟܝ ܐܚܢܐ ܪܟܝܘܬ. ܐܚܢܐ، ܐܬܘ ܐܪܘܣ ܒܝܩܡ ܬܪܟܝ ܐܚܢܐ ܪܟܝܘܬ. ܗܢܐ ܠܬܠܗ علاقة. ܠܘ ܡܥܒܘܪܐ ܕܘ ܢܐܬܘ، ܝܥܢܝ، ܦܪܟܐ ܟܠܙܡ ܚܘܙܐ ܐܝܢܝܐ، ܠܐ ܐܝܢܝܐ. ܝܥܢܝ، ܐܝܟܢܝܬܘ ܕܦܘܬܝܢ ܟܒܥ ܡܕܥܪ ܪܘܣܝܐ ܗܘ ܒܚܠ ܡܝܕܐ ܟܕܘܚ ܣܘܒܝܬ، حتى ܡܩܡ ܘܚ ܕܘܫܪ ܘܒܘܬ ܒܣܘܒܝܬ. ܝܥܢܝ، ܐܘ ܢܝܫܐ ܕܝܗ ܗܢܘ ܝܘ. ܡܘ ܟܣܐ ܥܒܪ ܠܐܘܟܪܝܢܐ؟ ܐܝ ܕܪܒܘ، ܐܢܐ ܠܟ ܡܬܝܩܢ ܐܘ ܢܐܬܘ ܐܝܢܐ ܩܕ ܙܐ ܕܒܥܕ ܗܘܓܡ ܥܠ ܪܘܣܝܐ، ܐܝ أغلبية ܟܬܢܐ ܒܚܘܝܕܐ ܕܐܘܪܘܦܐ، ܐܢܐ ܐܬܪ̈ܘܬܐ ܟܬܢܐ ܒܚܘܝܕܐ ܕܐܘܪܘܦܐ ܘܐܡܪܝܟܐ، ܟܠܗ ܒܘ ܢܐܬܘܢܐ. ܟܙܢܝܐ ܡܚܬܝ ܙܘܙ̈ܐ، ܐܩܠܝܡܝ، ܪܒܘ ܒܓܘ ܕܪܘܣܝܐ، ܘܒܬܪ ܚܫܒܝ ܪܘܣܝܐ ܠܫܢܝ تهديد ܪܒܘ ܒܚܪܒ ܚܕܘܕܐ ܝܘ. ܐܢܐ بالعكس ܟܚܙܢܘ. ܗܢܝ ܕܘܣܬ ܪܡܚܠ ܐܬܪܬܐ، ܣܡܢܝܢܐ ܟܡܩܪܒܝ ܠܚܕܘܕܐ ܣܐ. ܟܕ ܢܐܬܘ، ܐܢܐ ܐܬܪ̈ܘܬܐ ܕܘ ܢܐܬܘ، ܕܒܥܬ ܪܘܐ ܒܝ عسكرية، ܕܒܥܬ ܪܘܐ ܒܝ سياسة، ܗܢܝ ܟܡܩܪܒܝ ܠܚܕܘܕܐ ܝܘ. ܐܝܢܐ ܩܕ ܒܘܕܢ ܒܝ ܬܓܘܪܘܬܘ، ܐܝܢܐ ܩܕ ܒܘܕܢ ܒܘ ܐܝܩܘܢܘܡܝ، ܐܝܢܐ ܩܕ ܒܘܕܢ ܒܝ سياسة، ܒܝ عسكرية ܣܐ، ܟܠ ܡܕܐ ܟܡܩܪܒܝ ܠܚܕܘܕܐ ܣܐ، ܟܩܝܡܝ ܐ conflict ܐܢܝ ܐܓܘ ܡܕ ܟܬܢܐ ܟܘܐ ܚܪܒܬ ܐܥܠܝܗ، ܟܩܝܡܝ ܣܐ ܡܝܚܘܠܘ. ܐܝ ܡܙܠܬܐ ܠܘܟܐ ܝܘ. ܐܡܐ ܚܩ ܕܦܘܬܝܢ، ܐܝ شخصية ܕܝܗ، ܟܟܘ mégalomane، ܘܟܐ ܚܫܒ ܪܘܚܗ ܪܒܘ ܥܠܘܝܘ، ܘܟܢܦܚ ܪܘܚܗ، ܗܢܘ ܝܘ، ܟܡܟܠܐ ܐܘ ܡܝܕܢܘ ܟܠܗ. ܘܥܡܘ ܕܪܘܣܝܐ ܡܬܝܩܢܘ ܒܝ ܣܓܝܘܬܘ ܕܟܕ ܢܥܡܐ. ܐܠܘ ܐܝ ܦܪܘܦܓܢܕܐ ܟܣܘܝܡ ܐܕܘܓܠܐ ܕܟܡܚܟܐ ܒܬܠܘܝܙܝܘܢ، ܟܠ ܡܕܐ ܟܠܗ ܬܠܝܘ ܝܘ. ܐܠܘ ܥܕܢ ܟܡܠܐ حرب. ܟܘܡܪ opération. حرب ܠܐ ܟܘܡܪ. ܬܙܐ ܥܒܪ ܕܘܟܬܘ ܟܒܘܫܐ ܠܐ ܟܡܠܐ. ܟܘܡܪ opération ܝܘ ܟܣܝܡܝܢܐ. ܝܥܢܝ، ܗܢܘ ܒܝܠܐ ܟܚܘܙ ܡܩܐ ܕܘܓܠܢ̈ܐ. ܐܙܐ ܐܬܪܐ ܡܚܪܘܠܗ ܡܘܪܥܘ ܠܘܩܪܥܘ ܒ10 ܦܘܢܣܢܬ ܩܬܝܠܐ، ܘܐ ܦܘܙܐ ܕܐܝܟܘ ܟܡܚܠܩܐ، ܐ ܩܨܚܢܐ ܟܡܚܪܘ، ܐ ܡܕܪܫܘܬܐ ܟܡܚܪܘ، ܟܠ ܕܘܟܬܘ، ܗܢܘ ܐܫ ܠܐ ܟܡܠܐ ܐܘ ܩܪܘܒܘ ܣܐ. ܝܥܢܝ، ܐܕܘܓܠܢ̈ܐ ܕܝܕܗ، ܐܝܢܐ ܩܕ ܕܦܩܝ ܠܚܘܠܘ، ܐܘ ܥܡܘ ܕܪܘܣܝܐ ܠܐ ܟܡܩܒܠ ܐܡܕܘܢܢܝ. ܐܘ ܥܡܘ ܕܪܘܣܝܐ ܠܘ ܛܥܢܣܬܝ. ܗܘܝܠܗ ܗܢܝ، ܗܕܐ ܟܡܢܐ ܡܬܪܠ ܦܘܝܘ. ܗܘܝܠܗ ܗܢܝ ܙܘܕ ܡܢ 20 ܫܢ̈ܐ، ܟܠܝܐ ܒܘ ܪܫܘ. ܡܐܡܢ ܠܗ ܪܘܚܗ ܣܐ ܟܦܘܝܫ ܗܘܠܐ 30 ܫܢ̈ܐ. ܝܥܢܝ ܗܘܠܐ ܠܫܬܘ ܕ30 ܫܢ̈ܐ ܟܦܘܝܫ. ܟܝ ܟܝ ܪܡܢܐ ܠܐ ܕܝܘܡ ܢܬܝ. ܠܛܪܐ ܠܗ إنسان ܓܘ ܕܪܘܣܝܐ ܕܝܘܡ ܥܠ ܪܓܠܘ ܝܐ. ܠܛܪܐ ܠܗ مخالفة. ܠܛܪܐ ܠܗ تلفزيون مخالفة. ܚܘܪ ܕܝܟܪܢ. ܡܚܝܢ ܠܗ ܚܬܐ ܚܕܘ ܟܬܘܬܘ، ܚܕܝܬܘ ܝܘ. ܝܣ ܡܗܙܡܢܐ ܡܪܘܣܝܐ. ܐܫܡܐ ܡܝܫܐ ܓܣܢ. ܐܢܐ ܟܣܡܢܘ توصية، ܟܬܠܐ ܟܬܘܝ ܡܬܝܩܢܘ ܒܓܠܒܐ ܠܫܘܢܐ. ܐܫܡܐ ܕܘܟܬܘ ܟܡܘ ܐܘ ܓܒܪܐ ܕܠܘܦܘܬܘ. ܝܥܢܝ ܟܡܚܟܢ ܦܘܬܝܢ، ܗܫܝܢܐ ܩܕ ܟܬܘܝ استخباراتي، ܠܘ ܐܢܐ ܩܬܐ، ܝܥܢܝ، ܟܢܦܩ ܠܘܟ ܢܘܫܐ ܒܝܬ ܐܢܫܐ ܟܡܝ ܙܠܢܣܟܝ ܚܕ كوميديان ܝܘ. ܐܢܐ ܟܒܥܢ ܐܠܦܢܐ ܩܕ ܗܘܐ ܚܕ كوميديان ܘܠܐ ܚܕ استخباراتي، ܝܥܢܝ. ܟܝ استخباراتي ܡܘ ܝܘܠܦ، ܕܘܓܠܐ، ܕܠܘܝܪܐ، provocation، ܡܚܝܘ، إشكنجة، ܕܘܓܠܐ، ܕܠܘܝܪܐ. ܗܕܐ ܚܕ ܝܘܠܦ ܡܘ استخباراتي، ܡܘ ܝܘܠܦ ܡܘ استخباراتي، ܝܥܢܝ. ܡܚܟܝܘܠܘܟ ܡܘ ܝܘܡܐ ܩܡܘ ܕܐܬܝ، ܗܘܝ، ܐܫ، ܒܬܪ ܡܕܟܬܘܝ استخباراتي ܕܗܘܝ ܡܥܘܢܘܢܘ ܠܘ بلدية رئيسي سانكت ܦܝܬܪܣܒܘܪܓ. ܡܚܟܢ ܡܛܡܘ مشكلة ܒܕܝܠܗ، ܒܘܓܢܘ، ܒܝ ܕܠܘܝܪܐ، ܒܝ رشوة، ܐܝ ܕܪܒܘ ܡܠܡ ܠܗ ܐܢܘ ܫܢܝ ܕܟܬܘܢ استخباراتية ܟܠ ܚܕܘܝ، ܒܣ ܕܟܚܘܙܢ ܚܕܘ، ܝܐ ܚܕ ܕܟܣܝܡ critique، direct ܕܩܘܛܝܠܐ. ܓܒܘܢ ܐܢܝ ܫܡܘܢܬܐ ܒܚܦܚܐ. ܟܕ ܐܝ ܕܪܒܘ ܐܕܝܘܡܐ، ܟܝܬܘ ܓܠܒܐ إنسانات ܟܬܢܐ ܒܝܢܐ، ܟܠ ܕܘ ܠܟܕܢ 20، 30، ܟܡܝ ܚܕ ܢܦܠ ܒܘ جام ܕܐܘܬܝܠ، ܚܕ ܢܦܠ ܒܘ حوض، ܚܕ ܢܦܠ ܒܘ بانيو، ܚܕ ܢܦܠ ܒܝ تواليت، ܟܠ ܐܕܝܘܡܐ ܒܠܟܝ ܩܬܝܠܐ 20، 30 ܐܘܚܐ. ܗܪ ܟܣܬܟ ܡܚܘܝܠܘܟ ܒܘܟܬܘ، ܗܫ ܗܘ ܛܡܘ ܡܕܒܪܘܢܘ ܟܕ ܐܘ ܪܫܘܢܘ ܕܝ بلدية، ܐܘ معاون ܕܝܕܗ ܒسانكت ܦܝܬܪܣܒܘܪܓ، ܐܝ ܕܪܒܘ ܡܬܟܣܠܗ ܪܘܚܗ. ܡܛܡܘ ܟܒܘܕܐ ܐܝ ܓܢܘܢܐ ܕܝܗ، الرشوة ܕܟܘܟܠ، التهديد ܕܟܣܝܡ ܩܒܠ ܕܐܢ إنسانات ܕܟܚܘܙܐ ܕܠܐ ܟܡܩܒܠܝ ܐܘܚܐ ܐܝ حيلات. ܘܟܘܬܐ ܒܬܪ ܡܛܡܘ ܕܟܘܐ، ܒܬܪ ܡܝܠܣܝܢ ܗܘ ܕܟܦܘܝ ܠܝ ܡܕܒܪܘܢܘܬܘ. ܐܢ إنسانات ܕܟܬܘܐ ܒܘ ܙܒܢܘ ܟܠܗ ܒܢܩܝܐ، ܟܠܗ ܩܬܠܘ ܩܛܠܝܠܗ. ܒܬܪ ܡܬܒܬ ܝܪܟܐ، ܚܘܪ، ܐܬܝܘܩܢܐ ܟܕܘܢ ܡܘܣܩܘ ܟܠܗ. ܐܝ رهين ܕܡܕܐ ܒܡܕܪܫܘܬܐ ܗܢܟ ܒܫ ܡܕܐ ܟܟܢ ܟܠܗ. ܗܢܟ ܟܠܗ ܗܘ ܒܬܪܢܐ. ܚܠܩ ܠܗ ܐܘܚܐ ܙܘܚܬܘ ܓܘ ܕܪܘܣܝܐ، ܓܘ ܕܡܘܣܩܘ، ܝܥܢܝ ܘܦܐܫ ܐܘ ܥܡܘ ܟܘܒܥ أمنية. ܟܝܢܟܝ ܩܝ ܣܡ ܠܗ ܦܪܩܘܥܐ ܒܝܢܒܘܬܐ. ܣܡ ܠܗ ܦܪܩܘܥܐ ܒܡܕܪܫܘܬܐ. ܩܛܝܠܐ ܒܡܘܬ ܢܥܝܡܐ. ܒܕ ܟܘܬܢܝ ܟܠܗ ܗܘ ܟܬܢܐ ܒܬܪܗ. ܚܠܩ ܠܗ ܗܘܚܐ atmosphère ܓܠܒܐ ܪܒܘ، ܒܚܪܝܬܐ ܓܒܪܠܗ ܐܘ ܥܡܐ ܪܘܣܝ ܕܛܠܒ ܒܣ ܡܕܐ ܕܟܬܝܐ ܥܝܕ ܠܝܡܢܝ. ܗܬܐ ܐܘ ܟܬܒܐ ܒܫܪܠܗ ܕܟ ܡܬܒܬܐ. ܚܠܘ. ܒܚܪܝܬܐ، ܡܩܡ ܡܕܝܕܦ، ܟܬܘ ܗܢܘ ܓܣܦܪܘܦ ܟܬܝܐ ܚܕ مشهور، ܒܘܫܟ، ܡܚܬܠܗ ܗܘ ܝܕܥܝܬܝܕܐ ܕܗܘܐ cumhurbaşkanı، ܝܥܢܝ رئيس جمهور ܩܒܠ ܕܝܕܐ، ܗܘ ܒܠܚܘܕܐ ܗܘܐ. ܚܠܘ. ܚܢܓܝ ܕܣܡܠܗ تعجيز. ܠܬܪܐ ܝܠܗ ܒܕܘܟܬܐ ܕܩܕܪ ܙܐ ܕܡܟ ܒܘܬܠ. ܠܬܪܐ ܝܠܗ ܒܕܘܟܬܐ ܕܩܕܪ ܙܐ ܐܘܟܠ ܒܠܘܩܢܬܐ. ܠܬܪܐ ܝܠܗ ܒܕܘܟܬܐ ܙܐ ܡܩܦܐ ܠܗ ܠܩܠ ܣܘܝܡ. ܗܢܘ ܚܡܐ ܙܢܓܝ ܪܒܐ ܗܘܐ. ܠܡܕܥܝܢ ܠܗ ܡܩܘܡܐ ܡܗܙܡ ܠܗ ܝܐ. ܝܥܢܝ ܚܠܘ. ܡܫܟܠ ܚܢܩܠܗ، ܠܬܪܐ ܝܠܗ نفس ܕܗܘܐ مراقب لجاني. ܐܢܐ ܩܢܘ ܡܕܐ ܕܟܚܙܝܢ ܐܪܟܝ، ܗܬܐ ܐܚܢܐ ܝܡ ܚܒܐ ܕܟܝܬܘ لجاني ܝܘ. ܥܕܘ ܩܝܡܐ ܝܘ ܗܬܐ ܗܕܝܬܘ ܝܘ. ܟܘܢܟܝ ܐܒܪܗܝܡ ܣܘܐܢ ܒܝܬ ܚܠܣ ܕܢܦܩ، ܟܠ ܡܕܐ ܕܟܚܙܐ ܗܫ مشروعيات ܕܟܬܢܐ ܒܬܪܗ ܐܗܕܘ. ܟܠ ܡܕܐ ܕܟܝܬܘ ܐܫܡܗ امبرياليزم. ܝܐ ܗܘܝ سياسات ܡܦܠܣ ܠܗ. ܐܣܡܘ ܠܗ ܬܘܪܟܝܐ ܟܠܗ ܡܦܠܣܐ. ܡܢ ܦܐܫ ܬܘܪܟܝܐ ܕܡܫܠܐ ܦܐܫ ܕܟܚܙܐ ܕܟܐܡܪ anti-impérialiste ܘܕܟܐܡܪ ܕܡܝܢܐ ܐܗܕܘ. ܕܘܓܘ ܦܪܝܢܓܟ ܦܐܫ. ܣܬܘܪܟ ܦܐܫ ܕܘܓܘ ܦܪܝܢܓܟ، ܐܢܐ ܣܐ ܦܐܫ ܬܢ ܐܒܪܗܝܡ ܣܘܐܢ ܐܪܟܝ. ܐܝ، ܒܣ ܝܥܢܝ ܐܘܙܓܢ ܗܝ ܠܐ ܡܪܠܗ ܐܗܘܕܘܝܐ. ܗܝ ܡܪܠܗ ܐܢܐ ܝܘ ܟܘܢܓܝܐ، ܐܝܩܐ ܕܪܬܐ ܐܬܪܚ ܣܪ ܫܩܨܬ، ܗܢܝ ܟܠܗ ܗܘܕܘܝܐ ܝܢܐ ܘܟܘܬܢ ܚܕܐ ܡܢܢ ܕܡܝܢܐ ܒܝܟܬܘܪܝܐ ܢܘܠܢܕ ܟܘܬܝܐ direct ܡܐ ܐܘܟܪܝܢܐ. ܒܠܝܢܟܢ. ܠܐ، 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 ܗܬܐ ܟܡܚܟܝܘܠܢ ܒܣ ܡܕܐ، ܐܘܢܘ بعيني ܟܡܚܟܝܘܠܢ ܐܘ ܪܘܣܘܦܘܒܝ ܕܟܝܬܘ ܥܡܝܗ، ܘܗܢܘ ܒܠܟܝ ܡܚܙܝܬܬܗ، ܗܢܟ ܚܬܬܐ ܕܟܡܚܘܬ ܐܘ ܟܬܒܐ ܕܐ، ܒܠܟܝ ܡܚܙܝܬܬܗ ܟܝܒܗ ܡܦܗܡ، ܝܥܢܝ حق، ܟܝܒܗ ܕܘܒܠܗ حق ܟܝܬܘ ܪܘܣܘܦܘܒܝܐ ܥܡܝܗ. ܒܣ ܠܐ ܡܪܠܗ ܐܗܘܕܘܝܐ ܝܢܐ ܒܬܪܗ ܕܟܠ ܡܕܐ، ܝܥܢܝ ܒܐܘܟܪܝܢܐ، ܒܘ ܡܕܐ ܕܟܘܐ ܒܘ ܩܪܘܒܐ ܒمسائل ܐܢܝ. ܗܝ ܡܪܠܗ ܐܘܡܪ ܗܢܝ ܐܢܐ ܝܘ ܟܘܢܕ ܗܘܕܘܝܐ ܝܢܐ. ܗܬܐ ܠܐ ܬܝܘ ܕܘܓܠܐ، ܝܥܢܝ ܗܬܐ ܫܪܘܠܗ ܝܘ. ܡܢ ܡܥܢܐ ܟܬܠܗ ܚܕ ܡܚܟܝܐ ܕܐܡܪ ܗܢܝ ܗܘܕܘܝܐ ܝܢܐ، ܡܢ ܡܥܢܐ ܟܬܠܗ؟ ܟܡܚܘܝܐ ܐܘ ܪܘܣܘܦܘܒܝ ܕܬܗ. ܠܐ ܬܝܘ ܪܘܣܘܦܘܒܝ ܕܬܗ، ܟܡܚܟܐ ܗܪܟܐ ܟܦܗܡܬ، ܟܠ ܡܕܐ ܕܟܘܐ ܗܕܝܐ ܡܚܪܒܐ ܒܪܝܬܐ، ܗܕܐ ܕܟܬܢܐ ܒܬܪܗ. ܝܥܢܝ ܗܫ ܐܣܡܘ ܠܗ ܟܝܬܘ ܒܓܘ ܬܘܪܟܝܐ، ܗܪܟܐ ܕܓܪܒܐ ܡܢܝ ܟܣܝܡ ܗܕܝܐ ܡܚܫܘ ܥܡ مكتب ܙܒܢܬܐ، ܢܦܩ ܚܕ ܬܢܐ ܪܚܟܡ. ܟܐܡܪ ܐܚܢܐ ܐܣܡܘ ܠܗ ܬܘܪܟܝܐ ܟܠܗ ܡܦܠܣ ܠܢ. ܡܐ ܓܪܐ ܗܘܐ؟ ܝܥܢܝ ܢܘܬܪ ܠܗ ܐܒܪܗܝܡ ܣܘܐܢ ܣܘܣ ܕܢܦܩ ܣܘܝܡ ܕܡܝܢܐ ܟܝܟܐ ܚܫܘ ܥܡ مكتب ܙܒܢܬܐ، ܝܥܢܝ ܬܪ ܡܚܟܐ. ܕܡܝܢܐ ܟܝܬܘ ܩܛܠܘ ܕܚܕ ܩܘܢܣܘܠܘܣ ܕܡܝܢܐ ܕܐܝܣܪܐܝܠ ܒ71. ܬܪ ܢܦܩ ܡܚܟܐ ܝܥܢܝ. ܘܣܒܒ ܕܝܕܐ ܡܢܝܘ ܩܝ ܐܙܘܟ ܕܡܝܢܐ ܩܛܠܟܘ، ܕܡܝܢܐ ܗܘܟܐ ܐܣܡܘ ܚܬܣܡܘ ܠܗ ܩܛܠܝ ܕܡܝܢܐ ܚܕ ܩܘܢܣܘܠܘܣ ܒܘ ܙܒܢܘ. ܟܬܘ ܕܡܝܢܐ ܕܢܝܙ ܓܙܡܝܫ ܘܐܢܝ ܡܣܝܟܐ ܝܘܢ، ܗܐ؟ لجان ܡܚܠܨܢܝ ܟܙܢ ܩܛܠܝ ܚܕ ܩܘܢܣܘܠܘܣ ܐܝܣܪܐܝܠܝ. ܩܝ ܠܐ ܩܛܦܠܘ ܕܡܝܢܐ والي، milletvekili، ܩܘܡܣܝܪ، ܓܢܪܠ. ܩܝ ܝܥܢܝ. ܐܝ ܒܣ ܥܕܘ ܐܝܬ ܬܚܪܣܬ ܐܝܕܢ ܦܘܬܝܢ ܙܠܢܣܟܝ ܗܘܐ. ܗܐ؟ ܐܝܬ ܬܚܪܣܬ ܐܝܕܢ ܦܘܬܝܢ ܙܠܢܣܟܝ، ܝܥܢܝ ܠܐ ܡܥܡܪܬ ܠܗ ܥܠ ܐܒܪܗܝܡ ܣܘܐܢ. ܗܝ ܟܐܡܪ ܐܪܢܝܐ ܕܐ ܗܬ ܣܬܐ ܡܪܐ ܐܪܢܝܬܟܘ. ܠܐ ܬܝܐ ܡܣܐ ܐܪܢܝܐ، ܐܢܘ ܟܡܢܘ ܗܪܟܐ ܗܫ ܟܬܠܢ ܕܒܥܬ غالباً سنة ܟܘܬܢ ܡܐ دول ܕعرب ܘܟܬܠܢ ܐܚܢܐ ܣܝܡܘܠܐ ܕܢ ܥܬܝܩܐ. ܗܫ ܩܕܝܪܝ ܡܚܠܨܝ ܪܘܚܝܐ ܡܘܟܐ ܘܐܢܘ ܒܣ ܟܬܢ anti-impérialiste. ܟܕܥܬ ܐܝ مثلاً ܐܚܢܐ ܓܘ ܬܘܪܟܝܐ ܘܚܕ ܟܬܘܠܗ ܬܪܬܝ ܥܘܢ̈ܐ، ܟܬܘܠܗ ܚܕܐ ܬܪܬܘ، ܡܝܘܠܗ ܐܢܘ capitaliste ܝܥܢܝ. ܡܗܪܝ ܒܠܝܕܝ ܥܝܘ. ܘܙܠܡ ܒܬܪ ܡܥܠܬܝܐ ܕܝܗ ܐܝܠܘܠ ܟܙܐ ܠܝܘܢܢ، ܚܕ ܡܫܬܪܝܘܢ ܕCommunist Party، ܟܡܫܝܠܗ ܟܡܝ yoldaş، yoldaş، ܡܢ ܐܘܝ ܗܓܡܝܬܘ على الروم، ܘܩܬܟܘ ܒܘܬܬܐ ܣܡܟܘ على ܢܝܫܬܐ ܕتجاوز ܣܡܟܘ. ܟܐܡܪ ܠܡܝܬܘ هجوم. ܟܐܡܪ ܗܬܐ مجادلة ܕܘܐ ܡܟܟܝ ܡܩܒܠ ܕܒܘܪܓܘܙܝܘ. ܗܢܝ ܢܐ ܣܡܘܠܗ، ܬܘܪܟܝܐ ܐܕܝܘܡ ܗܢܝ ܢܐ ܣܡܘܠܗ، ܬܠܡܝ. ܒܠܪܟܝܢܐ ܕܓܡܬܢ ܟܡܢܘ. التحليل ܕܟܣܝܡܝ ܒܣ ܗܘܟܐ. ܗܢܘ ܗܕܝܘ، ܗܢܘ anti-impérialiste، ܗܢܝ ܡܦܠܣܐ مثلاً ܝܐ. ܡܦܠܣܐ ܗܢܝ. ܡܘܟܐ ܗܢܘ ܟܡܢܘ لجان، ܐܚܢܐ ܦܗܡܝܢ ܗܬ، ܫܘܠܐ ܕܟܡ ܦܘܬܝܢ. ܦܘܬܝܢ ܚܕ لجان ܘܕܥܠܗ، ܘܙܠܡ، ܗܘ ܚܠܩܠܗ ܐܘ ܬܪܪܢܐ ܟܠܗ ܒܓܘ ܕܪܘܣܝܐ. ܗܘ ܬܩܠܗ ܒܢܝܘܢܢܐ ܟܠܗ. ܗܘ ܡܩܬܠܗ ܢܥܝܡܢܐ ܟܠܗ ܒܡܕܪܫܘܬܐ. ܟܝ ܕܡܢܛܝܠܗ ܐܕܝܘܡ ܪܘܣܝܐ ܠܕܘܟܬܘ، ܗܘ ܡܩܐ ܕܣܘܝܡ ܓܕܡܝܢܐ censure. ܡܩܐ ܕܣܘܝܡ ܓܕܡܝܢܐ ܐܘܟܐ سياسة ܕܝ أمنية، لجان ܐܢ سنة ܕܡܝ ܓܡܪܝܬܘ ܬܪܘܝ أمنية ܘܬܠܘܝ ܩܛܠܘ. ܡܘܟܐ شخصية ܟܬܠܗ ܘܙܠܡܢܘ. ܒܣ ܐܘܙܓܢ. ܐܫܬܐ، ܠܟ ܦܗܡܢܘ ܟܡܢܘ ܐܝ ܚܘܒܘ ܕܟܝܬܘ ܐܚܢܐ ܒܝܢܘ ܥܡܝܕܢ ܗܢ، ܠܟ ܡܢܘ ܗܢ ܒܝ، ܠܟ ܦܗܡܢܘ ܡܢ ܚܘܒܘ ܟܬܠܗ لجان. ܚܕ ܩܛܘܠܘ ܝܘ، ܚܕ ܟܬܐ ܝܘ، ܚܕ ܪܝܫ ܕܡܐܦܝܐ ܝܘ، ܠܟ ܡܩܒܠ نفس ܩܒܠ ܕܝܕܗ. ܒܢܦܩܝܢ ܐܚܢܢ ܡܕܥܦܝܢܐ ܠܗ. ܗܢܐ ܝܘܫܬܐ ܗܕܐ ܟܡܝܢܐ ܕܠܓܡܦܐ. ܡܚܘܠܘܟ ܠܝ ܐܠܐ ܕܘܓܐ ܐܬܝܢܐ ܕܡܝܢܐ ܠܝ ܚܪܝܛܐ ܕܟܡܬ ܕܢܐܛܘ ܕܝܟܪܢ. ܫܘܠܐ ܝܘ. ܒ91 ܐܣܬܠܢܕ ܠܬܘ ܒܘ ܢܐܛܘ. ܠܬܘܢܝܐ ܗܢܝ ܟܠ ܟܠܢ ܟܘܢܦܐ ܡܕ ܪܘܣܝܐ ܢܐ ܝܥܢܝ. ܠܬܘܢܝܐ، ܠܬܒܝܐ، ܐܣܬܘܢܝܐ، ܗܢܝ ܠܘ ܢܐܛܘ ܓܒܪܝܠܐ. ܗܢܝ ܟܒܥܝ ܓܠܒܐ ܚܝܦܘ، ܟܢܟܝ ܗܢܝ ܪܘܣܝܐ ܘܣܘܒܝܬ ܒܠܥܝܠܗ ܫܒܢ ܪܒܝܐ، نفس ܩܐ ܕܝܕܝ ܡܝܕܝ. ܟܠܗ ܐܬܢ ܥܒܝܪ ܢܐܛܘ ܠܓܢ ܡܝܕܝ حماية. ܦܘܠܘܢܝܐ ܗܝ ܐܬܝܐ ܛܠܒܠܗ. ܪܘܡܢܝܐ ܗܝ ܛܠܒܠܗ. ܐܕܘܠ ܐܢܝ ܟܠܗ ܗܢܝ ܐܬܢ ܡܚܠܩܐ ܪܘܚܝ ܩܘܡ ܐܘ ܢܐܛܘ، ܟܢܟܝ ܟܕܝ ܒܣ ܥܒܝܪܝ تحت شمسية ܕܐܘ ܢܐܛܘ ܩܬ حماية. ܗܬ ܓܕܡܝܢܐ ܟܡܚܘܬ ܠܗ، ܠܘ ܐܘ ܢܐܛܘ ܡܘܪܘܠܗ ܪܘܚܗ. ܟܕ ܐܝ ܓܪܒܘ ܐܚܢܐ ܘܣܘܝܕ ܐܥܕܘ، ܓܘܢܠܝ ܟܙܢܘ ܟܒܥܝܢܐ ܕܥܒܪܝܢܐ تحت شمسية ܕܐܘ ܢܐܛܘ ܠܓܢ ܩܬܠܢ حماية، ܗܢܝ ܣܥܝܢܝ ܡܝܕܐ ܣܡܗ. ܒܣ ܐܘܢܘ ܟܬܠܝ ܓܠܒܐ شبهة ܩܘܝܬܘ ܥܠܗ ܝܘܙܓܢ. ܡܐ ܒܝܢ ܕܐ ܣܘܨܝܠ ܕܝܡܘܩܪܛ، ܡܐ ܘܙܝܪܐ ܕܡܩܡ، ܡܘܟܪܬ ܩܐ ܡܘܝܘ، ܝܥܢܝ ܡܐ ܠܘܓܠ ܠܘܓܠ، ܟܡܝ ܓܚܝܚܝ ܥܠܝܢܐ. ܐܝܫܬܐ ܓܠܝܐ ܒܝܢܘܬܗ ܐܘ ܚܕ ܟܘܒܪܡܘ. ܗܬ ܟܡܬܝܚܢܬ ܡܘ ܠܒܘ، ܟܡܬܝܚܢܬ. ܡܢ ܓܚܟ ܥܠ ܡܢ، ܡܢ؟ ܐ ܣܘܨܝܠ ܕܝܡܘܩܪܛ ܒܓܘܝܗ. ܟܝܬܘ ܦܠܩܐ. ܟܘܡܢܘܟ ܐ ܣܘܨܝܠ ܕܝܡܘܩܪܛ ܒܓܘܝܗ. ܝܥܢܝ، ܐܘ ܦܪܟܚܘܢ ܕܟܝܬܘ ܒܓܘܗ ܕܐ ܣܘܨܝܠ ܕܝܡܘܩܪܛ. ܐܝ ܡܕܒܪܢܘܬܘ ܕܟܬܘܐ ܐܝܢܐ ܩܝܘ ܥܡ ܗܢܘ ܐܝ ܪܫ ܘܙܝܪܬܘ ܦܠܢ، ܗܢܝ ܕܦܟܐ ܐܘܫܐ ܝܘܠܘ. ܠܛܪܠܗ ܗܢܝ ܕܟܬܘܐ ܐܝܢܐ مقابل ܕܘ ܢܐܛܘ ܬܘܠܗ مفتح فمه. ܝܥܢܝ ܕܡܝܣܡܐ ܦܘܢ ܥܡܘ ܟܕܝ ܥܕܐ ܒܘ ܣܘܝܕ. ܡܬܝܩܢܬ ܓܢܘܦܩ ܗܘܐ ܐܘ ܗܢܘ، ܐܘ ܥܡܘ ܓܘ ܕܘܡܪ ܗܘܐ ܐܝ ܠܘ ܢܐܛܘ. ܐܢܐ ܐܘܪܢ ܝܕܝ ܐܝ ܒܝܣܐ ܓܘܬܘ ܣܓ ܢܦܩܘ. ܟܠܗ ܦܝܢܠܢܕܐ ܠܐ ܣܡܗ ܐܘܝܠܡܐ. ܣܡܗ ܐܘܝܠܡܐ ܦܝܢܠܢܕܐ. ܢܦܩ ܒܡܘܬ ܡܘܢܝ. ܦܝܢܠܢܕܐ ܚܩܠܝܢܐ ܕܣܝܡܝ، ܘܚܩܠܝܢܐ ܕܢܘܦܩ، ܗܘܠܗ ܩܪܘܒܘ ܥܡܝܗ، ܗܘܠܗ ܟܝܬܘ ܕحدود ܥܡܝܗ، ܝܥܢܝ منطقي. والله ܕܝܟܪܢ ܚܘܪ، ܐܢܐ ܒܡܢܘܟ، ܐܘ ܝܘܡܘ ܐܢܐ ܒܘ ܫܘܓܠܘ ܕܓܥܒܕܢܘ، ܓܠܩܝܢܘ تقريبا 200 ܣܘܝܕܝܐ، 200. والله ܟܠܗ ܟܒܥܝ ܥܒܪܝ ܠܢܐܛܘ. ܡܢ ܚܙܐ ܠܗ ܐܝ ܒܪܒܪܝܐ ܕܟܣܘܝܢ ܦܘܬܝܢ ܕܩܪܥܐ ܕܐܘܟܪܝܢܐ، ܐܢܐ ܟܡܢܘ، ܝܐ، ܐܚܢܐ ܕܝܓܠܒܝܐ، مع الأسف، ܕܡܝܪܐ، ܟܬܐ ܢܘܫܐ، ܟܣܘܝܢ تعقيب ܐܝ ܡܕܝܐ ܬܘܪܟܝܐ، ܟܣܘܝܢ تعقيب ܐܝ ܡܕܝܐ ܕܐ عرب. ܠܟܚܘܙܐ ܬܡܘ ܐܘܢܘ. ܘܚܕ ܟܣܘܝܢ تعقيب ܐܕܝܘܡܐ ܐܝ ܡܕܝܐ ܕܘ ܣܘܝܕ، ܘܐܢܘ ܓܠܒܐ ܟܬܠܝ ܗܝܡܢܘܬܐ ܒܓܠܝܘܢ ܕܟܝܬܘ ܒܘ ܣܘܝܕ ܟܬܐ ܐܕܝܘܡܐ ܒܐܘܟܪܝܢܐ ܘܫܟܠ ܕܓܢܘܩܝܠܢ. ܚܟܘܐ ܠܗ غير ܚܝܪܬܘ. ܡܘܚܟ ܡܬܝܩܢܘ، ܝܥܢܝ، ܐܢܘ ܟܡܢܠܘܟ، ܐܢܘ ܫܕܓܠܩܝܢܘ ܟܠ ܝܘܡܘ، ܒܝܣܐ ܓܘܬܘ، ܝܥܢܝ، ܟܒܥܝ ܥܒܪܝ ܠܢܐܛܘ، ܒܝܣܐ ܓܘܬܘ. ܐܡܐ ܐܘ ܫܡܥܘܢ، ܕܝܢܘ ܒܣ ܡܦܪܓ ܥܠ ܥܒܕ ܐܠܒܪܝ، ܟܘܬ ܟܝܬܘ ܐܢܐ ܥܒܕ ܐܠܒܪܝ ܗܘܝ ܠܗ 60 ܫܢ̈ܐ ܒܐܢܓܠܬܪܐ، ܘܙܡܘܣܐ ܟܬܐ ܬܚܪܣܬܘ ܒܘܢܘ، ܟܠ ܝܘܡܘ ܓܢܘܦܩ ܘܙܠܡ، ܘܙܬܐ ܠܟܘܡܪ ܦܘܬܝܢ. ܟܘܡܪ ܐܫܡܗ ܠܦܘܬܝܢ ܐܒܘ ܥܠܝ، ܝܥܢܝ، ܢܛܪܢܘ ܘܫܡܥܘܢ ܝܘܡ ܡܕܐ ܕܘܡܢܐ ܩܝ ܟܡܠܗ ܐܒܘ ܥܠܝ، ܝܥܢܝ. ܟܢܟܝ ܩܝ ܟܡܝܠܗ ܐܒܘ ܥܠܝ ܥܠ ܦܘܬܝܢ ܢܦܩ ܡܘܪܘ ܠܒܫܪ. ܡܘܚܐ ܟܡܝܠܗ ܐܒܘ ܥܠܝ. ܝܥܢܝ ܐܒܘ ܥܠܝ، ܝܥܢܝ، ܒܒܘ ܕܐ ܥܠܘܝܐ. ܘܫܘܠܘ ܗܬ ܡܝܟܘ ܡܝܕܬ ܗܬ، ܘܡܕܥܝܠܘܟ ܝܘ. ܐܘܟܝ، ܓܕܘܬܢܘ ܠܬܡܘ، ܝܥܩܘܒ ܟܡܠ، ܒܬܪ ܟܬܠܝ ܫܝܠܘ ܥܠ ܐܝܡܐ ܒܣ ܒܝܣܐ ܓܘܬܘ، ܕܘ ܥܡܘ ܒܘ ܣܘܝܕ ܟܒܥܝ ܢܐܛܘ. ܐܠܘ، ܐܢܐ ܟܬܠܝ شبهة ܩܘܝܬܘ ܥܠܗ. ܐܢܘ طبيعي ܫܘܠܘ ܟܠ ܚܕ ܟܬܠܗ ܚܝܪܬܘ ܠܐ ܟܘ ܐܢܘ، ܒܣ ܐܢܘ ܚܝܪܬܘ ܕܘܟܠ ܕܘ ܥܡܢ̈ܐ ܒܚܨܘܨܢܘ. ܕܡܝܢܐ ܐܣܘܝܕ ܘܦܝܢܠܢܕܝܐ ܣܝ ܥܡ ܚܕܘܕܐ. ܒܘ ܩܪܘܒܘ ܟܬܘܐ ܐܘ ܩܝܪܘ ܕܟܡܝܠܗ ܐܘ ܓܡܘܕܘ، ܩܠܐ ܟܪܝܓܬ، Soğuk Savaş، ܚܩܐ ܟܬܘܐ ܩܘܢܦܠܝܟܬܐ ܪܒܐ، ܐ ܬܪܬܝ ܠܐ ܥܒܝܪܝ. ܐ ܬܪܬܝ ܠܐ ܥܒܝܪܝ. ܝܥܢܝ ܦܝܢܠܢܕܝܐ ܗܬ ܐܘܡܬܐ ܟܒܚܟܬ ܘܪܓܡܢ، ܚܪܒ ܠܗ ܒܢ 1904، ܩܒܠ ܕܝܕܐ ܘܟܬܠܗ 1300 ܟܝܠܘܡܬܪܐ حدود ܥܡ ܪܘܣܝܐ، ܢܩܚܬܘ ܠܐ ܥܒܝܪܘ. ܐܘܥܕܘ تهديد، ܕܘܥܕܘ ܙܬܪܡܝܢܐ ܩܝܘ. ܚܙܐ ܠܗ ܡܝܕܢܘ ܐܒܝ ܥܒܪܘ. ܐܣܘܝܕ ܣܝ ܟܡܘ طبيعي ܫܪܘܠܘ ܝܘ. ܦܝܢܠܢܕܝܐ ܥܠ ܟܬܠܗ 1300 ܟܝܠܘܡܬܪܐ، ܘܕܘܪܘ ܐܝܢܐ ܩܐ ܕܘ ܦܝܢܠܢܕܝܐ ܡܝܟܘܟܘ ܒܘ تحت تهديد، ܘܒܘ ܩܢܛܘ ܒتهلكة، ܘܪܡܚܘ ܓܕܘ ܕܘܪܘ ܕܐܣܘܝܕ ܣܝ. ܝܥܢܝ ܗܢܘ ܠܘܙܡ ܚܙܝܢܐ ܠܗ. ܐܘܥܕܘ ܙܬܪܡ ܟܠ ܡܕܐ، ܝܥܢܝ، ܘܫܘܠܢܘ ܕܟܝܬܘ ܐܓܘܡܐ بين ܪܘܣܝܐ وبين ܠܘܡܐ ܥܪܒܘ، ܠܦܘܬܝܢ ܝܘ، ܡܘܪܘܠܗ، ܡܥܠܝܠܗ، ܗܢܘ، ܣܡܠܗ ܓܠܒܐ. ܐܡܐ ܥܪܒܘܝܐ، ܠܬܢܐ ܨܦܝ ܚܕܘ ܚܠܘ، ܒܣ ܐܘ ܗܓܘܡܘ، ܐܘ ܣܝܡܘ ܕܘܟ ܒܘܫ ܝܘ، ܦܘܬܝܢ ܝܘ. ܐܘ تهديد ܠܐ ܒܣ ܥܠ ܡܥܪܒܐ ܟܣܘܝܡ. ܟܣܘܝܡ ܥܠ ܐܬܪ̈ܘܬܐ ܕܠܚܕܪܐ ܟܠܗ، ܕܠܬܐ علاقة ܠܐ ܡܘ ܢܐܬܘ، ܠܐ ܡܘ ܡܥܪܒܐ. ܝܥܢܝ ܗܢܝܣܐ ܟܠܙܡ ܚܙܝܢܐ ܠܡܘܚܐ، ܟܕ ܠܗ ܗܘܐ ܬܚܪܣܬܐ ܠܪܘܚܐ، ܐܝ ܬܚܪܣܬܐ ܕܝܕܗ، ܐܝܪ ܡܛܝ ܠܘ ܢܝܫܐ ܕܐ، ذاتاً ܒܪܝܬܐ ܟܡܝܕܐ غير شكل. ܗܢܘ، ܟܡܝܕܐ ܠܗ غير ܣܪܛܐ. ܐܝ ܣܪܛܐ ܝܣܐ ܠܐ ܟܐ ܫܦܝܪܬܐ. ܐܝ ܣܪܛܐ ܝܢܐ ܩܚܪܬܐ ܟܕܬܐܠܢ ܪܙܝܡ̈ܐ، ܟܬܢܐ ܕܝܘܫ̈ܐ، ܟܬܢܐ ظܠܘܡ̈ܐ، ܟܬܢܐ ܕܝܟܬܬܘܪ̈ܐ، ܐܘܪܢܝܘ ܚܝܪܐ، ܐܝ ܕܝܡܘܩܪܛܝܘܬܐ، ܐܝ ܚܘܪܘܬܐ، ܐܝ ܫܘܝܘܬܐ، ܗܢܝ ܟܠܗ ܟܕܘܟܠܝ ضربات. ܝܥܢܝ ܥܘܕܘ ܐܘ ܩܪܒܐ ܕܟܝܬܐ ܒܝܢ ܐܘܟܪܝܢܐ ܘܪܘܣܝܐ ܦܝܫܐ ܗܘܐ ܬܪܬܝ ܒܪܝܘܬܐ. ܒܝܢ ܠܝ ܥܬܡܐ ܠܘ ܒܗܪܐ. ܒܝܢ ܠܝ ܚܝܪܘܬܐ ܠܝ ܐܣܝܪܘܬܐ. ܒܝܢ ܠܝ ܕܝܟܬܬܘܪܝܐ ܠܝ ܕܝܡܘܩܪܛܝܘܬܐ. ܐܘ ܩܪܒܐ ܗܢܘ. غير شكل ܚܪܢܐ ܠܐ ܝܒܢ ܦܗܡܝܢܐ ܠܗ. ܐܝܪ ܚܕܝ ܥܕܐ، ܗܪܟܐ ܟܠܢ ܒܘ ܡܥܪܒܘܢܐ. ܐܘܪܢܝܐ ܕܐܢܐ ܡܕܐ ܒܥܝܢܐ ܟܝܒܢ ܡܝܢܐ ܠܗ. ܓܠܛܐ ܫܪܘܠܐ، ܟܝܒܢ ܣܝܡܝܢܐ ܣܬܘܪܝܐ، ܐܡ ܡܕܒܪܢܐ ܕܢ، ܐ ܪܝܫܢܐ ܕܢ، ܐܡ ܡܠܟܐ ܕܢ، ܐ ܘܙܝܪܐ ܕܢ، ܐ ܪܝܫ ܘܙܝܪܐ ܕܢ، ܟܠܗ ܟܝܒܢ. ܐܝ ܒܪܝܬܬܐ ܟܒܥܝܢܐ، ܒܕܘܟܬܐ ܕܠܟ ܡܓܪܝܢܐ ܡܫܓܠܝܢܐ ܚܕ ܦܘܬܝܢ، ܚܕ ܡܫܓܠ ܚܒܪܐ ܥܘܝܓܐ ܠܗ، ܝܐ ܒܘ ܩܒܪܐ ܟܕܘܐ، ܝܐ ܒܘ ܚܒܫܐ ܟܕܘܐ. ܟܠܙܡ ܢܩܝܢܐ. ܟܠܙܡ ܢܩܝܢܐ ܚܕܝ ܥܕܐ. ܟܒܥܝܢܐ ܐܝ ܒܪܝܬܐ، ܩܘܕܘܢ، ܬܪܙܢ ܝܢ ܢܘܫܢ ܟܬܡܐ. ܟܒܥܕܝ ܒܪܝܬܐ ܕܝ ܚܝܪܘܬܐ، ܟܠܗ ܗܪܟܐ ܝܘ. ܒܪܝܬܐ ܕܝ ܓܪܥܝܘܬܐ، ܕܝ ܐܣܝܪܘܬܐ، ܟܠܗ ܬܡܐ ܝܘ. ܐܚܢܐ ܐܬܝܢܐ ܡܬܪܘܬܐ، ܟܬܘܢ ܓܪܥܐ، ܟܬܘܢ ܕܝܫܐ. بالعكس، ܙܬܪ ܡܟܠ ܢܘܫܐ. ܐܝ ܚܝܪܘܬܐ ܕܩܝܬ ܠܢ ܗܪܟܐ، ܘܕܟܝܬܐ ܗܪܟܐ، ܠܐ ܠܚܢܐ ܚܠܩܐ ܠܢ، ܠܘ ܥܡܐ ܕܗܪܟܐ، ܒܘ ܬܥܒܝܕܐ، ܒܘ ܩܪܒܝܕܐ، ܒܘ ܘܓܘܢܝܕܐ، ܒܘ ܒܝܙܐ ܕܘܕܡܝܕܐ، ܒܘ ܒܝܙܐ ܕܬܥܒܝܕܐ. ܚܠܩ ܠܗ ܐܝ ܚܝܪܘܬܐ ܕܗܪܟܐ، ܐܝ ܫܘܝܘܬܐ ܕܗܪܟܐ، ܐܝ ܕܝܡܘܩܪܛܝܘܬܐ، ܐܘ ܬܘܠܪܢܣܢܐ، ܐܘ ܐܝܩܘܪܢܐ. ܐܚܢܐ ܐܬܝܢܐ، ܩܝܡܝܢܐ، ܟܬܘܝܢܐ ܒܘ ܣܝܦܐ، ܓܠܫܝܢܐ ܐܘ ܕܩܢܐ. ܣܥܪܝܢܐ ܠܢ، ܚܪܒܝܢܐ ܠܢ، ܒܣ ܩܕܪܝܢܐ ܡܝܢܐ ܐܠܦܐ ܡܕܘܢܐ، ܒܣ ܠܦܘܬܝܢ، ܠܟ ܡܓܪܝܢܐ. ܡܕܡ ܟܝܘܟܐ ܟܪܚܡܝܢܐ ܪܚܘܡܐ ܕܦܘܬܝܢ ܢܐ، ܟܠܗ ܐܬܪܐ ܕܦܘܬܝܢ ܩܪܝܒܐ ܝܘ، ܝܐ ܒܫܝܢܐ، ܡܢ ܕܪܘܚܡ ܟܝ ܒܙܐ ܝܘ. ܗܢܘ ܐܬܪܢܐ ܟܠܗ ܟܡܝܠܐ ܒܘ ܩܘܨܐ، ܟܠܗ ܟܡܫܓܠܝܢܐ، ܟܠܗ ܟܒܘ ܬܠܘܙܝܢܢܐ، ܟܠܗ ܟܡܝܢܐ ܡܕܘܢܐ. ܠܐ ܕܢܒܪܘܢܝ ܒܓܠܒܐ ܡܕܘܢܐ ܥܡ ܚܕ ܕܣܐ. ܠܐ ܟܘ ܫܘܠܐ. ܒܣ ܩܕܪܝܢܐ ܐܒܝܢܐ ܘܫܩܠܝܢܐ ܕܝܠܘܓ ܟܝܬܘ. ܗܢܘ ܠܐ ܛܥܝܢܐ ܠܗ. ܡܘܚܣܐ ܩܠܐ ܒܝܢ ܠܝ ܥܬܡܐ ܠܘ ܒܗܪܐ ܝܘ. ܒܝܢ ܠܝ ܚܝܪܘܬܐ ܠܝ ܐܣܝܪܘܬܐ ܝܘ. ܟܪܝܘܟܐ ܟܒܝܪܐ. ܐܘܥܕܘ ܐܘܢܘ ܪܘܣܝ ܠܟ ܝܕܥܢܘ، ܠܟ ܡܬܚܩܒܢܘ، ܠܝܬ إمكان ܣܬܐ ܕܡܬܚܩܒܢܘ ܐܪܘܣ، ܐ ܡܕܝܐ ܕܐܪܘܣ، ܗܟܐ ܬܘܝܘܢ ܦܬܝܚܐ ܣܬܐ ܠܟ ܦܗܡܢܘ ܡܕܐ. ܝܥܢܝ ܠܝܬܘ، ܠܝܒܢ ܚܘܙܝܢܐ ܢܐ. ܒܣ ܐܘ ܟܪܝܬܝܟ ܕܟܘܡܝܣܡ، أغلب ܕܐܚܢܐ ܟܡܝܕܝܢܐ ܠܗ ܠܝܕܘ، ܐ ܟܪܝܬܝܟ ܕܟܘܬܐ، ܗܢܝ ܣܬܐ ܡܥ ܐܡܪܝܟܐ. ܐܘܥܕܘ، 100 ܝܘܡܐ ܩܡܘܝܐ ܝܢܐ ܩܕ ܢܦܩ ܐܘ ܩܪܒܐ، ܓܘ ܬܘܠܣܝ ܓܒܪܕ ܗܕܡܬܐ ܗܘܐ ܒܕܝܡܘܩܪܛ. ܘܓܬܘܝܐ ܗܘܐ، ܡܢܚܬ ܗܘܐ ܠܗ، ܡܪܫܚ ܗܘܐ ܠܗ ܪܘܚܐ ܬܘܝܘ ܪܫܐ ܕܐܡܪܝܟܐ. ܝܥܢܝ ܟܡܘܢܐ ܩܕ ܢܦܝܩܘ ܡܠܡܘ، ܐܘ ܩܪܒܢܐ ܟܠܗ ܒܘ ܒܘܫ ܠܒܝܕܢ ܚܠܩ ܠܗ، ܠܐܡܪܝܟܐ ܚܠܩ ܠܗ، ܕܘܒܢ ܗܘܐ ܒܣ guarantee ܦܘܬܝܢ ܠܪܘܣܝܐ، ܠܓ ܥܒܪܘ ܐܘܟܪܝܢܐ ܠܘ ܢܐܬܘ. ܘܠܓ ܡܪܘܚܝ ܗܘܟܐ ܐܘܟܪܝܢܐ ܒܘܫ، ܐܘ ܢܐܬܘ ܒܘܫ ܟܠܘ. ܐܝܢܐ ܩܐ ܠܓ ܠܘܙܡ ܐܘ ܬܗܕܝܕܢܘ، ܘܗܝ ܗܢܘ ܒܥܘܐ. ܓܠܒܐ ܝܢܐ ܩܘܬܐ ܡܪܠܗ. Guarantee ܟܒܥܝܢܐ ܡܢܟܘ ܕܠܐ ܡܥܒܪܝܬܘ ܐܘܟܪܝܢܐ ܠܘ ܢܐܬܘ. ܝܥܢܝ ܟܢܘܦܩ ܢܗܝܪ̈ܐ ܚܕ ܢܘܡ ܫܡܘܣܟܝ ܝܘ، ܚܕ ܓܝܦܪܝ ܣܐܟܣ ܝܘ، ܚܕ ܥܣܟܪ ܥܬܝܩܐ ܕܐܡܪܝܟܢܝܐ. ܐܘ ܟܪܝܬܝܟ ܬܢܝ ܝܘ، ܟܘܡܚܬܝܢܐ ܠܗ، ܝܥܢܝ ܦܘܬܝܢ ܕܝܟܬܬܘܪ ܝܘ، ܗܢܝ 20 ܫܢ̈ܐ ܬܡܡ ܒܘ ܪܫܘ ܝܘ، ܢܘܫܐ ܠܐ ܒܐ ܡܢܟܪܘ ܡܕܢܘ. ܒܣ ܐܘ ܩܪܒܢܘ ܐܝܢܐ ܩܕ ܦܬܝܚ، ܟܬܘܐ ܚܡܐ ܟܘܡܢܬܘܪ̈ܐ ܕܐܕܝܘܡ، ܚܡܐ ܡܦܪܓܘܢܐ ܐܡܪ ܩܝ، ܬܡܡ ܗܘܝ، ܦܘܬܝܢ ܥܒܪ ܠܐܘܟܪܝܢܐ، ܪܘܣܝܐ ܥܒܝܪܘ ܠܐܘܟܪܝܢܐ، ܒܣ ܣܡܐ ܠܗ ܐܘܝܘܬܐ ܒܬܪ ܒܬܠܬ ܫܒ̈ܐ ܡܕܐ ܒܐܣܛܢܒܘܠ. ܐ ܫܪܛܐ ܕܠܐܘܟܪܝܢܐ ܡܡܛܠܐ، ܘܐ ܫܪܛܐ ܕܐܘܟܪܝܢܐ ܡܡܛܠܐ ܡܩܒܠܢܗ، ܒܣ ܐܝܢܐ ܩܕ ܕܥܝܪܝ ܐܘܟܪܝܢܝܐ ܠܗܢܐ ܠܗ، ܠܡܗܠܟܐ ܥܠܝܗ. ܗܬܐ ܠܟܘܒܘܠܢ ܡܢ ܝܘ ܒܬܪ ܕܝ ܗܢܘ، ܝܥܢܝ. ܕܝܟܪܢ ܗܢܝ ܟܠܗ، ܡܬܝܡܢ ܗܢܝ ܟܠܗ spéculation ܝܢܐ. ܠܐ ܬܘ spéculation. ܟܠ ܝܘܡ ܟܡܚܪܘ، ܟܠ ܝܘܡ ܩܘܬܠ، ܟܠ ܝܘܡ ܠܝܬ ܝܘܡܐ ܕܠܝܬ ܡܚܕ ܒܢ ܐܠܦܘܬ ܒܘܡܒܝܬ، ܐܢܐ ܡܫܝܢܐ ܘܠܐ ܒܐܣܛܢܒܘܠ ܗܘܝ. ܬܪܕܘܪ، ܬܪܕܘܪ، ܠܟ ܠܘܙܡ ܡܫܓܠܝܐ، ܬܪܢܘܦܩ، ܬܪܢܘܦܩ، ܠܐ ܬܠܗ ܫܘܠܐ ܬܡܘ، ܠܐ ܬܝܘ ܐܬܪܝܕܐ. ܐܕܝܘܡ ܐܘܟܪܝܢܐ ܗܕܡܬܘ ܐܝܡܘܬܐ ܡܚܝܕܘܬܐ دولة مستقلة ܝܘ، دولة ܒܠܚܘܕܐ ܝܘ، ܟܬܠܗ اعتراف ܡܢ ܒܪܝܬܐ ܟܠܗ. ܘܦܐܩ، ܠܬܠܘܟ ܫܘܓܠܐ ܬܡܘܬ ܦܘܬܝܢ. ܡܩܫܬܢ ܬܡܘ، ܠܬܠܘܟ ܡܝܕܐ ܬܡܘܬ. ܓܪܐ ܙܡܢܐ ܩܐ ܕܡܝܢܐ والله ܙܐ ܒܐܣܛܢܒܘܠ ܘܠܐ ܒܐܣܛܢܒܘܠ. ܗܢܝ ܫܓܠܝܬ ܟܠܗ ܚܠܝܢܐ. ܠܬܠܘܟ ܫܘܓܠܐ ܬܡܘ، ܗܬ ܓܒܘܫ ܝܘܬ، ܥܒܝܪܬ ܒܘ ܙܘܪܐ ܬܡܘ. ܒܬܪ ܢܩܬܘܟܐ، ܐܚܢܐ ܟܠܬܝ مسألة. ܐܦܢ ܟܐ ܒܥܒܕܢ ܩܦܬ. ܓܢܘܟ ܢܫܐ ܒܐܡܪܝܟܐ. والله ܩܝ ܐܙܘܟܘ، ܩܝ ܣܡܟܘ، ܠܘ ܟܕܥܢܐ ܡܢ ܣܡܟܘ. يعني، ܡܫܡܠܘ ܓܒܝܢܐ ܟܬܘ مثلا ܩܕ ܕܡܝܢܐ ܚܟܘܐ ܠܗ ܒܪܬܘ، ܐܫܝܐ ܢܥܡܬܘ ܟܐܡܪܗܘܐ ܠܝ ܠܦܠܢ ܚܕ. ܩܝܡ ܗܕܐ ܟܡܘ ܠܐ ܟܒܥܐ ܠܗ. ܐܢܐ ܩܕ ܡܬܗܘܠܘ ܚܣܘܣ ܗܘܐ، ܠܐ ܟܒܥܘ، ܡܢ ܓܣܐ ܡܬ يعني. ܐܝ مسألة ܕܐܘܟܪܝܢܐ ܣܘܚܐ ܝܘ. ولو ܕܡܝܢܐ ܒܐܝܕܢ ܘܝܐܟܘܕ غير ܢܫܐ ܡܠܢ، ܘܝܐܟܘܕ ܡܢ ܕܘܐ. ܝܐ ܒܘ ܗܘܠܢ ܣܘܙ ܠܐ ܟܡܥܒܪܝܢܐ ܐܘܟܪܝܢܐ. ܐܘܟܪܝܢܐ ܟܒܥܘ. ܐܘܟܪܝܢܐ ܟܒܥܘ ܥܒܪܘ ܠܢܐܬܘ. ܢܐܬܘ ܦܬܝܚܐ ܝܘ. ܠܐ، ܗܝ ܠܐ. ܠܐ، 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 ܐܘܙܓܢ، ܐܘܙܓܢ. ܐܢܓܠܐ ܡܪܟܠ ܣܬܐ ܢܦܝܩܘ، ܘܚܡܐ ܪܝܫܘܢܐ ܟܘܡܢܘ ܥܘܕܘ ܗܘ ܟܘܬܠ ܒܘܠܝ. ܐܝ ܩܨܐ ܕܘܗܢܘ، ܕܝ ܐܘܝܘܬܘ ܕܟܬܘܐ ܕܡܝܢܣܟ، ܟܠܗ ܕܘܓܠܐ ܗܘܐ، ܟܠܗ ܕܠܘܝܪܐ ܗܘܐ. يعني ܟܠܗ ܕܘܢܠܕ ܬܪܡܦ، ܟܠܗ ܕܘܢܠܕ ܬܪܡܦ ܝܫܒܬ ܡܫܓܠ، ܟܐܡܪ ܐܢܘ ܕܘܬܐ ܪܡܚ ܠܕܘܝܢܘ ܪܫܩܬܢܘ ܒܝܘܡܘ ܚܕ ܟܡܢܘ. ܟܠܗ ܟܝܬܘ ܢܫܐ، ܟܠ ܡܫܓܘܠܝ. ܡܫܓܘܠܝ يعني، ܟܝܬܘ ܢܫܐ ܟܬܢܐ ܒܓܝܪ ܢܝܐ، ܟܝܬ ܢܫܐ ܕܡܝܢܐ ܒܓܝܪ ܢܝܐ، ܟܝܬܘ. ܐܢܐ ܩܐ ܡܣܟܝܢܐ ܐܝ ܫܓܠܝܬ ܥܠ ܐܘ أساس. ܐܚܢܐ ܠܟܘ ܕܢ ܐܘ أساس. ܐܘܙ ܦܘܬܝܢ ܥܒܪ ܓܒܫ ܠܗ دولة ܕܟܐ مستقل. ܕܠܬܠܗ ܫܘܓܠܐ ܬܡܘ. ܟܠܗ ܕܝܘܡ ܡܚܪܘ ܠܗ دولة ܟܠܗ. يعني، ܘܫܘ ܠܪܟܐ، ܠܟܘ ܐܚܢܐ ܕܢ ܥܝܢܬܐ ܓܙܢܘ ܩܦܝܢܐ بهانة، والله، ܩܝܡ ܠܘܟܘܟܐ، ܩܝܡ ܠܘܟܘܟܐ، ܘܚܣܢܘ. ܐܢܐ ܩܐ ܕܡܝܢܐ ܡܠܣܐ، ܟܬܠܗ حق ܕܙܐ ܥܒܪ ܡܚܪܘ دولة ܟܠܗ، يعني. ܐܘ ܚܕ، ܕܬܪܝ، يعني، ܚܡܐ، ܚܘܝܕܐ ܕܐܘܪܘܦܐ ܕܝܟܪܢ، ܚܘܪ. ܦܪܢܣܐ ܘܐܠܡܢܝܐ، ܒܝܫܐ ܕܡܝܢܐ ܒܨܘܢ ܡܘܫܢܐ ܕܦܝܕ. ܣܡܐ ܬܪܝ حربܐ ܕܓܠܒܐ ܡܗܝܪܐ. ܐܢܓܠܬܪܐ ܣܬܐ ܕܡܝܢܐ ܘܪܘܣܝܐ ܣܬܐ. حرب ܓܠܒܐ ܡܗܝܪܐ يعني، ܟܬܝܪ يعني، ܙܘܕ ܡܘ ܡܠܝܘܢܐ إنسانات. ܝܬܝ 1960 ܡܬܢ ܐܘܝܘܬܐ ܡܚܕܕܐ ܡܠܢ ܓܣܝܡܝܢܐ، ܦܬܥܝܢܐ تجارة ܚܕܝ ܥܕܐ، ܘܥܡ ܬܪܘܙܝܘܬܐ، ܬܪܘܝ ܦܬܝܚܘ، ܬܪܘܙܥܝܢܐ ܚܕܘܕܐ، ܒܕܠܝܢܐ ܐܝ ܡܪܕܘܬܐ ܕܡܝܢܐ، ܡܙܠܘ ܘܡܬܝܘ، ܒܘ ܡܙܠܘ ܡܬܝܢܘ ܟܠܗ ܓܕܘܐ ܫܝܢܘ، ܟܠܗ ܚܠܩܐ ܫܝܢܘ. ܚܠܩܐ ܫܝܢܘ، ܚܕ ܡܢ أساس ܐܕܝܘܡ ܕܚܘܝܕܐ ܕܐܘܪܘܦܐ ܗܢܐ ܝܘ. ܕܡܝܢܐ ܕܡܚܠܩܐ ܒܢ 1960. ܟܠܗ ܠܐ، ܗܘܠ ܐܕܝܘܡ ܟܥܝܫܘ. ܗܘܠ ܐܕܝܘܡ ܟܥܝܫܘ. ܒܣ ܗܢܘ ܪܘܣܝܐ، ܡܪܟܠ ܫܪܘܠܘ ܝܘ، ܡܩܒܠܐ يعني. ܡܩܒܠܐ، ܓܣܝܡܝܢܐ ܬܓܘܪܘܬܘ ܥܡ، ܟܝ ܓܠܒܐ ܢܫܐ، يعني، ܣܡܐ، يعني، إيقاظ، ܡܠܢ ܠܣܝܡܬܘܟܐ، ܗܢܘ ܕܝܘܢܘ ܝܘ، ܗܢܘ ܕܝܟܬܬܘܪ ܝܘ. ܡܛܝܐ ܠنتيجة، ܡܠܢ ܠܘ، ܡܥܒܪܝܢܐ ܠܗܘ ܣܬܐ ܠܬܓܘܪܘܬܘ، ܬܘܝ ܡܙܠܘ ܡܬܝܘ، ܡܢ ܩܕ ܕܘܝ ܡܙܠܘ ܡܬܝܘ، ܙܝܕܘ يعني، ܐܝ تجارة، ܓܕܘܐ، ܓܕܡܝܢܐ ܙܝܕ ܗܪܡܘܢܝ، ܠܐ ܫܘܓܠܬܘ، ܘܡܢ ܣܡܠܗ ܡܪܟܠ بالعكس. ܠܐ، ܠܐ ܫܘܓܠܬܘ. ܒܣ ܗܘ، ܒܣ دقيقة. ܒܣ دقيقة. يعني، ܠܐ ܫܘܓܠܬܘ ܡܝܕܢܘ. يعني، ممكن، ܗܕܐ ܒܘ ܫܘܬܘ ܟܡܫܓܘܠ ܟܡܬ، يعني، ܐܘܪܘܦܐ، ܒܬܪ ܡܘ ܩܪܘܒܘ ܬܪܝܢܘ ܕܒܪܝܬܘ، ܐܝ ܦܪܘܓܐ ܪܒܬܘ ܕܘܫܠܘܡܘ، ܕܝ مكتب ܙܒܢܘ ܕܝ ܢܘܫܘܬܘ ܟܠܗ، ܡܪܟܘܠܐ ܒܐܘܪܘܦܐ. ܫܪܘܠܘ ܝܘ. يعني، ܚܝܪܬ، ܐܢ 1000 ܫܢ̈ܐ، ܐܢ 1000 ܫܢ̈ܐ، 100 ܫܢ̈ܐ ܚܪܘܝܢܝ ܒܣ ܚܝܪܬ، 200 ܫܢ̈ܐ ܚܪܘܝܐ ܚܝܪܬ ܒܣ لخلف ܐܘܪܘܦܐ، ܠܐ ܦܐܫ، ܠܐ ܦܐܫ ܕܢܩܐ 10 ܫܢ̈ܐ ܚܕܝ ܥܕܐ ܫܠܘܡܘ ܒܝܗ. ܟܠ ܢܩܐ ܚܪܒܬ ܗܘܐ. ܩܛܠܘ ܕܚܕܘܕܐ ܗܘܐ. ܘܐܢܓܠܝܣ ܠܐ ܪܚܡܘ ܦܪܢܣܘܝܐ. ܐܢ ܐܠܡܢ ܠܐ ܪܚܡܝ ܗܘܘ ܐ ܐܢܓܠܝܫܘܝܐ. ܐ ܗܘܠܢܕܘܝܐ ܠܐ ܪܚܡܝ ܗܘܘ ܐ ܪܘܣ. ܐ ܪܘܣ ܠܐ ܪܚܡܝ ܗܘܘ ܠܘ ܐ ܦܪܢܣܘܝܐ، ܠܘ ܐܢ ܐܠܡܢ، ܠܘ ܐܢܓܠܝܫܘܝܐ. ܟܠ ܢܩܐ ܚܪܒܬ ܗܘܐ. ܐܝ تجارة حتى ܒܣ ܥܠ ܐܘ حديد، ܚܘܪ ܥܠ ܐܘ حديد، ܒܝܢ ܚܕܘܕܐ، ܚܘܠܝܟܘ ܝܪܝܘ. يعني، ܘܫܘܠܘ، ܗܢܝ ܟܠܗ ܚܙܠܗ، ܥܝܫܝ مكتب ܙܒܢܘ ܡܗܝܪܘ، ܘمكتب ܙܒܢܢܘ ܡܗܝܪܘ ܡܦܩܕ ܕܘܪܘܫܐ ܡܝܢܐ، ܒܘ ܕܘܪܘܫܢ ܣܡܐ ܕܣܡܐ، ܡܪܐ ܡܕܪܒܬ، ܡܩܬܠܝܢܐ ܦܐܫ، ܩܬܠܝܢܐ ܚܕܘܕܐ، ܒܝܙܝܢܐ ܘܕܡܐ ܕܚܕܘܕܐ، ܥܒܪܝܢܐ ܠܬܪܘܬܐ ܕܚܕܘܕܐ، ܓܝܬܘܝܢܐ ܠܝ ܬܒܠܝܬܘ. ܒܘ ܕܝܐܠܘܓ، ܓܫܪܝܢܐ ܫܘܠܝܕܢ. ܘܓܦܠܓܝܢܐ، ܐܘܡܕܐ ܕܟܝܬܘ، ܦܣܬܐ ܐܝ ܦܣܬܬܐ ܓܦܠܓܝܢܐ ܠܥܡ ܚܕܘܕܐ. ܒܠܟܐ ܚܕ ܩܬܠܐ ܙܘܕܘ ܚܕ ܢܩܘܨܘ، ܒܣ ܟܠ ܚܕ ܩܬܠܐ ܡܝܕܐ. يعني ܗܕܐ ܠܐ ܬܘܐ ܓܠܛܘ. ܥܠ ܐܘ ܚܒܪܝܬܘ ܟܬܢܘ ܕܟܪܢ. ܥܘܕܐ ܒܐܡܪܝܟܐ ܟܢܘܦܩܘ ܠܗ، ܡܝܩܡ ܣܐ ܢܦܩ. ܫܪܘܠܘ ܝܘ ܚܕ ܚܕ ܢܘܡ ܟܘܡܣܟܝ ܝܘ، ܗܢ ܕܟܬܫܘ ܚܕ ܦܝܠܘܙܘܦ ܝܘ، ܘܫܪܫܐ ܣܐ ܗܕܘܝܐ ܝܘ، ܐܘ ܣܐ ܟܠܘ ܕܥܝܢܐ ܠܗ، مادام ܟܐ ܗܕܐ ܦܩܝܪܢܝ، ܟܠܢܐ ܟܗܘܢ، ܐܝ ܚܬܝܬܘ، ܥܐܕܘ ܕܐܝ ܚܬܝܬܘ، ܗܢܝ ܣܐ ܕܡܝܢܐ ܠܗ، ܣܡܠܗ، ܡܘ ܝܘܡܐ ܕܝܘܡܐ ܟܣܡ ܣܘܪܝܐ ܥܡܪܝܩܐ، ܝܥܢܝ ܡܘ ܡܣܒܘܬܬܐ. ܘܓܝܪ ܢܘܫܐ ܣܡ ܣܘܪܝܐ، ܒܣ حر، ܗܠ ܟܝܬ نفس ܒܥܡܪܝܩܐ، ܕܝ ܕܝܡܘܩܪܛܝܬܐ. ܐܢܣܢܐ ܕܟܡܝܘܪܢ ܝܬܐ ܥܡܪܝܩܐ ܠܐ ܙܐ ܡܚܬ ܠܗ ܒܘܚܒܫܝܘ. ܠܐ ܙܐ ܩܛܝܠܐ. ܠܐ ܙܐ ܣܡܠܗ تهديد. ܒܪܘܣܝܐ ܡܘ ܟܝܬܘ؟ ܬܪܝܠܗ ܢܘܫܐ ܓܘܪܫ نفس، ܓܘ ܕܪܘܚܢܘ ܦܘܬܝܢ. ܠܘ. ܒܣ ܗܢܘ ܒܣ، ܟܘ ܩܨܕܬ ܥܡܪܝܩܐ. ܒܣ ܒܫܓܢܐ ܠܘܟ، ܐܘܡܬܢܘ ܒܣ، ܐܝܢܐ ܒܪܝܬܐ ܐܚܢܢ ܟܡܕܦܥܝܢܐ ܝܘ، ܐܝܢܐ ܟܡܦܩܝܢܐ ܡܘܪܘ ܝܘ. ܐܘܟܝ. ܥܡܪܝܩܐ ܥܒܝܪܘ ܠܐܦܓܢܣܬܢ. ܥܒܝܪܘ ܠܥܝܪܩ. ܕܥܝܪܘ. ܢܦܝܩܘ. ܣܡܠܗ ܦܘܕܘ ܪܒܘ. ܟܣܝ ܡܘܚܫܐ ܥܒܝܕܐ ܟܠ ܡܕܐ. ܗܢܐ ܕܟ ܕܥܒܪ ܠܟ ܟܘܕ ܢܦܩ. ܠܟ ܢܦܩ. ܘܫܘ ܠܝܕܐ ܟܘܡ ܩܫܥܢܘ، ܐܘܟܪܝܢܐ ܥܡܘ، ܟܘܡ ܠܝܬ ܥܡܘ ܐܘܟܪܝܢܝ. ܒܣ، ܝܥܢܝ ܫܢܘ، ܒܣ ܗܢܘ ܬܐܘܪܝ ܕܢܘܫܐ ܒܫܓܠܐ ܝܘ، ܥܡܘ ܐܘܟܪܝܢܝ. ܟܘܡ ܢܘ ܠܝܬ ܥܡܘ ܐܘܟܪܝܢܝ. ܩܝ ܠܝܬ ܐܘܟܪܝܢܝ؟ ܒܣ ܟܝܬܘ ܦܪܫܘܢܘ ܝܥܩܘܒ، ܐܝܢܐ ܩܕ 10,000 ܟܝܠܘܡܬܪ، 20,000 ܟܝܠܘܡܬܪ ܥܡܪܝܩܢ ܝܕܘܬܢ ܡܚܪܒܝ ܐܘ ܐܦܓܢܣܬܢ، ܐܘ ܥܝܪܩ، ܐܘ ܣܘܪܝܐ ܡܕܐ ܝܘ، ܘܩܡ ܢܚܝܪܐ ܕܦܘܬܝܢ، ܐܝܢܐ ܩܕ ܕܡܝܢܐ ܥܡܪܝܩܢܝܐ ܐܝܠܐ ܡܕܬܐ، ܐܕ ܥܒܪܝ ܗܘܐ ܠܡܟܣܝܟܘ، ܐܝܢܐ ܩܝܘ ܓܕ ܙܐ ܗܘܐ ܠܘܡܚܐ ܕܡܝܘܢ ܐܘܚܐ. ܡܢ ܝܘ ܕܟܘܒܐ ܐܘ حق ܠܥܡܪܝܩܐ ܓܕܬܝܘ ܗܘܠ، ܝܥܢܝ ܟܘ ܚܘܙܝܢܐ ܕܐܝܡ، ܐܘ ܡܕܐ تمام ܦܘܬܝܢ ܕܝܟܬܬܘܪ ܝܘ ܗܢܘ ܦܠܢ، ܒܣ ܐܘ ܡܕܐ ܕܥܡܪܝܩܢܝܐ ܕܟܘ ܣܝܡܝ ܠܟ ܒܥܝܢܐ ܚܘܙܝܢܐ ܠܗ. ܐܘܢܘ ܡܫܢܘ. ܠܘ، ܒܣ ܒܝܕܘܟܬܬܐ ܐܠܡܢܝܐ، ܡܫܓܘܐ ܠܟܘ ܟܘܡܢܐ ܬܪܝ ܬܚܘܣܬܐ ܡܪܟܘ، ܥܠܐ ܒܝܥ ܘܒܙܪܐ ܕܡܩܒܠ ܥܡ ܪܘܣܝܐ ܘܪܘܣܝܐ ܠܐ ܬܘܐ ܫܪܪܬܘ ܦܠܢ. ܝܥܢܝ، ܐܘ ܒܙܪ، ܐܘ ܗܢܢܘ ܟܠܗ ܡܢ ܗܘܐ ܕܥܘܓܙ ܗܘܐ ܡܝܢܗ؟ ܐܢܐ ܣܘܪ̈ܐ ܕܥܡܝܩܝ ܒܝܢ ܠܐܠܡܢܝܐ ܪܘܣܝܐ ܡܢ ܗܘܐ ܥܘܓܙ ܗܘܐ ܡܝܢܗ؟ ܡܢ ܗܘܐ ܡܗܕܕ ܗܘܐ ܠܡܥܡܪܝܬܘ Nord Stream ܕܬܪܝ؟ ܓܒܝܛܝܢܐ ܠܗ، ܐܝܢܐ ܩܕ ܗܘܐ ܡܕܐ. ܡܢ ܗܘܐ؟ ܝܥܢܝ، تمام، ܦܘܬܝܢ ܪܘܣܝܐ ܥܒܝܪܘ ܠܐܘܟܪܝܢܐ، ܒܣ ܐܝܢܐ ܩܕ ܚܕ ܠܐ ܚܘܝܪ ܐܫܡܘ ܠܚܠܦ ܡܢ ܗܘܝ، ܡܢ ܬܫܬܥܢܝܐ ܗܘܝ، ܥܡܪܝܩܢܝܐ ܠܟ ܒܥܝ، ܓܠܒܐ ܦܬܝܚܘ ܝܘ، ܥܡܪܝܩܐ ܠܟ ܒܥܘ ܐܢ ܐܠܡܢ ܘܐܢ ܪܘܣ ܥܡܩܝ ܐܢܐ ܣܘܪܬܐ، ܐܝ ܬܓܪܬܐ، ܟܘܡܢܘ ܒܪܢܬ ܗܘܐ ܕܡܥܡܪ ܗܘܐ ܠܗ، ܣܝܡܝܢܐ ܫܝܢܘ، ܒܘ ܗܢܘ، ܒܘ ܫܩܘܠܘ ܙܒܘܢܘ. ܘܗܢܘ ܥܡܪܝܩܢܝܐ ܟܡܓܙܢ ܐܢ ܐܠܡܢ ܥܒܕܘ ܥܠܐ. ܕܝܟܪܢ ܚܘܪܡܬ ܟܡܐ تمام. ܬܪܐ ܥܡܪܝܩܢܝܐ ܠܐ ܒܥܝܘ، ܒܣ ܣܡܐ. ܐܢ ܐܠܡܢ ܣܡܐ. ܣܡܐ ܗܢܘ ܕܟܡܝ Nord Stream. تمام. ܒܣ ܥܒܕܘ ܣܡܐ ܣܒܘܬܝܪܐ. ܡܐ؟ ܥܡܪܝܩܢܝܐ ܣܡܐ ܣܒܘܬܝܪܐ. ܒܣ ܐܝܡܐ ܣܝܡ ܣܒܘܬܝܪܐ، ܐܝܡܐ؟ ܠܐ، ܒܬܪ ܡܘ حرب؟ ܠܐ ܡܝܩܡ حرب. تمام. ܒܣ ܐܘ ܬܚܪܝܟܢܘ ܡܐ 2008، 14 ܟܠܗ ܟܘܡܝ ܬܠܒܫ ܠܥܡܪܝܩܐ، ܗܢܟܢܐ ܕܡܚܪܟܐ. ܗܢܘ ܙܠܢܣܟܝ ܐܝܢܐ ܩܕ ܐܬܝ ܠܘܪܝܫܘ، ܒ170 ܡܕܠܗ ܩܘܠܐ. ܙܠܢܣܟܝ ܐܝܢܐ ܩܕ ܐܬܝ ܠܘܪܝܫܘ ܕܐܘܟܪܝܢܐ ܡܕܠܗ ܒ170 ܕܩܘܠܐ، ܐܘ ܐܪܓܘܡܢܬ ܕܐ ܡܢ ܗܘܐ، ܐܘܢܘ ܓܕ ܣܡܢܘ ܫܝܢܘ ܥܡ ܪܘܣܝܐ. ܐܘܙܠܡ ܕܐܬܝ ܕܘܒܚ ܣܘܝܡ ܫܝܢܘ ܥܡ ܪܘܣܝܐ. ܩܝܐ ܗܘܚܐ ܩܠܝܒܘ ܒܬܪ ܗܘܝ ܐܘܚܐ ܒܚܕܘܢܐ ܩܐ ܩܪܘܒܘ. ܐܘ ܪܥܝܘ ܡܝܩܡ ܫܘܛܘ ܡܢ ܠܘ ܚܒܪܘ ܦܘܬܝܢ ܓܢܘܦܟ ܟܘܡܪ ܠܝܬܘ ܥܡ ܐܘܟܪܝܢܝ، ܠܝܬ ܕܘܠܐ ܐܘܟܪܝܢܝ، ܙܕ ܡܘܚܐ ܡܢ ܓܢܘܬܪܬ، ܕܝܟܪܢ. ܡܢ ܙܕ ܡܘܚܐ ܡܢ ܓܢܘܬܪܬ. ܐܝܢܐ ܩܕ ܠܟ ܡܩܒܠܘܟ ܠܥܡܘ، ܠܟ ܡܩܒܠܘܟ ܠܕܘܠܐ، ܠܟ ܡܩܒܠܘܟ ܕܗܢܘ. ܡܢ ܦܝܫ، ܗܝܟ ܓܠܝܬܐ ܚܠܝܬܘ ܕܟܡܬ ܟܠܗ، ܠܐ ܡܥܢܐ ܕܝܟܪܢ. ܥܒܕܘ ܡܣܟܝܢܐ ܡܬܠܘ، ܠܐ ܬܐ ܥܡܘ، ܠܐ ܬܐ ܕܘܠܐ ܕܘܟܢܘ ܠܘܟ. ܡܣܟܢ ܐܣܘܕ ܘܢܘܪܘܝܓ. ܐܣܘܕ ܢܘܪܘܝܓ ܡܣܟܢ. ܡܝܩܡ ܠܐ ܬܘܢܚܐ. ܡܝܩܡ 200 ܫܢ̈ܐ. ܡܝܩܡ 200 ܫܢ̈ܐ ܦܠܝܓܝ. ܥܒܕܘ ܐܣܘܕ ܘܡܠܟܐ ܕܗܘܝ ܕܝܟܬܬܘܪ. ܟܘܡܪ ܥܡܘ ܢܘܪܘܝܓܝ ܠܝܬܘ. ܐܚܢܢ ܘܬܪܢܘ ܡܝܕܝܢܐ ܠܗ، ܟܠܗ ܟܬܠܗ ܦܬܪܘܠ. ܡܐ ܚܕ ܥܝܢ ܥܠ ܦܬܪܘܠ ܕܝܕܐ ܥܠ ܙܢܓܢܝ، ܥܠ ܕܘܠܐ ܠܝܬܘ. ܕܘܠܐ ܠܝܬܘ. ܠܝܬܘ ܐܘܓܐ ܥܡܘ. ܐܘܓܐ ܕܘܠܐ ܠܝܬܘ، ܓܙܢܘ ܡܝܕܝܢܐ ܠܗ. ܡܢ فرق ܟܬܠܗ ܦܘܬܝܢ ܘܐܝ ܚܝܪܬܬܐ؟ ܣܦܟܘܠܣܝܘܢ ܟܡܫܓܠܝܢܐ. ܐܡܐ ܦܘܬܝܢ ܠܐ ܟܘ ܣܦܟܘܠܣܝܘܢ. ܐܙܠܗ ܣܡܠܗ ܟܡܫܝܕܐ. ܣܡܠܗ ܡܝܕܢܘ. ܕܘܬܐ ܡܝܢܐ ܓܣܘܝܘ. ܝܥܢܝ ܡܘܒܝܠܐ ܕܘܪܝܫܘ. ܐܡܐ ܠܟܘܬܐ ܡܝܕܐ، ܠܟܘܬܐ ܡܝܢܐ غير ܡܝܕܐ ܝܘ. ܝܥܢܝ، ܗܠܟܐ ܐܝ ܚܝܪܬܘ ܦܐܫ. ܠܐ ܦܐܫ ܒܫܓܠܝܐ. ܐܡܪܝܟܐ ܐܘܚܐ ܣܡܠܗ، ܘܚܪܢܐ ܣܡܠܗ ܐܘܚܐ. ܐܙܠ ܥܒܪ ܐܬܪܘ، ܡܚܪܘ ܠܗ ܘܬܪܘ ܟܠܗ. ܥܡܘ، ܟܬܠܗ ܕܘܠܐ، ܡܚܪܘ ܠܗ ܕܘܠܝܐ ܟܠܗ. ܒܡܠܝܘܢ ܐܢܣܢܬ، ܡܘܦܩܝ ܠܗ ܡܘ ܐܬܪܐ ܕܝܗ. ܘܐܗܐ 50 ܡܠܝܘܢ ܐܘܟܪܝܢܝܐ ܟܠܗ، ܐܓܡܐ ܟܥܝܫܝ ܨܥܒܘܬܘ ܪܒܬܘ، ܘܡܘܟܠܬܐ ܘܐܫܬܘܝܬܐ، ܟܠ ܡܕܐ ܕܒܬܐ ܐܙܐ ܡܝܕܝܗ. ܣܬܪ ܡܘܚܐ ܡܢ ܓܕܘܐ. ܐܦ ܣܬܪ ܡܘܚܐ ܡܢ ܓܕܘܐ. ܟܝܬܘ، تمام، ܟܝܬܘ ܬܪܝ ܟܘܡܢܬ̈ܐ ܓܠܒܐ interesant. ܡܡܝܩܐ ܡܢܘ، ܝܥܢܝ، ܡܡܝܩܐ ܡܢܘ، ܐܢܘ ܬܚܪܙܬܘ ܡܠܝ، ܘܡܢܘ ܐܚܢܐ ܕܥܡܘ، ܕܐܬܝ ܩܛܠ ܥܡܘ علينا. ܒ1915. ܐܕܝܘܡ ܗܢܐ ܩܕ ܟܘܝܢܐ ܗܢ ܥܡ ܡܫܬܐܠܢ̈ܐ ܕܝ دولة ܬܘܪܟܝܐ، ܬܘܪܟ. ܗܘ ܣܥܢܝ ܡܕܐ ܟܐܡܪ ܚܘܪܘ، ܗܬܘ ܚܩܟܘ، ܗܬܘ ܙܘܩܘ ܗܘܝܬܘ ܐܠܗ ܠܢ ܐܡܦܪܝܠܝܣܬ. ܟܠ ܓܠܒܐ ܟܝܣܘܢ، ܝܥܢܝ، ܬܘܠܢ ܚܒܪܘ ܝܢܐ ܣܝܡܘܠܘ ܗܪܟܐ ܒܘ ܣܘܝܕ، ܡܪܠܢ، ܝܥܢܝ ܚܒܪܢܝ. ܙܘܩܘ ܣܡܠܟܘ إشبيلية ܥܡ ܐܡܦܪܝܠܝܣܬ، ܟܝܣ ܣܡܠܢ ܒܘܟܘ. ܘفرق، ܐܕܝܘܡ ܐܚܢܐ ܐܝܕܐ ܟܝܬ ܣܘܪܝܐ ܡܫܓܘܠܝ ܟܕܡܝܢܐ ܥܠ ܐܘܟܪܝܢܐ، فرق ܡܢܝ ܝܐ؟ ܗܢܘ ܚܒܪܘ حقيقة ܠܬܝܘ عدالة، ܗܢܘ ܠܬܝܘ ܚܒܪܘ أصول ܚܕ ܕܟܡܫܓܠ، ܠܬܝܘ ܗܢܘ ܚܒܪܘ مدني. ܐܚܢܐ ܥܡܘ ܕܩܛܠܝܢܐ، ܠܓܠܘܙ ܡܚܢܐ ܡܫܓܝܢܐ ܥܠ ܐܘܟܪܝܢܝܐ ܘܚܕ ܡܣܟܝܢܐ، ܐܝܕܐ ܕܦܘܬܝܢ. ܓܠܒܐ، ܓܠܒܐ، ܝܥܢܝ ܗܢܘ ܦܘܕܝܘ. ܚܕ ܐܝܕܪ ܒܬܪ ܟܡܝ علينا، ܐܚܢܐ ܟܡܝܢܐ ܥܠ ܐܘܟܪܝܢܐ ܡܣܟܝܢܐ ܐܝܕܐ ܕܦܘܬܝܢ. ܗܝܟ ܠܝܬܘ فرق. ܝܥܢܝ ܢܘ ܟܡܢܘ ܟܝ ܟܚܬ ܡܘܦܬܟܠܗ ܡܪܟܐ. ܕܡܕܠܐ ܡܘ ܬܪܥܢܘ ܒܚܘܙܬ ܐܚܢܐ، ܡܢ ܡܠܘܟ. ܐܢܘ ܟܚܙܢܘ ܗܢܝ ܓܠܒܐ ܢܘܫܐ ܟܝܣܘ ܗܢܝ ܒܚܬܐ ܕܥܘܕܐ ܒܣܝܦܘ. ܗܢܝ ܕܟܡܫܓܘܠܐ ܕܟܡܣܟܝ ܦܘܬܝܢ. ܟܝܣܘ ܗܝܟ ܒܚܬܐ ܕܠܐ ܥܒܝܪܝ ܟܕܡܝܢܐ ܒܫܘܠܐ ܕܘ ܥܡܝܕܐ ܟܬܢܐ تاريخي. ܦܠܟܐ ܓܕܘܢܘ ܗܢܝ. ܒܚܝܐ ܚܒܪܐ ܠܝܒܘܢ، ܝܥܢܝ ܩܡܪܝ ܘܠܢ. ܒܚܝܐ ܠܝܒܘܢ ܗܢܝ ܡܝܕܝܠܢ ܘܠܐ دوست ܓܘ ܕܘܟܬܐ. ܪܙܠܐ ܝܬܐ ܝܐ. ܩܝܡܝܢܐ ܡܣܟܝܢܐ ܬܚܬ ܟܘܡܪ ܘܪܥܘ ديكتاتور، ܕܠܟܘ ܒܝ chance الإنسان ܕܥܘܝܫ، ܕܠܟܘ ܒܝ chance الإنسان ܡܘܝܕ نفس. ܘܫܘܠ ܗܪܟܐ ܝܘ. ܝܥܢܝ ܟܠ ܐܚܢܐ ܟܬܘܠܢ ܟܬܘ ܬܢܝ، ܠܘ ܐܚܢܐ ܢܦܩܝܢܐ ܒܣ ܒܨܝܪܝܬܐ ܡܫܓܠܝܢܐ. ܢܦܩܝܢܐ ܣܡܠܢ ܕܒܛܝܪܐ ܒܡܓܠ ܗܪܟܐ ܒܘ ܣܘܝܕ. ܚܕ ܟܘܡ ܪܘܥܝܘ. ܡܠܢ ܐܝ ܩܠܐ ܠܬܝܘ ܟܕܡܝܢܐ ܒܣ ܐܝ مسألة ܦܘܬܝܢ. ܩܠܐ بين ܥܬܡܐ ܘܒܗܪܐ ܝܐ. ܩܠܐ بين ديمقراطي وديكتاتورية ܝܐ. ܩܠܐ بين، ܝܥܢܝ ܛܫ ܕܘܪܝ ܘܡܢ ܡܠܘܟ ܕܘܪ ܚܕܬܐ ܝܘ. فرق ܗܪܟܐ ܝܘ. ܦܘܬܝܢ ܠܬܠܗ تحمل ܕܩܘܕܪ ܚܘܙܐ دولة ܬܡ ܣܝܕܐ ܐܘܟܪܝܢܐ ܪܒܬܘ، ܟܬܢܐ ܩܪܝܒܐ ܓܠܒܐ، ܕܘܝܠܗ ܕܡܘܩܪܛܝܘܬܘ، ܕܘܝܠܗ ܚܝܪܘܬܘ، ܟܘܢܟܝ ܐܝܢܐ ܩܐ ܗܢܝ ܕܘܝܠܢ، ܐܘܬܘܡܬܝܟ ܐܪܘܣܬܐ، ܝܥܢܝ ܓܕܒܥܝ ܘܡܝܕܢܘ. ܘܫܘܠ ܗܪܟܐ ܝܘ. ܝܐ، ܐܘܡܢܘ ܓܡܝܕܝܢܐ ܗܢܐ ܡܐ ܟܘܡܢܬ̈ܐ، ܒܣ ܟܝܬܘ ܩܪܘܒܘ ܕܐܘܟܪܝܢܐ ܕܪܘܣܝܐ ܒܝܢ ܕܐ ܟܘܡܢܬ̈ܐ ܣܬܐ، ܝܥܢܝ. ܬܡܐ ܣܬܐ ܟܝܬܘ ܡܪܠܝ، ܡܪܠܘܟ، ܟܘܡܝܣܡ ܕܒܬ ܒܝܢ ܕܐ ܟܘܡܢܬ̈ܐ. ܟܬܘܐ ܚܕ، ܡܪܘܐ ܝܠܗ ܐܘ ܡܕܐ ܕܟܡܐ ܬܘܙܓܢ ܒܡܘ ܬܪܝܨܘ ܝܘ، ܦܘܬܝܢ ܡܪܠܗ ܐܘ ܡܕܢܘ، ܝܥܢܝ، ܐܘܟܪܝܢܝܐ ܠܝܬܘ. ܗܘ ܐܘ argument ܕܐ ܐܘܢܘ ܫܡܥܢܘ ܠܗ ܡܝ ܚܕ professor ܣܬܐ، ܐܘܡܪ ܗܝܘ ܒܣ ܟܘܣܘܝܡ ܠܗ حجة ܠܓܢ ܥܘܒܪ، ܝܥܢܝ ܟܠܘܙܡ ܠܗ argument. ܒܣ ܟܝܬܘ ܗܢܐ ܣܬܐ، ܒܐ comment ܣܬܐ، ܟܘܟܘܬܘ ܟܘܡܪ ܐܝ ܗܘܟܐ ܝܘ، ܐܘܟܪܝܢܐ ܠܝܬ، ܡܐ ܦܠܓܐ ܕܘ ܥܡܘ ܕܟܝܬܘ ܒܐܘܟܪܝܢܐ ܪܘܣܝܘ، ܩܝ ܗܢܟ ܠܟ ܚܫܒܝܬܢܐ، ܡܬܠܘ. ܗܢܝ ܐܝ ܕܪܒܘ ܚܣܘ ܝܡܝܢܐ ܩܝܘ ܗܢܘ. ܐܝ ܕܪܒܘ ܡܨܦܐ ܗܝܘ، ܦܠܓܐ ܕܐܘܟܪܝܢܐ ܪܘܣܢܐ. ܝܥܢܝ ܕܝܟܪܐ ܢܘܟ ܡܢܘ ܟܠ ܕܝܘܡܐ ܟܚܘܪ، ܟܠ ܟܝܬܘ ܪܘܣ ܒܐܝܣܠܢܕ ܣܬܐ، ܟܝܬܘ ܪܘܣ ܒܠܝܬܘܢ ܣܬܐ، ܟܝܬܘ ܪܘܣ ܕܡܝܢܐ، ܟܠ ܡܝܬܗܘܝܠܢ ܚܩܐ ܕܕܬܐ، ܡܝܬܗܘܝܠܢ، ܝܥܢܝ ܟܠ ܡܕܐ. ܠܬܝܘ ܐܝ ܒܣ ܐܘܙܓܢ ܟܘܡܝܬܘܡܪ ܕܡܝܣܩ ܠܗ ܐܘ ܪܘܣܝܐ، ܠܟܘܝܕ ܡܫܓܘܠܬ ܠܗ. ܡܢ؟ ܙܠܢܣܟܝ، ܝܥܢܝ، ܐܘܟܪܝܢܐ ܡܝܣܩ ܠܗ ܐܘ ܪܘܣܝܐ. ܠܐ، ܠܐ، ܕܝܟܪܢ، ܠܐ، ܠܐ، ܢܦܩ. ܥܘܕܘ ܡܝܩܡ ܠܘ ܒܓܠܒܐ ܢܦܩ، ܒܚܝܐ ܢܘܫܐ ܠܣܡܠܘܟܐ ܡܕܐ، ܒܚܝܐ ܢܘܫܐ ܠܣܡܠܘܟܐ تشبث، ܟܠ ܐܫܓܠܝܬ ܚܠܝܢܐ. ܠܐ، ܠܐ، ܐܢܘܟ ܡܫܒܗ ܢܬܐ ܟܕ ܡܢ ܬܘܪܟܝܐ، ܬܘܪܟܝܐ ܐܝܢܐ ܩܐ ܟܚܙܝܘ ܬܘܪܟ ܟܠܗ ܒܘܠܓܪܝܐ ܝܘ ܟܣܝܡܘ ܚܓܐ ܟܙܐ ܗܓܡܘ ܠܒܘܠܓܪܝܐ ܡܝܕܘܠܗ. ܡܝܕܘܠܗ. ܐܝܢܝ ܐܫܓܠܝܘ ܝܐ ܒܘ ܝܘܢܢ، ܟܡܝܠܗ ܕܘ ܝܘܢܢ، ܐܬܘܪܟ ܬܡܘ ܟܡܛܠܘܡܝ، ܬܘܪܟܝܐ ܟܠܗ ܩܐ ܟܣܝܡܘ تهديد ܕܘ ܝܘܢܢ. ܩܘܒܪܣ ܙܬܢܐ ܙܝܐ ܡܕܘܠܗ، ܪܫܢ 50,000 ܘ60,000 ܬܘܪܟ، ܡܕܠܗ ܒ135 ܕܘ ܥܦܪܐ ܕܩܘܒܪܣ. ܥܘܕܘ، ܐܬܝ ܦܘܬܝܢ، ܙܬܢܐ ܟܬܠܗ ܚܝܠܘ، ܟܬܠܗ قوة، ܐܝܟܘ ܟܝܬ ܚܕ ܪܘܣ، ܡܛܐ ܚܓܐ، ܕܘܡ ܓܙܝܢܘ ܠܗ ܫܡܚܠܨܢܘ ܠܗ، ܓܣܘ ܟܒܘܫܝܐ ܕܟܘܬܢܐ. ܡܢ ܦܪܫܘܢܘ ܟܝܬܘ. ܐܚܢܐ ܕܐܬܝܢܐ ܥܡ ܬܘܪܟܝܐ، ܕܚܕܐ ܠܗ ܐܝܢ ܕܘܠܬܐ، ܡܩܐ ظالمܬܘ ܝܘ، ܡܩܐ ܕܐܝܫܬܘ ܝܘ، ܘܦܘܬܝܢ ܐܝܢܝ mentalité ܕܟܬܐ. ܡܘ ܚܣܬܐ؟ ܝܥܢܝ، ولو، تمام، ܟܝܡܢ ܡܝܕܘܫܐ ܪܘܣ، ܢܘܠܟ ܡܢܘ، ܘܢܘܫܐ ܠܬܠܗ ܚܩ ܕܐܫܝ. ܙܠܢܣܟܝ ܟܕܘܝܫ ܓܠܛܘ ܝܘ، ܦܘܕܘ ܝܘ، ܢܘܫܐ ܠܟ مدافع ܠܕܝܘܫܘ. ܒܣ ܠܟܘ ܒܝ ܙܕܩܘ ܠܦܘܬܝܢ، ܕܙܕ ܥܘܒܠ ܐܬܪܘ ܚܪܢܘ. ܕܡܕܠܗ. ܝܥܢܝ، ܟܝܬܘ ܣܒܘܬܘ، ܥܕܘ ܚܘܪ، ܟܝܬܘ ܣܒܘܬܘ ܒܫܪܘܠܘ، ܒܫܪܘܠܘ ܥܕܘ ܒܐܘܪܘܦܐ، ܟܠܘ ܙܡܢ ܝܚܙܝܢܐ ܠܗ، ܙܬܢ ܐܘܦܢ ܫܘܢܘ ܪܒܐ ܪܟܝܘ. ܐܝ ܚܝܪܬܘ ܕܦܘܬܝܢ، ܒܥܣܟܪܝܐ، ܒܩܘܘܐ، ܒܙܘܪܝܐ. ܒܣ ܟܝܬܘ ܫܪܝܘܢܐ ܐܚܪܢܐ ܕܟܬܢܐ ܒܣܝܣܐ، ܐܘܪܘܦܐ ܥܕܘ ܗܝܘ ܒܘ ܕܝܠܘܓ، ܒܣܝܣܐ، ܟܒܫܪܐ ܟܠ ܫܘܠܘ. ܘܫܘܠܘ ܕܩܪܡ ܠܐ ܟܘܐ ܚܬܘ. ܡܢ 1953، ܟܪܘܫචܝܘ ܝܘ ܡܣܡܘܠܗ ܠܗܢܘ، ܠܐܘܟܪܝܢܐ، ܩܪܡ. ܐܘܠܝܢܐ ܩܝܐ تحت ܗܢܘ ܘܐ، ܕܪܘܣ ܘܐ. ܕܪܘܣ ܘܐ. ܐܝ، ܝܥܢܝ ܫܘܠܘ ܝܘ. ܗܢܘ، ܒܝ ܛܒܠܝܬܘ ܟܝܒܗ ܚܐ ܨܦܐ ܫܘܠܢܝ ܡܫܓܠ ܘܗܢܘ ܝܘ. ܠܘ ܙܕܐ ܝܘ ܣܝܡ ܟܒܫܘ ܕܘܢܒܣ ܥܝܢܝ ܡܕܐ، ܟܝܬ ܪܘܣܝܐ ܬܡܐ ܒܣܓܝܘܬܘ ܐܢܢܐ، ܢܘܫܐ ܠܝܬܘ ܗܢܝ ܡܫܓܠ ܥܠܝ. ܬܡܐ ܠܓܙܢܘܟ ܝܘ ܥܒܪ ܬܘܬܪܐ ܘܒܚܪ ܬܘܬܪܐ ܟܠܗ ܠܫܢܘ. ܐܢܐ ܠܓܡܬ ܝܩܢܘ ܦܘܬܝܢ ܟܬܠܗ، ܗܫ ܡܪܘܣ ܟܬܠܗ ܬܡܘ. ܗܘ ܒܣ، خلاص. ܐܘܟܪܝܢܐ ܝܘ ܓܡܕܠܐ ܕܡܝܢܐ، ܘܥܕܘ ܢܝܫܐ ܕܢܐ، ܚܓܐ ܝܘ. ܗܬܐ ܡܣܬܥܡܠܘܠܗ ܠܫܢ ܥܒܪ ܬܡܘ. ܩܝ ܗܘܠܘ ܥܕܘ، ܡܕܡ ܗܘܟܐ ܚܝܠܘ ܪܒܘ ܝܘ، ܩܝ ܗܘܠܘ ܥܕܘ ܠܡܕܠܗ ܐܘܟܪܝܢܐ، ܝܥܢܝ، ܘܕܪܕܝܕܐ ܫܪܘܠܘ ܕܡܘܝ ܕܐܘܟܪܝܢܐ ܟܘܠܐ ܝܘ، ܝܥܢܝ، ܣܘܠܓ ܐܘܟܪܝܢܐ ܡܝܣܚܐ ܝܘ. ܠܟܠܘܙܡ ܕܪܕܝܕܐ، ܟܠܟ ܡܚܘܐ ܝܥܢܝ، ܣܡܘܠܗ. ܕܘܬܐ ܡܝܢܐ ܟܣܡܠܐ. ܝܥܢܝ، ܠܦܐܫ ܗܢܘ ܒܚܘܠܘ. ܠܦܐܫ ܐܫܓܠܝܐ ܒܘ ܡܝܕܢܘ. ܝܥܢܝ، ܐܝܪ ܦܘܬܝܢ ܟܬܘܠܗ ܒܢܘܩܛܐ ܬܪܬܐ، ܝܕܐ ܐܘ ܥܡܘ ܪܘܣ ܟܬܘܠܗ ܒܢܘܩܛܐ ܬܪܬܐ، ܦܘܬܝܢ ܡܩܡܠܐ ܘܣܐ ܡܚܘܠܘ. ܝܥܢܝ، ܟܬܘܠܗ ܙܕܩܘ ܒܟܡܘ ܡܕܘܢܐ، ܒܘܬܪ ܡܕܥܒܪ ܠܐܘܟܪܝܢܐ ܦܐܫ ܠܝܬ ܡܕܐ ܢܦܩܬ ܡܘܪܘ. ܠܘ ܡܕܐ ܟܣܡ ܦܘܬܝܢ ܟܘܠܗ. ܥܕܘ ܡܫܢܢ ܚܘ ܗܘܟܐ، ܒܝܘܡܐ ܩܡܘܝܐ، ܐܝܢܐ ܩܐ ܕܘ ܩܪܘܒܘ ܒܕܠܗ، ܝܥܢܝ، ܐܘ ܡܕܐ ܕܡܚܘܐ ܘܐ، ܐܢ ܐܬܪ̈ܘܬܐ ܟܠܗ ܡܕܐ ܟܠܝܬܘ، ܝܥܢܝ ܕܘ ܡܥܪܒܘ. ܘܐܡܪܝܟܐ ܗܘܠ ܕܐܬܝ ܡܝܢܐ ܡܣܘܐ ܠܗ ܐܢ ܐܬܪ̈ܘܬܐ ܟܠܗ ܒܣܝܪܐ ܡܩܒܠ ܕܪܘܣܝܐ. ܒܣ ܐܝܢܐ ܩܕ ܠܘ ܐܡܪܝܟܐ، ܠܘ ܐܡܪܝܟܐ، ܐܚܢܐ ܙܢܘ ܒܬܪܝ، ܕܝܟܠܢ، ܠܘ ܐܡܪܝܟܐ، ܠܘ. ܠܘ، ܠܘ، ܠܘ. ܩܝ ܟܡܬ ܐܡܪܝܟܐ ܣܡܠܗ، ܠܘ، ܐܚܢܐ ܙܢܘ ܒܬܪܝ. ܝܘ، ܥܕܘ ܟܠܝ، ܟܠܝ. ܠܘ ܡܢܘܟ. ܘܚܝܘܕܐ ܕܐܘܪܘܦܐ، ܕܝܟܠܢ، ܘܚܝܘܕܐ ܕܐܘܪܘܦܐ، ܗܪܟܐ ܟܠ ܕܘܠܐ ܡܕܠܗ ܦܣܩܘܢܘ ܪܘܚܐ، ܡܠܢ ܐܚܢܐ ܟܡܕܦܥܝܢܐ، ܟܕܒܝܢܐ ܙܘܙ̈ܐ، ܟܕܒܝܢܐ ܣܝܠܚ، ܟܕܒܝܢܐ ܟܠ ܡܕܐ. ܠܘ ܐܡܪܝܟܐ ܝܘܓܒܪ ܠܢ. ܒܝܢܐ ܩܡܘܝܐ ܕܣܡܠܗ ܡܥܕܪܢܘܬܘ ܐܘܟܪܝܢܐ، ܐܚܢܐ ܘܣܘܝܕܢܐ، ܐܚܢܐ ܣܡܠܢ ܡܥܕܪܢܘܬܘ. ܡܫܕܪ ܠܢ ܫܦܩܬ، ܡܫܕܪ ܠܢ ܣܝܠܚ، ܡܫܕܪ ܠܢ. ܐܝ، ܒܣ ܗܬܐ ܠܬܘܐ ܐܝܢܐ ܩܐ ܕܘ ܩܪܘܒܘ ܒܕܠܗ. ܐܘ ܡܝܕܢܘ، ܐܘ ܚܕܪܘ، ܟܘܕܥܢܘ ܓܢܪܠܝܢ، ܥܣܟܪ ܪܒܐ ܕܣܘܝܕܝܐ ܕܙܢ ܘܐ ܠܐܘܟܪܝܢܐ، ܡܠܦܝ ܘܐ ܥܣܟܪ ܕܐܘܟܪܝܢܐ. ܐܝ، ܠܐ، ܠܐ، ܕܝܘܡܐ ܣܟܙܢ، ܐܝ. ܝܥܢܝ، ܐܘ ܚܕܪܢܘ ܠܬܘܐ ܡܐ ܐܕܝܘܡܐ ܐܬ ܡܠܝܐ ܐܝܢܐ ܩܕ ܒܕܠܗ ܐܘ ܩܪܘܒܘ. ܡܟܝ ܒܢܩܐ، ܡܟܝ ܒܐ ܝܥܢܝ. ܝܥܢܝ، ܟܬܘܐ ܡܕܐ ܒܚܠܘ. ܝܥܢܝ، ܟܬܘܐ ܡܕܐ ܒܘܫܠ ܘܐ ܒܚܠܘ ܐܝܢܐ ܩܐܝ ܡܥܢܝ ܕܐ. ܝܐ ܟܠܝ ܟܬܠܢ 30 ܥܣܟܪ ܒܘ ܥܝܪܩ ܣܬܝ ܟܙܢܘ ܡܠܦܝܢܐ ܐܘ ܓܝܣܘ ܥܝܪܩܝ، ܠܓܢ ܚܪܒܝ ܡܩܒܠ ܕܥܫ. ܟܬܠܢ. ܡܫܕܪܝܢܐ ܐܚܢܐ ܠܓܠܒܐ ܕܟܘܬܐ ܕܡܥܘܢܝܢܐ، ܟܕܡܝܢܐ دول، ܕܠܬܐ ܗܫ ܓܝܣܘ، ܕܠܬܐ حقوق، ܕܠܬܐ ܡܥܘܢܝܢܐ ܓܠܒܐ ܢܘܫܝ. ܠܬ ܝܘܡܐ ܕܝܢܘ. ܐܝܢܐ ܕܘܠܐ، ܐܝ ܕܘܠܐ ܝܐ ܛܠܒ ܠܢ ܐܝܢܐ، ܐܘܟܪܝܢܐ ܛܠܒ ܠܢ ܐܝܢܐ ܡܫܕܪ ܠܢ. ܝܥܢܝ ܠܘ ܒܘܙܪ ܡܫܕܪ ܠܢ ܢܟܬܘ. ܐܘܢ ܡܫܢܢ ܚܘ ܗܘܟܐ ܥܠܝ ܚܙܝܬܘ، ܝܥܢܝ، ܐܘܟܝ، ܕܡܝܢܐ، ܐܚܢܐ، ܐܘ ܣܘܝܕܐ ܙܠܐ ܗܝܐ ܡܣܘܐ ܠܗ ܪܘܚܐ ܒܘ ܗܢܘ. ܒܣ ܒܪܝܬܘ ܟܘܠܗ ܠܘ ܗܘܟܐ ܟܘܚܙܝܘ ܡܕܐ ܕܟܡܚܘܐ. ܐܝܢܐ ܒܪܝܬܘ ܕܝܟܠܢ؟ ܐܝ، ܐܢܐ ܩܐ ܗܝ، ܒܪܝܬܘ ܟܘܠܗ ܠܘ ܗܘܟܐ ܟܘܚܙܝܘ، ܠܘ ܒܪܝܬܘ ܟܘܠܗ. ܗܢܘ ܕܩܘܪܐ ܐܘ ܕܝܘܢܢܘ ܕܩܘܪܐ ܟܠ ܝܘܡ ܟܬܘܝ ܪܘܚܝܬ ܠܟܘܚܙܝ ܠܗ ܗܘܟܐ. ܐܝ، ܟܠܝ، ܟܠܝ، ܓܕܘ ܡܫܢܘܢܘ. ܒܫܪ ܐܣܕ ܠܟܘܚܙܝ ܠܗ ܗܘܟܐ. ܐܝ، ܠܘ ܐܪܒܥܐ ܚܘܪܘܢܐ ܟܬܘܠܢ ܪܘܣܝܐ، ܐܝܢܐ ܩܐ ܕܐܢܝ ܓܘ ܒܘܝܘ، ܒFN، ܝܥܢܝ ܒܐܡܘܬܐ ܡܚܝܕܘܬܘ، ܣܓܝܘܬܘ ܟܪܗܐ ܘܒܫܘ ܕܪܘܣܝܐ. ܒܣ ܟܬܘ ܟܡܢ ܐܪܒܥܐ دول ܡܣܟܐ. ܗܢܘ ܕܢܘܪܬ ܟܘܪܝܐ ܘܐ، ܘܣܘܪܝܐ ܘܐ، ܘܗܢܘ ܕܫܡܐ ܡܢܝܘ ܝܘ. ܗܢܘ ܕܠܬܝܢ ܐܡܪܝܟܐ ܡܢܝܘ ܫܡܐ، ܡܕܘܪܘ ܝܘ. ܡܕܘܪܘ. ܐܝ، ܥܠ غير ܡܢܟܡ ܕܝܟܠܢ. ܐܝ، ܒܣ ܗܘ ܒܘ ܗܢܘ، ܬܡ ܠܟܘܬܠ ܒܘܠܝ، ܒܣ ܒܘ، ܝܥܢܝ، ܒܘ omröstning ܕܣܡܐ، ܒܘ ܩܒܘܠܘ ܕܣܡܐ ܒFN. ܒܣ ܠܡܗܠܟܐ، دول ܓܠܒܐ، ܠܡܗܠܟܐ ܥܠ عقوبة، ܥܠ ܫܪܛܐ ܕܐܡܪܝܟܢܝܐ ܡܐ ܚܬܐ ܩܘܡܝܐ. ܕܡܝܢܐ ܐܘ ܫܩܘܠܘ ܙܒܘܢܘ، ܝܥܢܝ ܪܘܣܝܐ ܟܠܐ ܠضعيفܘ. ܝܥܢܝ ܐܘ ܡܕܐ ܕܟܡܘ ܐܡܪܝܟܐ ܣܘܡܘܢܘ، ܐܢ ܐܬܪ̈ܘܬܐ ܠܟܡܣܝܬܝ، ܠܟܘ ܫܩܠܝ ܐܝ ܣܪ̈ܛܬܐ ܕܟܡܝ ܟܡ ܣܒܪܝܬܘ ܪܘܣܝܐ ܗܘܟܐ ܒܘ ܫܟܠܢܘ ܟܘ ܣܝܡܝܬ ܠܗ ܕܡܘܢܝܣܝܪܐ، ܟܘ ܣܝܡܝܬ ܠܗ ܫܝܕܘ ܝܥܢܝ. ܟܢܐ ܐܒܐ ܥܘܒܙܪܬܐ ܙܝܕܝ. ܝܥܢܝ ܒܪܝܬܘ ܠܘ ܗܘܟܐ ܠܪܘܠ ܡܘ ܡܥܪܒܘ، ܒܪܝܬܘ ܠܘ ܗܘܟܐ ܟܘ ܚܙܝܘ ܪܘܣܝܐ. ܗܬܐ ܡܢ ܐܝ ܕܪܒܐ ܟܡܨܦܝܢܐ ܠܗ، ܕܡܝܢܐ ܐܘ ܟܝܢ ܩܐ ܝܘ ܚܠܟ ܚܘܙܐ ܠܗ. ܐܘ ܗܢܕ ܩܐ ܝܘ ܚܠܟ ܚܘܙܐ ܠܗ. ܦܟܣܬܢ، ܐܦܪܝܩܐ ܟܠܗ ܟܝ ܒܘܚܕܡܬ، ܣܝܕ ܐܡܪܝܟܐ ܟܠܗ ܟܝ ܒܘܚܕܡܬ، ܩܐ ܝܘ ܚܠܟ ܟܘ ܚܘܙܐ ܠܗ ܝܥܢܝ. ܕܟܪܢ ܐܘ ܠܘܩܠܐ ܡܬܠܘ ܐܬܪܘܬܘ، ܐܝ ܚܐܪܘܬܘ، ܐܝ ܕܝܡܘܩܪܛܝܘܬܘ، ܟܘ ܒܘ ܐܘ ܪܒܥ ܟܠܗ ܬܡܘ. تمام، ܒܣ ܥܘܕܘ ܗܢܝ ܐܘ ܟܝܢ ܟܬܝܘ ܠܘ ܚܫܒܐ ܕܝ، ܩܬܠܗ ܦܬܪܘܠ رخيص ܟܫܩܠܗ. ܗܢܕܣܬܢ ܩܬܠܗ ܦܬܪܘܠ رخيص ܟܫܩܠܘ ܠܗ، خلاص. ܟܠܗ ܗܢܕܣܬܢܝ ܐܦܬܝܚܘ ܟܡܫܓܘܠܝ ܟܡܝ، ܩܬܠܗ ܒ40 ܕܘܠܪ ܒܠܟ ܫܩܠܝܢܐ ܠܗ، ܐܦܬܝܚܘ ܟܡܫܓܘܠܝ. ܝܥܢܝ ܡܠ ܓܢܝܘ. ܐܝ. ܐܘ ܡܕܐ ܕܟܘܒܥܢܘ ܕܘܬܢܘ ܐܠܗ، ܝܥܢܝ، ܒܚܪܝܬܘ، ܐܘ ܡܕܐ ܕܒܝܥܝ ܣܝܡܝ، ܕܟܘ ܣܝܡܝ ܒܐܘܟܪܝܢܐ، ܒܣ ܟܘ ܡܝܒܛ ܒܩܪܥܐ ܕܐܘܟܪܝܢܐ. ܗܝܐ ܟܙܐ ܩܘ ܡܪܓܠܗ، ܘܟܘ ܡܝܕܝܥܦܘ ܗܢܘ ܐܠܡܢܝܐ، ܘܒܝܥܘ ܒܙܪ ܕܪܘܣ ܕܐܢ ܐܠܡܢ ܕܡܚܪܘܐ ܠܗ ܥܡ ܐܡܪܝܟܢܝܐ، ܐܝ نتيجة ܕܐ ܡܢ ܗܘܝ، ܐܢ ܐܠܡܢ ܢܩ ܚܪܬܘ ܟܘ ܫܩܠܝ ܐܘ ܓܙ ܥܠ ܕܪܒܘ ܕܐ spot، ܕܐ بورصة، ܕܐ مسائل، ܐܢ ܕܝܣܐ ܐܘ ܒܢܙܝܢ ܘܐܘ ܓܙ ܕܦܘܬܝܢ، ܕܪܘܣܝܐ، ܘܒܐܪܒܥܐ ܘܚܡܫܐ ܩܛܬ ܒܗܢܘ، ܡܥ ܐܡܪܝܟܐ. ܝܥܢܝ، ܐܝ ܣܪ̈ܛܬܐ ܡܐ ܕܟܬܝܘ ܪܟܘܬܘ ܟܘܒܢ ܥܠ ܪܘܣܝܐ، ܠܟܘ ܩܢܥܝ، ܝܐ ܠܟܘ ܐܬܐ ܠܘ ܚܫܒܬܐ، ܐܝ ܕܪܒܘ ܟܬܘܒܐ ܝܢܐ ܩܝܘ. ܝܥܢܝ، ܐܘ ܡܕܐ ܕܟܘܒܥܢܘ ܕܘܬܢܐ ܠܗ، ܐܝ ܕܪܒܘ ܟܘܠܗ ܐܘ ܩܪܘܒܢܘ ܝܢܐ ܩܝܘ. ܝܥܢܝ، ܡܚܪܝܒܘ. ܐܘܢܐ ܐܘܪܢܝܢܘ ܕܟܡܐ ܙܬܢ ܦܘܬܝܢ ܚܡܐ ܣܒܒܐ، ܐܝܢܐ ܩܕ ܥܒܪ ܠܐܘܟܪܝܢܐ ܡܠ ܐܘܪܘܦܐ، ܐܝܢܐ ܩܕ ܥܒܪܢܘ ܠܟܡܝ ܚܝܕܘ. ܟܠܗ ܦܠܚܬܘ ܝܘ، ܟܠ ܚܕ ܟܬܠܗ ܪܢܝܘ. بالعكس، ܐܘܪܘܦܐ ܡܚܝܕܘ ܙܬܪ ܡܩܡ. ܘܚܝܕܘ ܕܐܘܪܘܦܐ ܟܠܗ ܗܘܝ ܒܚܩܘܠܘ. ܒܚܨܘܨܢܘ. ܐܠܡܢܝܐ ܟܬܘܠܗ ܟܝܟ ܐܘܚܐ ترددات، ܝܥܢܝ ܐܘܚܐ ܟܫܠܐ ܡܕܘܢܐ شبهات، ܟܠܗ ܩܝܡܝ. ܒܚܨܘܨܢܘ. ܗܢܘ ܚܡܐ ܣܒܒܐ ܪܒܐ ܕܦܘܬܝܢ ܐܟܝܠܗ ܕܪܒܘ ܝܘ، ܟܚܘܙ ܫܬܘ ܡܦܝܠܫ. ܠܐ ܩܕܪ ܡܗܠܟ ܚܕܝܥܐ ܒܓܘ ܕܐܘܟܪܝܢܐ. ܟܘܬܘ ܚܝܦܘ ܥܒܪ ܐܝ. ܗܘ ܡܠ ܫܒܬܘ 10 ܝܘܡܐ ܡܟܡܢܘ ܠܗ. ܗܠܝ ܟܠܗ ܫܬܘ، ܟܠܗ ܡܦܪܦܣ ܒܚܕܘܕܐ. ܟܠ ܥܘܕܘ ܗܘ ܐܚܝܠܗ ܕܐܢܝ ܕܘܓܢܪ ܟܬܢܐ ܡܟܪܠܗ ܡܟܠܬ، ܘܕܟܬܢܐ أغلبية ܩܛܘܠܐ، حرامية، ܡܦܩܢܐ ܡܚܒܘܫܐ، ܫܘܓܠܬܐ ܘܥܡܠܬܐ ܒܣ terror ܣܝܡܝ. ܣܝܡܝ ܣܘܟܬ ܩܒܠ ܕܝܢܘ ܫܘܬܘ. ܗܢܘ ܟܠܗ ܒܠ ܩܝܬܝ ܒܚܕܘܕܐ ܗܘ ܘܗܢܐ. ܗܢܘ ܡܢܝܘ ܡܛܝ ܠܕܪܘܡ ܕܝܥܝܩܘܬܘ. ܐܘܪܘܦܐ ܡܚܝܕܘ ܘܡܐ ܥܪܒܘ ܡܚܝ ܙܬܪ ܡܩܡ. ܒܚܨܘܨܢܘ. ܐܘܢܘ ܠܬܢܘ ܒܘܪܢܝܘ. تمام. ܫܪܘܠܘ ܐܠܡܢܝܐ ܐܒܝܥܘ ܕܘܒܘ ܢܦܣ ܙܬܪ ܠܝܢܘ، ܠܬܒܠܝܬܘ. ܕܝܟܪܢ، ܐܚܢܢ ܒܕܝܬ ܟܬܘ ܚܒܪܘ. ܒܘܕܪܒܘ ܕܝ سياسة ܕܡܫܪܘ ܫܘܠܢܘ. ܐܒܝܥܘ ܡܕܢܘ. ܒܫܪܘܠܘ ܣܐ، ܒܣ ܒܚܪܬܘ ܚܙܝܠܗ، ܠܟ ܡܢܦܚ. ܗܢܘ ܡܩܪܘ ܝܘ، ܓܣܘܝܡ ܐܘ ܡܕܐ ܕܟܝܬܘ ܡܝܚܐ ܘܒܠܝܒܐ. ܟܝܘ ܚܘܝ. ܕܝܟܪܢ، ܐܚܢܢ ܟܬܘ ܚܒܪܘ ܡܕܝܐ ܕܡܝܘ ܒܬܪܬܘ، ܐܙܠ ܒܚܡܪܬܘ، ܟܬܠ ܒܚܠܒܘ. ܪܘܣܝܐ ܗܝ ܕܟܬܝܘ سوبر قوة، ܓܙܐ ܓܫܩܠܘ سلاح ܡܘܝܪܢ. ܚܘܪܬ. ܚܘܪ ܠܝܟܘ ܢܦܝܠܘ ܗܬ. ܠܡܬܠܝ ܟܠܗ ܓܡܕܝܢܘ فلان. ܐܝ ܓܡܕܝܢܘ، هلبت دولة ܪܒܬܐ ܝܘ ܟܬܠܗ ܝܥܢܝ ܒܗܢܘ. ܒܣ ܗܝ ܘܐܝ ܥܕܡܝܘ ܕܝܕܐ، ܐܝ قوة ܕܝܕܐ ܟܠܗ، ܓܙܐ ܓܫܩܠܘ ܡܢܝ drone ܡܘܝܪܢ. ܐܚܢܢ ܟܡܢܘܟ ܡܕܝܐ ܕܝܢܐ ܩܕ ܟܡܝܘ ܒܬܪܬܘ، ܐܙܠ ܒܚܡܪܬܘ، ܟܬܠ ܒܚܠܒܘ. ܫܘ ܗܪܟܐ ܝܘ. ܡܪܟܐ ܚܟܝܒܐ ܢܐ ܩܐ ܣܘܝܡ ܐܬܐ ܚܝܠܐ ܕܝܕܐ، ܐܝ قوة ܕܝܕܐ ܡܩܝܣܝܘ، ܡܩܐ ܟܝܒܐ ܡܕܝܢ. ܒܣ ܚܕܡܝܠܘܟ ܒܒܠܕܝ ܬܚܪܣܬܘ، ܐܝ مسألة ܠܬܝܘ ܒܣ قوة، ܐܝ مسألة حق ܘܠܘ حق ܝܘ. ܐܝ مسألة غدار ܘܠܘ مغدور ܝܘ. ܗܪ ܐܘ ܥܡܘ ܕܐܘܟܪܝܢܐ ܗܘܠܕܝܘ ܡܠܒܐ ܟܠܗ ܡܩܬܠܝ. ܐܚܢܢ ܡܓܠܘ ܕܐܬܝܢ ܠܣܘܝܕ تقريبا ܙܕ ܡܢ 50,000، ܕܝ أغلبية ܢܝܫܐ ܘܢܥܝܡܐ ܝܢܐ. ܐܓܘܪܐ ܟܠܗ ܬܡ ܓܘܢܠܝ ܗܐ. ܓܘܢܠܝ ܟܦܝܫܝ ܡܩܬܠܝ، ܠܐ ܒܘܙܘܪ. ܘܕܡܝ ܕܟܣܘܝܡ ܕܡܝܢܐ ܦܘܬܝܢ. ܒܘܙܘܪ ܟܬܘܦܟ ܐܢܣܢܬ لجبهة ܠܩܠܐ. ܘܦܪܩ ܗܪܟܐ ܝܘ. ܡܘܚܐ ܐܘܟܪܝܢܐ ܓܩܡܪܘ حرب. ܘܐܚܢܢ ܣܬܝܚܕ، الدول ܕܘ ܡܥܪܒܘ ܟܠܗ، ܐܚܢܢ ܚܘܝܘ ܐܘܪܘܦܐ ܟܠܗ، ܡܠܒܝܢܐ ܟܠܝܢܐ. ܡܠܒܝܢܐ ܥܕܘ، ܐܢܘ ܡܠܒܝ ܟܠܗ ܟܛܠܒܢܘ ܐܝ دولة ܕܝ ܗܪܟܐ ܒܓܘ ܕܣܘܝܕ، ܟܠ ܝܘܡ ܕܡܫܕܪܘ ܡܥܕܪܢܘܬܘ، ܟܠ ܝܘܡ ܕܡܫܕܪܘ سلاح، ܠܓܢ ܕܡܟܠܝܘ ܐܘ غدارܢܘ ܐܘ ܥܡܘ ܕܟܬܝܘ مغدور، ܕܩܘܡܪܘ حرب ܩܒܠ ܦܘܬܝܢ. ܒܣ ܐܬܐ ܚܘܝܘܬܐ، ܐܘܙܓܢ، تمام. أغلبية الدول ܕܘ ܚܘܝܘ ܕܐܘܪܘܦܐ ܣܬܐ، ܟܠܗ ܚܕܘܬܝܢܐ ܟܣܝܡܝ. تمام، ܡܩܒܠܝܢܐ ܡܕܐ. ܪܘܣܝܐ ܥܒܝܪܘ ܠܐܘܟܪܝܢܐ. ܗܢܘ ܟܒܘܫܘ ܝܘ. ܗܟܐ ܐܘܟܪܝܢܐ ܥܡܘ ܠܬܘܐ، دولة ܠܬܘܐ، ܒܬܪ ܡܘ ܩܪܘܒܘ ܕܥܒܝܪܘ ܓܬܘܒܐ، ܗܬܐ ܣܬܐ، تمام. ܒܣ ܠܘ ܥܘܕܘ ܟܝܬܘ ܥܡܘ ܕܟܘ ܡܝܕܫ، ܟܘ ܡܩܛܠ. ܐܬܪܘ ܟܘܡܝ purpose. ܝܥܢܝ ܗܘ ܠܐ ܡܓܡ ܕܐܘ ܡܘ ܡܕܢܘ. ܐܘ ܡܕܐ ܕܟܘܡܝ ܣܡܥܕܘ، ܐܝ ܡܫܕܪܝܢܐ، ܡܫܕܪܘ سلاح، ܒܣ ܐܢ ܢܘܫ̈ܐ ܕܟܘ ܡܩܛܘܠܝ ܬܡܘ، ܒܚܪܝܬܘ ܐܘܟܪܝܢܝܐ ܕܟܙܠܐ ܩܘ ܡܪܓܠܐ. ܝܥܢܝ ܟܘ ܥܘܒܪܐ ܕܠܘ Facebook، ܟܘܬܐ ܩܘܡܘܟ ܟܡܘ ܣܪ̈ܛܘܬܐ ܦܙܪ ܕܐܢ ܢܝܫ̈ܐ ܕܐܘܟܪܝܢܝܐ. ܐ ܓܒܪ̈ܬܐ ܟܘ ܡܩܛܘܠܝ، ܗܘܝܘ ܩܒܪܘ ܐܝ دولة، ܘܐܢ ܢܝܫ̈ܬܐ ܟܡܝܙܒܢܝ. ܘܗܫ ܡܫܕܪܘ سلاح ܡܩܛܠܘ ܥܡܘ. ܐܘܢܘ ܡܕܐ ܕܟܘ ܥܘܨܢܐ ܐܒܐ، ܝܘ ܠܘ normal، ܟܝܬܘ، ܝܥܢܝ ܡܪܕܘܬܘ frihetsrörelse، ܝܥܢܝ حركة ܕܘܫܝܢܘ. ܝܥܢܝ، okay، ܐܘ ܩܪܒܢܘ ܗܘܝ ܣܡܠܗ ܠܪܘܣܝܐ، ܒܣ ܠܘ ܟܠܘܙܡ ܬܘܐ ܫܝܢܘ، ܝܥܢܝ ܢܘܫܐ ܟܠܘܙܡ ܒܚܣ ܡܐ ܫܝܢܘ. ܐܘ ܚܕ ܡܒܚܣ ܡܘ ܫܝܢܘ، ܗܕ ܟܘ ܪܚܡܐ ܕܦܘܬܝܢ. ܗܕ ܡܪܘܟ ܒܝܢ ܕܘ ܥܡܝܕܢ ܟܘ ܪܚܡܝ ܦܘܬܝܢ. ܒܣ ܐܘܢܘ ܥܕܘ ܕܡܝܢܐ ܢܘܫܐ ܕܟܘ ܪܚܡ ܬܪܬܝ ܢܝܫ̈ܐ ܒܐܠܡܢܝܐ، ܡܚܕܪܗ ܬܓܠܝܬܘ ܒܒܪܠܝܢ، ܐܙܠܗ 50,000. ܣܪܐ ܘܐܓܢܟܢܟܬ ܘܚܪܬܘ. ܝܘ ܟܡܢܗ ܒܡܕܝܐ ܟܡܝ ܗܢܝ ܠܗܒܘܟܝܢ ܕܘܫܝܢܘܢܐ. ܝܘ ܟܒܥܝ ܫܝܢܘ. ܐܘ ܫܝܢܘ ܐܝܕܪ ܒܘܟ ܬܘܐ ܝܢܐ ܩܝܘ. ܒܣ ܕܝܟܪܢ ܫܝܢܘ. ܗܬ ܬܪܝ ܠܫܢ̈ܐ ܟܡܣܬܥܡܠܬ. ܐܘ ܢܩܐ ܟܡܬ ܟܡܫܕܪܝܬܘ سلاح ܠܓܢܕܘܬܐ ܝܡܘ حرب، ܒܬܪ ܟܡܬ ܫܝܢܘ، حر. ܐܕܝܘܡ ܐܝܢܐ ܩܐ ܐܚܢܢ ܕܡܫܕܪܝܢܐ سلاح، ܗܢܝ ܟܠܗ ܟܢܘܚܪܢܚ ܕܦܪ̈ܐ. ܗܬܘܟܐ ܟܒܬ ܝܥܢܝ. ܟܒܬ ܠܘ، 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 ܠܘ. ܐܝܢܐ ܩܐ ܕܡܫܕܪܝܢܐ سلاح ܒܥܡܝ ܫܟܠ ܟܩܛܠܢ. ܠܘ، ܠܘ، ܒܣ. تمام. ܟܡܝܬܐ ܗܘܐ سلاح ܠܐܘܟܪܝܢܐ، ܡܢ ܓܣܝܡܘ، ܟܩܕܪܘ ܥܠ ܪܘܣܝܐ. ܐܘ ܫܝܢܘ غلبة بسيط ܝܘ. غلبة بسيط ܝܘ. ܡܢ ܝܘ؟ ܦܘܬܝܢ ܬܪܕܘܥܪ، ܓܘܪܫ ܐܘ ܚܝܠܝܕܐ، ܬܪܕܘܥܪ ܠܘ ܐܬܪܝܕܐ، ܘܫܝܢܘ ܗܘܝ. ܬܝܡ، ܘܫܝܢܘ ܩܐ غلبة ܦܫܝܛܘ ܝܘ. ܬܪܓܘܪܫ ܪܘܚܐ ܡܘ ܐܬܪܐ ܕܓܝܪ ܢܘܫܘ. تمام، تمام. ܬܘܠܣܝ، تمام، ܬܘܠܣܝ ܓܒܪ ܡܪܠܗ. ܐܘ ܡܥܪܒܘ، ܐܘܟܪܝܢܐ ܠܗܓܡ ܥܠ ܪܘܣܝܐ. ܐܘ ܡܥܪܒܘ ܐܝܢܐ ܩܕ معاون ܐܘܟܪܝܢܐ ܕܗܓܡ ܥܠ ܪܘܣܝܐ، ܚܒܪܘܟ ܝܘ. تمام. ܘܥܕܘ ܐܢܐ ܟܛܠܒܝܢܐ ܡܘ ܓܕܝܪܘ ܕܙܝܘ ܣܘܝܡ ܫܝܢܘ. ܐܝܕܪ ܒܘܟ ܣܘܝܡ ܫܝܢܘ. ܐܘ ܐܬܪܝܕܐ ܟܠܗ تحت ܗܢܘ. تحت ܓܙܡܐ ܕܦܘܬܝܢ ܕܘ عسكر ܕܝܕܗ. تمام. ܝܥܢܝ، تمام. ܬܪܢܘܦܩ ܐܘ ܫܝܢܘ ܐܝܢܐ ܩܝܟ ܒܘܕܐ. ܕܝܟܪܢ ܒܬܪ حر، ܠܘ ܕܡܝܢܢܘ ܥܠ كيف ܕܝܕܝ، ܠܘ ܥܠ كيف ܕܪܘܝܘ، ܠܘ ܥܠ كيف ܕܝܕܘܟ. ܐܕܝܘܡ ܒܩܘܝܢ ܡܘܬܐ ܡܚܝܕܘܬܘ، ܟܠ ܐܬܪܘ ܕܡܝܣܡ ܟܒܝܫ ܝܘ ܥܠܗ، ܟܬܠܗ حق ܕمدافع ܥܠ ܪܘܚܗ ܒܟܠ شكل. ܝܘ ܗܝܘ ܠܝܬ ܥܠܐ ܗܢܘ. نفسي مدافعة مكمل ܝܘ، ܝܥܢܝ ܢܘܫܐ ܠܐ ܒܝ ܣܘܝܡܝ ܬܪܐ ܙܥܠܢ، حق ܕܬܐ ܝܘ. تمام ܐܘܙܓܢ، ܒܣ ܐܘܥܕܘ ܗܘ سلاح ܡܩܕܘ ܒܬ ܠܐܘܟܪܝܢܐ. ܟܘ ܡܬܝܩܢܐ ܕܐܘܟܪܝܢܐ ܓܩܡܪܘ ܝܐ ܓܡܚܠܨܘ ܪܘܚܐ ܡܐ ܪܘܣܝܐ، ܒܘ ܣܠܚܢܐ ܕܟܘܡܝܬܐ ܗܘܐ ܠܗ. ܗܘ ܥܕܘ ܠܐ ܡܢܦܥ ܠܗ. ܒܣ ܡܢ ܟܘ ܗܘܐ ܟܘ ܡܩܛܠ ܐܝ ܐܘܟܪܝܢܝܐ، ܟܘܡܝ purpose، ܥܕܘ ܪܘܣܝܐ، ܠܒܝܒ ܐܝܟܘ ܝܘ، ܐܝ ولاية ܕܠܒܝܒ. ܟܠܐ ܒܘ ܬܚܘܡܘ ܕܦܘܠܘܢܝܐ ܠܘ؟ ܬܡܘ ܪܘܣ ܠܐ ܓܡܩܛܠ. ܠܐ ܬܝܘܚܐ. ܝܘ ܟܡܘܚܐ ܐܘ صاروخܝܕܐ، ܐܘ ܪܟܝܬܝܕܐ، ܡܐ ܬܡܘ ܗܘܠ ܠܒܝܒ ܟܘ ܩܘܛܠ ܐܘܟܪܝܢܝܐ. ܝܥܢܝ، ܐܘ سلاح ܕܟܘܡܝܬܐ ܗܘܐ ܠܐܘܟܪܝܢܐ ܒܣ ܟܘ ܝܘܪܟ ܐܘ ܩܪܘܒܘ ܟܘ ܡܩܛܘܠܝ ܙܬܪ. ܐܘܢܘ ܗܬܐ ܟܘ ܡܢܘܠܘܟ. ܐܘ بديل ܕܠܘ ܓܕܘܬܐ ܓܢܘܚܪܚ ܕܦܪ̈ܐ. ܐܝܢܐ ܩܕ ܠܘܐ ܠܗ سلاح. ܗܬ ܐܘ بديل ܗܘ ܝܘ. ܐܝܢܐ ܩܕ ܠܘܐ ܠܗ سلاح. ܐܢܐ ܐܘܢܘ ܟܕ ܒܝܢܘ مثلا ܟܐ ܒܘ ܘܚܕܘ ܣܝܦܘ، ܢܩܬ ܐܚܢܐ ܘܠܘܕܘܟ ܡܩܚܪܝܢܐ ܟܡܝܢܐ ܝܘ ܢܘܫܘ ܩܝܠܬܝ ܡܥܘܠ ܠܢ، ܩܝܠܘ ܠܢ سلاح، ܐܘ ܡܥܪܒܘ، ܐܡܫܝ ܗܘܝ ܚܪ̈ܢܐ، ܡܩܚܪܝܢܐ ܘܠܘܕܘܟ ܟܡܝܢܐ. ܐܙܢܘ ܘܚ ܕܦܪ̈ܐ، ܐܬܢܝ ܐܘ ܩܫܥ ܟܠܝܢܐ. ܝܥܢܝ ܐܘܥܕܘ ܡܐ ܐܘܟܪܝܢܝܐ ܟܘܠܬ ܐܘ ܡܝܕܢܘ؟ ܝܥܢܝ ܐܘ ܡܥܪܒܘ ܬܪܝܢ ܥܠ ܐܝܕܝ ܦܘܬܝ، ܣܘܝܡ ܚܝܢܐ ܥܠܝ، ܠܘ، ܡܨܪ ܠܝ ܐܘ ܫܝ ܠܘ ܒܬܪܝ ܡܝܕܘܢ̈ܐ حر. ܐܘ سلاح، حركة ܕܘܫܝܢܘ. حركة ܕܘܫܝܢܘ. حركة ܕܘܫܝܢܘ، ܠܐ، ܐܢܘ ܠܐ ܢܩܒܠ. ܗܢܝ ܕܟܣܝܡܝ حركة ܕܘܫܝܢܘ، ܟܝܣܘ ܟܣܝܡܝ. ܟܠܘܙܡ ܩܘܝܡ opinion، ܪܥܝܘܢܘ ܓܘܢܘܝܘ، ܟܘܬܫܘ ܠܬ ܠܗ علاقة ܠܘ ܡܓܒܐ ܘܠܘ ܡܕܘܐ ܠܘ ܬܡܝܕܐ، ܛܠܒܝ ܫܠܘܡܘ ܠܫܢܝ ܢܘܫܘܬܘ. ܗܢܘ ܠܝܬܘ ܗܢܘ ܡܝܕܐ ܩܒܠ ܕܐ. ܒܣ ܐܘ ܡܥܪܒܘ، ܐܝܢܐ ܩܕ ܟܡܥܘܢ ܐܘܟܪܝܢܐ ܕمدافع ܥܠ ܪܘܚܐ. ܡܝܢܐ ܠܗ مدافع ܕܟܘܬܫܘ ܢܦܫܘܢܝܬܘ. ܟܘ هجوم ܐܥܠܐ. ܗܢܘ ܒܝܕܘܟܬܘ ܝܘ. ܠܐ ܟܘ غلطܘ. ܐܘ ܫܠܘܡܘ، ܐܘ ܩܡܘ، ܟܠܗ ܐܝܕܐ ܘܣܐ ܩܡܝܬܘ، ܦܘܬܝܢ ܝܘ ܟܠܘܙܡ ܚܠܩ ܠܗ. ܓܘܪܫ ܐܘ عسكر ܕܝܕܗ ܡܓܘ ܕܐܘܟܪܝܢܐ، ܐܝܢܐ ܩܝܟ ܡܝܬܘ ܠܫܠܘܡܘ. ܘܐܝܢܐ ܩܝܟ ܬܝܡܘ ܗܢܢܘ ܣܝ، ܡܥܕܪܘܬܬܐ ܣܝ ܟܬܝܡܘ. ܝܥܢܝ ܠܝܬܘ ܡܝܕܐ ܗܢܘ. تمام. ܘܕܣܝܡܘ، ܐܘ ܡܥܪܒܘ ܕܣܝܡܘ ܡܝܕܢܘ غلطܘ ܝܘ ܟܣܘܝ. ܒܝܪܚܐ ܩܡܘܝܐ ܢܦܩ ܗܘܐ ܗܢܪܝ ܟܝܣܢܓܪ. ܐܘܡܪ ܝܐ ܟܠܘܙܡ ܬܘܝܢܐ réaliste. ܝܥܢܝ ܐܕܟܘܬܐ ܕܥܒܝܪܝ ܐܪܘܣ، ܕܟܐ ܥܝܫܝ ܐܪܘܣ ܒܣܓܝܘܬܐ، ܐܘܟܪܝܢܐ ܛܪܛܘܥܝܠܗ، ܛܪܡܝܬܘ ܠܝ ܛܒܠܝܬܐ ܡܝܣ ܡܫܝܢܐ. ܐܢܐ ܥܠ ܐܘܟܐ ܟܐܡܢܐ ܡܕܢܐ. ܝܥܢܝ ܐܘܥܕܐ ܒܘܩܪܒܢܐ ܐܝܢܐ ܩܕ ܬܘܝܡ، ܒܡܐ ܡܐ ܐܬܪܬܐ ܟܐ ܨܒܪ ܓܘ ܢܦܩܝ ܚܣܪܐ. ܒܣ ܐܬܪܬܐ ܟܐ ܨܒܪ ܓܘ ܕܡܝ ܐܚܢܐ ܩܡܪܐ ܢܦܝܩܝܢܐ. ܝܥܢܝ ܒܩܪܒܐ، ܐܢܐ ܠܐ ܟܐ ܚܙܢܐ ܡܢ ܓܘ ܩܡܪ ܡܪܟܐ، ܙܬܪ ܟܐ ܚܙܢܐ ܐܢ ܐܠܡܢܐ ܚܣܪܐ، ܝܥܢܝ، ܒܣ ܪܘܣܝܐ ܘܐܘܟܪܝܢܐ ܓܘ ܢܦܩܝ ܚܣܪܐ. ܠܐ ܟܠܙܡ ܐܘ ܫܝܢܐ ܡܝܣܡ، ܝܥܢܝ ܐܘ ܫܝܢܐ ܕܪܒܘܟ ܡܝܣܡ. ܐܝܢܐ ܩܕ ܢܦܩ ܗܢܪܝ ܟܝܣܢܓܪ ܡܫܓܠ ܒܐܘܟܐ ܡܕܐ، ܕܡܝ ܠܗ ܡܕܐ. ܢܦܩ ܢܫ̈ܐ ܕܡܫܓܠ ܒܘ ܫܝܢܐ ܟܡܝ ܗܬ ܪܚܡܐ ܕܦܘܬܝܢ ܐܬ. ܐܘܥܕܐ ܐܢܐ ܕܒܥܢܐ ܫܝܢܐ. ܝܐ ܩܝ ܟܬܘܝܢܐ ܪܚܡܐ ܕܦܘܬܝܢ؟ ܐܘ ܕܝܘܢܐ ܕܟܝܬܐ ܒܝ ܡܕܝܐ ܣܬܐ، ܗܡܐ ܢܫ̈ܐ ܡܫܓܠ ܕܐܡܪ ܬܪܘܐ ܫܝܢܐ، ܝܐ ܟܠܙܡ ܡܝܣܡ ܫܝܢܐ، ܝܥܢܝ ܬܡܡ، ܐܘܩܪܒܢܐ ܟܠܙܡ ܟܠܗ ܓܡ ܡܚܐ ܣܬܡܦܠ ܥܠܗ ܪܚܡܐ ܕܦܘܬܝܢ ܐܬ. ܩܝ ܟܬܘܝܐ ܪܚܡܐ ܕܦܘܬܝܢ؟ ܐܘ ܝܘܡܐ ܕܟܡܐ ܕܟܝܣܢܓܪ ܚܘܪ، ܐܘ ܝܘܡܐ ܕܟܡܐ ܕܟܝܣܢܓܪ ܢܦܩ ܘܡܚܝܘ ܠܐ ܟܠܗ. ܐܘܟܪܝܢܝܐ، ܟܝܣܢܓܪ ܓܢܦܩ ܟܐܡܪ، ܓܡ ܠܝܬܘ ܚܟܝ ܒܝܟ ܕܡܝܢܐ، ܐܘ ܒܠܟܐ ܩܨܐ ܡܐ ܐܬܪ̈ܘܬܐ ܓܢܘܝܐ ܫܝܢܐ. ܒܣ ܠܐ ܟܠܢ ܐܪܘܟܝܬܐ، ܠܐ ܟܠܢ ܩܪܥܝܐ. ܝܥܢܝ ܗܘܠ ܕܝܘܡܐ، ܟܠ ܝܘܡܐ ܟܘܬܐ ܒܢܐ ܐܠܦܘܬ ܪܘܟܝܬܐ ܥܠ ܩܪܥܝܐ. ܠܝܒܘܟ ܡܫܓܘܠܐ ܥܡ ܚܕ، ܟܠ ܝܘܡܐ ܕܓܡܩܛܠ ܒܡܘܬ ܐܢܣܢܬ ܡܕܝܕܐ، ܕܓܡܚܪܘܝ ܕܡܝܢܐ ܐܘ ܒܢܝܢܐ ܕܝ، ܠܐ ܦܐܫ ܠܗ ܬܡܕܐ. ܠܐ ܟܗܪܒܐ، ܠܐ ܡܝܐ، ܠܐ ܬܡܕܐ. ܗܕܐ ܓܣܝܡܐ ܕܡܢ ܠܘܟ ܡܪܕܝܐ ܥܠ ܚܫܘܝܐ ܕܣܬܐ، ܝܐ ܒܘ ܗܘܠܗ. ܬܪܟܘܠܗ، ܬܪܟܘܠܗ ܐܘܢܐ ܩܕ ܬܪܡܟܠܗ ܐܘ ܡܚܝܘ. ܟܕ ܟܐܡܪ ܐܘ ܪܥܝܐ، ܐܝܢܐ ܩܕ ܡܟܠܗ ܐܘ ܡܚܝܘ ܚܕܝܐ ܕܝ، ܗܪ ܚܕ ܓܢܦܩ ܕܓܠܒܐ ܢܫ̈ܐ ܩܘܕܪܝ ܡܫܓܘܠܝ ܒܝܢܘܬܝܗܝ ܣܬܐ، ܡܢܛܢܝ ܠܚܕܕܐ ܣܬܐ، ܚܕ ܡܢ ܚܕ ܟܬܦܘ، ܒܣ ܟܠܙܡ ܡܟܠܗ. ܫܓܘܠܐ ܠܝܬ ܠܗ ܛܥܡܐ ܢܩܐ. ܠܝܬ ܠܗ ܚܩ ܕܡܚܬ ܘܠܐ ܫܪܛ ܦܘܬܝܢ. ܠܝܬ ܠܗ ܚܩ ܕܡܚܬ ܘܠܐ ܫܪܛ. ܗܬ ܥܒܝܪܐ ܕܓܡܫܬܘܟ ܐܬܪܐ ܕܟܬܝܘ مستقل. ܐܬܪܐ ܕܟܬܝܘ ܐܕܝܘܡ ܗܕܡܐ ܒܐܝܡܬܐ ܡܚܝܕܬܐ. ܗܬ ܣܡܠܘܟ ܣܘܫ ܕܝܢܐ ܫܘܕܐ ܬܡܐ. ܓܢܦܩܬ ܬܡܐ. ܠܝܬ ܠܗ ܚܩ ܕܡܚܬ ܫܪܛ. ܐܘ ܢܩܐ ܗܘܝܘ. ܐܘܟܝ. ܡܥܠܡܝܢܐ، ܐܘ ܫܝܠܐ ܚܪܝܐ ܕܡܢܢ ܚܘ، ܗܘܝܠܢ ܣܥܝܐ ܘ20. ܐܝܢܐ ܩܝܘ ܡܢ ܟܐ ܚܙܝܬܘ، ܝܥܢܝ، ܥܠ ܩܪܝܒܐ ܡܢ ܐܘܟܐ ܕܡܥܠܡܝܬ ܠܗ، ܝܥܢܝ، ܠܝܟܐ ܐܙܠܬܘ، ܐܘ ܗܢܐ، ܐܝ ܕܪܒܐ ܓܡܫܠܗ ܐܘ ܩܛܪܐ. والله، ܐܢܐ ܓܡܢ ܠܘܟ ܥܠ ܪܘܚܝ. ܐܢܐ ܟܚܙܢܐ ܓܠܒܐ، ܐܢܐ ܣܬܐ ܚܡܢܝ ܕܟܬܢܐ ܩܪܪܝ ܟܡܢܐ ܐܚܢܐ ܓܠܙܡ ܒܝܢܐ ܟܠ ܡܥܕܪܢܘܬܐ ܐܕܝܘܡ ܠܐܘܟܪܝܢܐ، ܠܓܢ ܡܟܠܝܘ ܐܘ ܕܝܟܬܬܘܪܢܐ ܘܟܬܢܐ. ܓܠܙܡ ܒܝܢܐ ܠܢ ܟܠ ܫܟܠ. ܗܪܟܐ ܡܠܦ ܕܡܝܢܐ ܐܘܚܕܐ ܕܐܘܪܘܦܐ ܟܠܗ. ܡܢ ܕܠܙܡ ܠܗ، ܣܠܚܐ ܗܘܐ، ܡܟܠܐ ܗܘܐ، ܫܬܘܝܐ ܗܘܐ، ܟܠ ܙܬܢ. ܚܘܪ، ܝܕܥ ܟܠ ܝܪܚܐ، ܐܚܢܐ ܟܒܝܢܐ 4 ܡܠܝܪ̈ܐ ܕܘܠܪ ܐܡ معاشات، ܚܘܪ ܐܡ معاشات ܕܐ ܥܒܕܐ ܕܐܘܟܪܝܢܐ ܕܟܬܢܐ ܒܝܕܘܠܗ ܟܠܗ ܐܚܢܐ ܟܒܝܢܐ ܠܗ. ܟܡܝܢܐ ܐܘܟܪܝܢܐ ܡܚܕܘܪܝܐ ܗܪܟܐ، ܓܠܙܡ ܢܦܩܝܢܐ ܠܢ ܚܨܐ ܠܓܢ ܕܠܡ ܒܠܘܥܝ ܡܠܦ ܦܘܬܝܢ. ܝܥܢܝ، ܓܡܕܡܝܢܐ ܘܟܚܙܢܐ ܗܪܟܐ، ܒܣܓܝܘܬܐ ܕܟܝܬܐ ܒܐܘܪܘܦܐ ܟܠܗ ܒܘܪܢܝܢܘܢܐ. ܐܢܐ 2023 ܠܟ ܚܙܢܘܟܐ ܐܘ ܫܝܢܐ ܓܕܘ ܟܬܫܘ ܩܪܝܒܐ ܒܘܐ، ܒܣ ܒܚܪܝܬܐ ܕܟ ܡܬܝܩܢܐ ܦܘܬܝܢ ܡܙܥܦ ܓܠܒܐ، ܘܓܡܢܚܬ ܟܬܦܘ، ܘܦܘܕܘ ܣܡܠܗ ܝܐ ܓܕܘܥܪ ܒܘܐ، ܝܐ ܓܡܕܥܪܝ ܠܗ ܒܘܐ. ܐܝܢܐ ܩܝܘ ܓܡܝܬܘ ܚܕܝ ܥܕܐ ܥܠ ܛܒܠܝܬܘ، ܘܓܕܘܐ ܫܠܘܡܘ، ܘܓܕܘܐ ܫܝܢܘ ܚܕܝ ܥܕܐ. ܚܕܢܝ ܚܕ ܦܘܬܝܢ، ܐܘ ܚܕ ܟܬܢܐ ܕܝܟܬܬܘܪܐ، ܘܕܟܬ ܛܥܢܝ ܝܪܢ ܝܥܢܝ ܡܩܐ ܡܩܫܘܥܝ ܡܐܘܪܘܦܐ، ܘܫܠܘܡܘ ܒܐܘܪܘܦܐ ܟܠܗ ܓܕܘܬܐ. ܠܝܬ ܣܢܝܩܘܬܐ ܒܝܢ ܪܘܣܝܐ ܘܒܝܢ ܠܘ ܡܥܪܒܐ ܣܡܝܘܟܐ حرب. ܠܝܬ ܣܢܝܩܘܬܐ ܪܘܣܝܐ ܙܕܐ ܫܘܐ ܐܘܟܪܝܢܐ، ܣܡܠܗ ܐܝܘܐ ܠܘܠܬܐ ܟܠܗ ܒܓܘ ܕܘ ܝܘܪܝܒܝ. ܐܟ ܒܒܪܝܬܐ ܟܠܗ ܣܐ ܠܝܬܘܟܐ ܣܢܝܩܘܬܐ، ܒܣ غير ܕܟܘܬܐ ܕܒܪܝܬܐ، ܠܝܒܢ ܕܡܝܢܐ ܘܡܝܕܢܘ. ܐܠܐ ܬܡܐ، ܗܫ ܟܝܬܘ ܫܘܘܠܐ ܓܠܒܐ ܥܡܘܩܐ، ܫܘܘܠܐ ܕܟܬܢܐ ܚܠܝܬܐ ܒܚܕܘܕܐ، ܘܥܡܘܫ ܐܝܡ ܛܘܠܘܢܘܬܝܬܐ ܠܡܬܝ ܠܗ، ܠܘ ܕܝܠܘܓܢܐ ܠܡܬܝ، ܐܫܘܫܘܬܐ ܒܓܘܐ ܓܠܒܐ ܢܚܘܬܢܐ، ܡܘܚܐ ܣܐ ܥܠܢܐ ܟܙܬܡܝ ܡܫ ܓܢܘܟ، ܒܣ ܐܢܐ ܚܕ قطعة ܕܐܘܪܘܦܐ ܠܝܬܘ ܣܢܝܩܘܬܐ ܠܩܪܒܢܐ. ܝܐ، ܐܘܢܣܬܐ ܐܘ ܚܛܪܙܝܕܝ أغلب ܥܠܬܐ، ܝܥܢܝ، ܐܘ ܩܪܒܐ، ܐܘ ܙܒܢܐ ܕܩܪܒܐ ܒܐܘܪܘܦܐ ܬܝܡ. ܐܘ ܩܪܒܢܐ، ܝܥܢܝ، ܠܟ ܠܙܡ ܢܦܩ ܗܘܐ. ܟܝܒܢ ܓܠܒܐ ܕܪܫܝܢܐ ܥܠܘ ܗܢܐ ܡܢܐ ܡܢ ܣܡܠܗ ܡܢ ܕܘܪܐ ܡܫܬܥܠܐ ܕܗܘܝ ܐܘ ܩܪܒܢܐ، ܕܥܒܪ. ܠܐ ܩܪܒܐ، ܡܪܝ ܐܘ ܟܒܫܐ ܕܟܒܫܠܗ ܦܘܬܝܢ. ܐܘ ܟܒܫܐ، ܐܘ ܟܒܫܐ، تمام، ܐܘ ܟܒܫܐ. تمام، ܟܒܫܐ. ܟܘܝ ܒܝܢ ܬܪܬܝ دول ܕܟܬܢܐ ܡܩܒܠ ܕܚܕܢܐ ܥܠ ܫܘܠܐ. ܗܢܐ ܐܬܝ ܟܒܫܠܗ. ܝܐ. ܟܝܬܘ ܚܡܢ ܦܪܓܘܢܐ، ܐܕܝܘܡܐ ܒܝܬ ܚܪܣܬܘ ܓܠܒܐ ܟܬܒܐ ܟܘܡܢܬܬ، ܠܐ ܩܕܢܘ ܗܝܟ، ܠܘ ܡܘܝܢܢܐ ܠܘ ܚܘܝܪܢܘ ܢܩܘܬܐ، ܫܩܨܬ ܡܚܘܝܠܝ، ܗܢܘ ܟܘܡܪ ܬܘܕܝ ܐܘܙܓܢ ܘܝܥܩܘܒ، ܟܘܡܪ ܐܠܝܣܬܐ ܬܘܕܝ، ܘܠܘ ܒܓܠܒܐ ܩܫܝܘܬܘ ܠܐ ܬܝܘ ܒܘܪܢ ܝܕܝ ܥܠܘ ܩܪܘܒܘ ܕܐܘܟܪܝܢܐ. ܗܘܟܐ ܝܘ، ܠܟ ܠܘܙܡ ܬܘܝܢܐ ܒܪܢ ܝܕܥ ܚܕܘܕܐ، ܒܣ ܟܘܕܪܫܝܢܐ ܠܓܢ ܚܘܙܝܢܐ ܗܘܟܐ ܬܘܐ ܢܝܢܣ ܕܩܘܕܪܝܢܐ ܦܗܡܝܢܐ ܐܝܙܒܘܬܘ. ܐܟ ܕܡܪܢ، ܝܥܢܝ، ܐܘ ܩܪܘܒܢܘ ܠܐ ܬܝܘ ܗܢܘ، ܐܚܢܐ ܠܘ ܐܝܠܢ ܒܫܪܐ ܠܢ، ܠܘ ܐܝܠܢ ܐܚܢܐ ܓܡܟܠܝܢܐ ܠܗ، ܒܣ ܣܗܡܘ ܡܘܟܢ ܫܢܘ ܢܟ ܡܫܓܘܠܝܢܐ ܥܠܗ. ܒܣ ܟܘܡܢܘ ܓܘ ܚܬܡܝܢܐ ܥܘܕܘ، ܐܠܘ ܣܡܐ ܠܢ ܬܚܪܣܝܘܬܐ، ܟܘܡܢܘ ܠܘ ܢܩܐ، ܬܪܬܝ ܬܠܬ ܢܩܬ، ܒܘ ܙܒܢܘܕܘܬܐ ܚܘܙܝܢܐ ܒܐܝܕܪ ܒܘ ܓܡܗܠܟ، ܟܝܒܢ ܕܘܥܪܝܢܐ ܡܟܡܠܝܢܐ ܐܢܐ ܩܥܠܬܐ، ܥܠܡܐ ܕܘܢܐ ܚܪܘܝܐ ܐܝܕܪ ܒܘ ܐܝܢܐ ܩܬܘܝܐ ܫܘܫܘܛܐ ܚܬܐ. ܒܣ ܐܕܝܘܡܐ ܟܘܡܢܘ ܚܬܡܝܢܐ ܠܗ ܐܝܢܐ ܩܝܘ. ܬܘܕܝ ܐܘܙܓܢ ܘܝܥܩܘܒ. ܬܘܕܝ. ܬܘܕܝ ܠܫܢܘܟ، ܣܠܡ ܦܪܓܘܢܐ ܣܐ. ܬܘܕܝ. ܝܐ، ܦܪܓܘܢܐ ܡܝܩܪܐ، ܗܬܐ ܝܗܘܐ ܐܝ ܬܚܪܣܬܐ ܕܢ ܐܕܝܘܡܐ، ܛܠܒܝܢܐ ܫܘܒܩܘܢܘ ܐ ܟܘܡܢܬܘܬ، ܝܥܢܝ، ܟܬܒܐ ܩܪܘܒܘ ܒܐ ܟܘܡܢܬܘܬ، ܣܬܐ ܠܐ ܩܕܪܝܢܐ ܥܒܪܝܢܐ ܡܝܕܝܢܐ ܫܝܘܠܐ ܘܟܘܡܢܬܘܬ ܡܢܗ ܓܠܒܐ، ܐܝܢܐ ܓܡܘܝܢܘ، ܐܝܢܐ ܓܛܘܪܝܢܘ، ܡܘܚܐ ܟܛܠܒܢܘ ܡܢ ܟܠܟܘ ܫܘܒܩܘܢܘ. ܐܠܘ ܐܕܝܘܡܐ ܟܚܬܡܝܢܐ ܠܗ ܗܪܟܐ، ܗܘܠ ܕܘܥܪܝܢܢ ܟܘ ܒܬܚܪܣܬܘ ܚܪܬܘ، ܟܡܝܢܐ ܬܘܕܝ ܕܡܦܪܓܟܘ، ܦܝܫܝܬܘ ܒܫܠܘܡܐ ܘܠܠܝܘ ܛܘܒܐ.